ܒܪܢܘܣܐ ܡܪܝ ܐܒܐ ܪܘܝܠ، ܩܫܝܫܐ ܡܝܩܪܐ ܠܘܪܢܣ ܢܡܬܘ، ܪܒܐ ܒܫܝܢܐ ܐܬܝܐ ܝܬܘܢ، ܐܝܩܪܐ ܡܘܬܒܝܬܘܢ، ܓܘ ܕܐܗܐ ܚܘܪܙܐ ܫܘܪܟܐ ܝܬܘܢ، ܪܫܐ ܕܝܢ ܡܘܪܡܝܬܘܢ، ܗܘܝܬܘܢ ܒܣܝܡ̈ܐ. ܐܘܦ ܙܐ ܥܡܢ ܐܝܬܢ ܩܝܘܡ̈ܐ ܕܥܘܡܪ̈ܢܐ ܦܪ̈ܝܫܐ ܦܪ̈ܝܫܐ، ܬܓܒܪ̈ܢܐ ܕܫܘܬܐܣ̈ܐ ܐܘܡܬܢܝ̈ܐ ܘܐܘܡܢܝ̈ܐ، ܘܐܪ̈ܚܐ ܡܝܩܪ̈ܐ ܡܢ ܡܕܝܢܬ̈ܐ ܦܪ̈ܝܫܐ، ܐܝܟ ܣܢܬܐ ܒܪܒܪܐ، ܠܘܣ ܐܢܓܠܣ، ܬܘܪܠܘܟ، ܣܢ ܗܘܙܐ، ܒܪܟܠܝ، ܣܢ ܦܪܢܣܝܣܟܘ. ܐܝܬܠܢ ܕܝܢܬܐ ܡܢܬܐ ܡܢܘܟܘܢ، ܩܕ ܐܬܝܬܘܢ ܩܘܒܠܘܬܘܢ، ܦܩܕܝܬܘܢ ܐܕܝܘܡ ܓܘ ܕܐܗܐ ܚܘܪܙܐ ܥܡܢ ܫܪܘܟܐ ܝܬܘܢ، ܪܒܐ ܒܫܝܢܐ ܐܬܝܐ ܝܬܘܢ. ܒܬ ܫܪܚ ܠܗ ܚܘܪܙܢ ܓܘ ܫܡܐ ܕܡܪܢ، ܓܘ ܚܝܠܐ ܕܡܪܢ ܝܫܘܥ ܡܫܝܚܐ، ܘܒܛܠܒܢ ܡܢ ܩܫܐ ܐܒܐ ܪܘܝܠ ܦܩܕ ܠܐܟܐ، ܒܣܡܐ ܠܘܟܘܢ، ܚܘܪܙܢ ܫܪܝܡܘܢ ܠܗ ܒܚܕܐ ܨܠܘܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܡܟܝܟ̈ܐ، ܪܫܢ ܛܠܒܚ ܒܘܪܟܬܐ ܕܐܠܗܐ ܩܐ ܕܐܗܐ ܓܡܥܬܢ، ܘܗܪ ܒܕܗܝ ܥܕܢܐ ܒܛܠܒܐ ܝܘܚ ܚܝ̈ܐ ܒܪ̈ܝܟܐ ܘܒܘܪ̈ܟܬܐ ܕܡܪܝܐ ܐܠܗܐ ܩܐ ܐܚܘܢܢ ܕܟܬܘܪ ܦܘܠܘܣܝܢ ܩܕ ܐܕܝܘܡ ܝܠܗ ܪܘܡܪܡܐ ܩܐ ܕܝܗ. ܕܟܬܘܪ ܦܘܠܘܣܝܢ ܡܢ ܫܝܟܓܘ ܟܐ ܝܕܥܚ ܠܗ، ܣܒܒ ܐܘܦ ܐܢܐ ܐܢܫܐ ܕܫܝܟܓܘ ܝܘܢ. ܟܡܐ ܦܠܝܚܐ ܝܠܗ ܬܡܐ ܩܐ ܣܦܪܝܘܬܐ، ܦܪܝܫܐܝܬ ܐܝܡܢ ܕܗܘܐ ܠܗ ܛܒܬܐ ܕܠܟܣܝܩܘܢ ܕܡܪܝ ܬܐܘܡܐ ܥܒܕܘ ܪܒܐ ܫܢ̈ܐ ܫܘܠܢ̈ܗ ܦܝܫܐ ܝܢܐ ܕܝܗ. ܒܘܬ ܗܕܟ ܒܛܠܒܐ ܝܘܢ ܩܐ ܕܝܗ ܚܝ̈ܐ ܪܒܐ ܒܪ̈ܝܟܐ ܩܐ ܟܠܦܬܗ. ܡܪܝܐ ܒܪܟ ܠܗ ܘܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܐܝܩܪܐ ܕܝܬܘܢ ܡܘܬܒܐ ܥܠܗ، ܣܒܒ ܡܓܕ ܗܘܝܐ ܝܠܗ ܚܕ ܒܪܘܢܐ ܡܗܘܡܢܐ ܩܐ ܕܐܗܐ ܐܘܡܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܒܘܪܟܬܘܟ ܝܐ ܡܪܢ ܘܐܠܗܢ ܦܝܫܝ ܒܘܪܟܐ ܐܢܐ ܪ̈ܓܘܬܘܟ ܘܚܬܡܝܬܘܟ، ܒܐܟܠܬܐ ܕܚܡ ܕܪܙܝܘܟ ܦܝܫܝ ܢܛܝܪ̈ܐ ܣܓܕܢܘܟ. ܫܝܢܐ ܝܐ ܡܪܝ ܕܐܝܡ ܕܐܠܗܘܬܘܟ، ܡܫܠܡܐ ܘܩܘܝܢܐ ܕܡܪܘܬܘܟ، ܚܟܡ ܓܘ ܛܝܦܘܟ ܘܥܡ ܕܐܗܐ ܟܢܫܢ ܟܠ ܝܘܡܢ̈ܐ ܕܥܠܡܐ، ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܗܘܝܬܘܢ ܒܣܝܡ̈ܐ، ܚܣܝܘܬܐ ܕܡܪܝ ܐܒܐ، ܩܐ ܚܒܪ̈ܢܘܟܘܢ ܒܣܝܡ̈ܐ، ܘܩܐ ܨܠܘܬܐ ܕܩܕ ܩܐ ܕܝܢ ܨܘܠܐ ܠܘܟܘܢ، ܘܐܗܐ ܪܡܫܐ ܒܘܪܟ ܠܘܟܘܢ ܐܠܗܐ. ܐܪ̈ܚܐ ܡܘܚܒ̈ܐ، ܚܒܝܫܬܐ ܕܐܗܐ ܚܘܪܙܐ ܦܝܫܐ ܝܢܐ ܡܘܪܝܙܐ ܒܝܕ ܣܝܥܬܐ ܡܪܕܘܬܢܝܬܐ ܕܘܝܠܝܡ ܕܢܝܐܝܠ ܕܫܘܬܦܘܬܐ ܕܐܬܘܪ. ܐܝܢܐ ܗܕܪ̈ܢܐ ܕܐܗܐ ܚܘܪܙܐ ܝܢܐ ܬܪܝ ܫܘܬܦܘܝܬ̈ܐ، ܫܘܬܦܘܬܐ ܕܐܬܘܪ̈ܝܐ ܕܠܘܣ ܐܢܓܠܣ ܘܫܘܬܦܘܬܐ ܕܐܬܘܪ̈ܝܐ ܕܣܢ ܗܘܙܐ. ܓܘ ܥܕܢܐ ܠܚܝܡܬܐ ܒܛܠܒܢ ܡܢ ܬܓܒܪ̈ܢܐ ܕܐܢܝ ܫܘܬܦܘܝܬ̈ܐ ܐܬܝ ܘܐܗܐ ܚܘܪܙܐ ܩܐ ܕܝܢ ܡܟܡܠܝ ܠܗ. ܐܕܝܐ ܒܥܝܚ ܫܪܚ ܘܒܥܝܢ ܬܢܝܢ ܩܕ ܩܐ ܫܪܝܬܐ ܒܬ ܚܙܚ، ܓܫܩܚ ܥܠ ܚܕ ܙܘܠ ܚܙܘܐ ܡܘܝܕܠܐ، ܚܕ slide show، ܣܒܒ ܟܐ ܬܢܝ ܩܕ ܚܕ ܫܟܠܐ ܟܐ ܕܩܪ ܒܝܡܐ ܚܒܪ̈ܢܐ. ܒܣ ܒܐܘܪܚܐ ܕܐܗܐ slide show ܒܥܝܚ ܒܘܫ ܨܦܝܝ ܦܘܠܚܢܐ ܘܚܝܘܬܐ ܕܐܣܝܐ ܪܘܒܪܬ ܦܘܠܘܣܝܢ ܝܕܥܚ ܠܗܘܢ. ܐܝܢܐ ܡܢ ܩܕܡ ܫܪܚ ܒܥܝܢ، ܟܐ ܬܢܝ last but not least، ܒܥܝܢ ܒܫܝܢܐ ܩܒܠܢ ܩܐ ܐܪܚܐ ܕܐܝܩܪܐ ܕܐܗܐ ܪܡܫܐ، ܐܣܝܐ ܪܘܒܪܬ ܦܘܠܘܣܝܢ، ܟܠܗ ܟܠܦܬܗ ܘܟܠܗ ܚܙܒܢܗ. ܐܢ ܒܣܡܐ ܠܘܟܘܢ ܫܪܚ ܒܝܗ. ܟܐ ܬܢܝ ܟܠ ܐܘܪܚܐ ܡܢ ܪܘܡ ܟܐ ܫܪܝܐ ܘܥܠ ܪܘܡ ܟܐ ܦܪܩܐ. ܐܝܢܐ ܩܐ ܐܬܘܪ̈ܝܐ ܕܐܝܪܢ ܟܠ ܐܘܪܚܐ ܡܢ ܐܘܪܡܝ ܟܐ ܫܪܝܐ ܘܥܠ ܐܘܪܡܝ ܟܐ ܚܬܡܐ. ܐܣܝܐ ܪܘܒܪܬ ܦܘܠܝܣܝܢ، ܟܕ ܓܘܪܘܣܐ ܕܡܕܝܢܬܐ ܕܗܡܕܢ، ܥܩܪܗ ܡܢ ܐܘܪܡܝ ܝܠܗ. ܒܗܝ ܕܒܒܗ ܢܚܐ ܒܒܓܢ ܦܘܠܘܣ ܡܢ ܡܬܐ ܕܩܘܪܬܦܐ ܕܐܘܪܡܝ ܝܗܘܐ. ܐܗܐ ܝܠܗ ܨܘܪܬܐ ܕܟܠܦܬ ܓܘ ܗܡܕܢ ܒܫܢܬܐ ܕ1939، ܟܕ ܐܣܝܐ ܦܘܠܝܣܝܢ 3 ܫܢ̈ܐ ܝܗܘܐ. ܨܘܪܬܐ ܕܟܠܦܬ ܓܘ ܥܠܝܡܘܬܐ ܕܐܣܝܐ ܦܘܠܝܣܝܢ ܒܫܢܬܐ ܕ1955. ܐܣܝܐ ܪܘܒܪܬ ܟܕ ܚܕ ܓܘܢܩܐ ܕܒܬܪ 19 ܫܢ̈ܐ ܗܘܐ، ܫܘܪܟ ܠܗ ܓܘ ܨܚܨܝܬܐ، concours، ܩܐ ܥܒܪܬܐ ܓܘ ܒܝܬ ܨܘܒܐ ܕܬܗܪܢ، ܘܗܘܐ ܠܗ ܝܠܐ ܩܕܡܝܐ ܒܝܠ 3000 ܝܠܘܦ̈ܐ ܕܡܢ ܟܠܗ ܓܒܢ̈ܐ ܕܐܬܪܐ ܫܘܪܟܐ ܝܗܘܘ ܓܘ ܕܐܗܐ ܨܚܨܝܬܐ. ܡܘܪܡ ܠܗ ܪܫܐ ܕܓܢܗ، ܟܠܦܬܗ ܘܐܘܡܬܗ. ܒܪܩܠܐ ܕܐܗܐ ܡܢܬܝܬܐ ܓܘܪܬܐ ܓܘ ܐܝܪܢ، ܐܘܦ ܓܘ ܐܡܪܝܟܐ ܦܝܫ ܠܗ ܫܡܝܥܐ ܒܐܘܪܚܐ ܕܡܡܠܠܐ ܓܘ ܣܦܪܙܒܢܐ ܕܐܬܘܪ̈ܝܐ ܐܝܟ ܟܪܟܐ، ܩܕ ܝܗܘܐ ܡܓܠܬܐ ܪܘܫܡܝܬܐ ܕܡܘܬܒܐ ܕܐܬܘܪ̈ܝܐ ܬܗܪܢ ܘܟܘܟܒܐ ܕܐܬܘܪ، The Assyrian Star، ܩܕ ܝܗܘܐ ܡܓܠܬܐ ܪܘܫܡܝܬܐ ܕܫܘܬܐܣܐ ܕܐܬܘܪ̈ܝܐ ܕܐܡܪܝܟܐ. ܐܣܝܐ ܪܘܒܪܬ ܐܘܡܬܢܝܘܬܗ ܡܘܙܒܛܐ ܠܗ ܒܝܕ ܕܐܝܡܢ ܩܪܝܬܗ ܓܘ ܚܬܠܐ ܕܐܣܝܘܬܐ ܡܢ ܒܝܬ ܨܘܒܐ ܬܗܪܢ ܦܘܪܩܐ ܠܗ، ܗܓܬ ܩܐ dissertation ܕܦܪܝܫܐ ܠܗ ܝܗܘܐ ܐܣܝܘܬܐ ܓܘ ܐܬܘܪ ܘܒܒܠ ܥܬܝܩܬܐ. ܐܣܝܐ ܪܘܒܪܬ ܚܕ ܡܢ ܫܬܐܣܢ̈ܐ ܕܫܘܫܛܐ ܐܘܡܬܢܝܐ ܝܗܘܐ، ܘܝܗܘܐ ܬܓܒܪܢܗ ܩܐ ܡܢ ܫܢܬܐ ܕ1956 ܗܠ ܫܢܬܐ ܕ1961. ܐܗܐ ܨܘܪܬܐ ܡܚܙܘܝܐ ܝܠܗ ܐܣܝܐ ܦܘܠܝܣܝܢ ܥܡ ܚܕܟܡܐ ܡܢ ܗܕܡ̈ܐ ܕܫܘܫܛܐ ܐܘܡܬܢܝܐ ܒܫܢܬܐ ܕ1958. ܚܕܐ ܨܘܪܬܐ ܐܚܪܬܐ ܡܢ ܚܕܟܡܐ ܡܢ ܗܕܡ̈ܐ ܕܫܘܫܛܐ. ܝܬܝܒܐ ܠܓܒܐ ܕܣܡܠܐ ܝܠܗ ܡܝܩܪܐ ܕܢܝܐܝܠ ܟܪܝܣܦܝ، ܗܘ ܕܡܢܗ ܒܬ ܗܘܐ ܠܢ ܚܕܐ ܬܦܩܬܐ ܓܘ ܚܘܪܙܐ ܕܐܕܝܘܡ ܒܐܘܪܚܐ ܕSkype. ܙܘܝܚܐ ܕܐܒܗ̈ܬܢ ܕ1 ܒܢܝܣܢ ܓܗܐ ܩܕܡܝܬܐ ܦܝܫ ܠܗ ܡܘܚܝܐ ܒܝܕ ܫܘܫܛܐ ܐܘܡܬܢܝܐ، ܬܚܘܬ ܬܓܒܪܢܘܬܐ ܕܐܣܝܐ ܪܘܒܪܬ ܒܫܢܬܐ ܕ1958. ܢܝܫܐ ܝܗܘܐ ܡܚܝܬܐ ܕܪ̈ܙܐ ܪ̈ܝܙܐ ܐܘܡܬܢܝ̈ܐ ܩܐ ܒܪܝܬܐ ܕܚܕ ܚܘܝܕܐ ܡܩܘܝܢܐ ܓܘ ܟܠܗ ܐܘܡܬܐ. ܙܘܝܚܐ ܕ1 ܒܢܝܣܢ، ܐܬܘܪ̈ܝܐ ܒܠܚܪܒܝܐ ܕܒܥܠܒܟ، ܠܒܢܢ، ܒܫܢܬܐ ܕ1964. ܙܘܝܚܐ ܕ1 ܒܢܝܣܢ ܓܘ ܡܕܪܫܬܐ ܕܫܘܫܢ، ܬܗܪܢ. ܡܢ ܒܬܪ ܦܪܩܬܐ ܕܩܪܝܬܗ ܓܘ ܚܩܠܐ ܕܐܣܝܘܬܐ، ܐܣܝܐ ܪܘܒܪܬ ܕܥܪܗ ܠܗܡܕܢ، ܐܝܟܐ ܕܦܠܚ ܠܗ ܓܘ ܒܝܬ ܟܪ̈ܝܗܐ ܡܪܣܚܢܐ ܕܡܫܝܚܝܬܐ ܕܗܡܕܢ. ܬܡܐ ܫܘܬܐܣ ܠܗ ܟܠܣܐ ܕܡܠܦܬܐ ܕܠܫܢܐ. ܐܗܐ ܝܠܗ ܨܘܪܬܐ ܕܐܣܝܐ ܪܘܒܪܬ ܒܫܢܬܐ ܕ1963. ܐܗܐ ܝܗܘܐ ܫܢܬܐ ܐܚܪܝܬܐ ܕܦܘܠܚܢܗ ܓܘ ܐܝܪܢ ܡܢ ܩܕܡ ܫܢܝܬܗ ܥܠ ܐܡܪܝܟܐ. ܩܐ ܫܒܩܬܐ ܕܒܫܝܢܐ ܕܐܣܝܐ ܦܘܠܝܣܝܢ، ܚܘܪܙܐ ܦܝܫ ܠܗܘܢ ܕܒܝܩܐ ܒܝܕ ܫܘܫܛܐ ܐܘܡܬܢܝܐ ܘܡܘܬܒܐ ܕܐܬܘܪ̈ܝܐ ܬܗܪܢ، ܒܗܝ ܕܐܣܝܐ ܦܘܠܝܣܝܢ ܗܘܝܐ ܝܗܘܐ ܬܓܒܪܢܐ ܕܡܘܬܒܐ ܕܬܗܪܢ. ܐܗܐ ܨܘܪܬܐ ܝܠܗ ܚܕ ܡܡܠܠܐ ܩܕ ܓܘ ܟܪܟܐ ܦܝܫ ܠܗ ܒܨܡܢܬܐ ܒܘܬ ܥܒܕܝܬ̈ܐ ܕܐܣܝܐ ܦܘܠܝܣܝܢ ܟܕ ܝܗܘܐ ܓܘ ܐܝܪܢ. ܥܒܕܝܬ̈ܐ ܡܘܕܟܪ̈ܐ ܝܢܐ: ܩܕܡܝܬܐ، ܫܬܐܣܬܐ ܕܟܠܣܐ ܕܠܫܢܐ ܕܝܡܐ ܓܘ ܗܡܕܢ. ܕܬܪܝ، ܬܓܒܪܢܘܬܐ ܕܫܘܫܛܐ ܐܘܡܬܢܝܐ. ܕܬܠܬܐ، ܡܚܝܬܐ ܕܙܘܝܚܐ ܕ1 ܒܢܝܣܢ ܬܚܘܬ ܬܓܒܪܢܘܬܐ ܕܐܣܝܐ ܦܘܠܝܣܝܢ. ܐܪܒܥܐ، ܫܬܐܣܬܐ ܕܒܝܬ ܕܪܡܢܬܐ ܒܝܕ ܫܘܫܛܐ ܐܘܡܬܢܝܐ ܬܚܘܬ ܬܓܒܪܢܘܬܐ ܕܐܣܝܐ ܦܘܠܝܣܝܢ ܩܐ ܗܝܪܬܐ ܕܐܬܘܪ̈ܝܐ ܣܢܝܩ̈ܐ. ܚܕܟܐ ܦܝܫܬܐ ܝܠܗ ܝܕܝܥܬܐ ܓܘ ܐܘܡܬܢ ܒܘܬ ܡܟܡܝܬ̈ܐ ܓܘܪ̈ܐ، accomplishments، ܕܐܣܝܐ ܦܘܠܝܣܝܢ ܓܘ ܚܩܠܐ ܕܐܣܝܘܬܐ. ܐܝܡܢ ܫܘܢܝ ܠܗ ܥܠ ܐܡܪܝܟܐ، ܡܘܟܡܠܐ ܠܗ ܩܪܝܬܗ ܓܘ ܬܪܝ ܚܩܠ̈ܐ. ܩܕܡܝܬܐ، critical medicine. ܬܪܝ، anesthesia for cardiovascular anorectic anesthesia، ܓܘ ܒܝܬ ܨܘܒܐ ܕPittsburgh، Pennsylvania. ܗܝܓܗ ܫܘܪܐ ܠܗ ܦܘܠܚܢܐ ܓܘ ܒܝܬ ܨܘܒܐ ܕIllinois، University of Illinois. ܐܗܐ ܨܘܪܬܐ ܝܠܗ ܚܕ document ܡܢ ܒܝܬ ܨܘܒܐ ܕIllinois ܒܘܬ ܦܪܫܬܗ ܐܝܟ ܚܕ ܡܠܦܢܐ ܕܐܣܝܘܬܐ، professor، ܐܘܦ ܐܝܟ Chief of Cardiovascular and Thoracic Anesthesia. ܐܗܐ ܨܘܪܬܐ ܝܠܗ ܒܘܬ ܩܒܠܬܐ ܕܕܫܢܐ ܐܝܟ ܚܕ ܡܠܦܢܐ ܥܠܝܐ. ܐܗܐ ܨܘܪܬܐ ܡܚܙܘܝܐ ܝܠܗ ܐܣܝܐ ܦܘܠܝܣܝܢ ܓܘ ܠܒܝܫܬܐ ܕܐܣܝܘܬܐ ܐܝܟ Chief of Cardiovascular and Thoracic Anesthesia. ܚܕ ܛܘܦܣܐ ܡܢ ܙܘܕܐ ܡܢ 20 ܡܡܠܠܐ، research articles، ܩܕ ܐܣܝܐ ܪܘܒܪܬ ܟܬܝܒܐ ܠܗ ܓܘ ܡܓܠܝܬ̈ܐ ܪ̈ܘܫܡܝܐ ܕܐܣܝܘܬܐ ܓܘ ܐܡܪܝܟܐ. ܐܣܝܐ ܦܘܠܝܣܝܢ ܝܗܘܐ ܚܕ ܡܢ ܣܝܘܡ̈ܐ، editor، The Bulletin of Illinois Society of Anesthesiologists. ܐܣܝܐ ܗܘܝܐ ܝܠܗ ܬܓܒܪܢܐ ܕܟܢܘܫܝܐ ܕܐܣܝܘܬܐ، medical conferences، ܐܘܦ ܝܗܒܐ ܝܠܗ ܪܒܐ lectures ܓܘ ܫܘܬܐܣ̈ܐ ܪ̈ܘܫܡܝܐ ܕܐܣܝܘܬܐ. ܐܗܐ ܨܘܪܬܐ ܝܠܗ ܚܕ ܡܢ ܟܬܒ̈ܐ ܕܐܣܝܘܬܐ ܩܕ ܐܣܝܐ ܦܘܠܝܣܝܢ ܟܬܝܒܗ ܝܠܗ، co-author of acute aortic dissections. ܬܪܝ ܨܘܪ̈ܝܬܐ ܡܚܙܝܢ̈ܐ ܛܘܦܣ̈ܐ ܡܢ deformations ܦܪ̈ܝܫܐ ܕܐܣܝܐ ܦܘܠܝܣܝܢ ܥܠܝܗܝ ܦܠܝܚܐ ܝܠܗ. ܐܣܝܐ ܦܘܠܝܣܝܢ ܫܘܬܐܣܠܗ ܡܕܪܫܬܐ ܕܡܩܪܝܬܐ ܕܠܫܢܐ ܕܝܡܐ ܓܘ ܫܝܟܓܘ، ܐܝܟܐ ܕܗܠ 200 ܝܠܘܦ̈ܐ ܐܝܬ ܗܘܐ ܠܗ. ܐܗܐ ܝܠܗ ܨܘܪܬܐ ܕܪܒܝܐ ܥܡ ܐܣܝܐ ܦܘܠܝܣܝܢ. ܚܕ ܡܢ ܪܒܝܐ ܝܗܘܐ ܪܒܝ ܘܝܠܝܡ ܕܢܝܐܝܠ، ܩܕ ܝܠܗ ܦܪܨܘܦܐ ܟܠܝܐ ܠܣܡܠܐ ܕܐܣܝܐ ܦܘܠܝܣܝܢ. ܐܢ ܪܒܝܐ ܐܚܪܢܐ ܝܢܐ ܗܠܢ ܐܘܫܥܢܐ ܣܪܓܝܣ، ܪܒܝ ܡܪܝܐ ܒܕܪܝܐ، ܣܪܐ ܦܠܣ، ܡܪܝܐ ܘܪܕܐ، ܗܝܠܕܐ ܡܠܟ ܠܝܢܟܘܠܢ، ܘܐܢ ܐܚܪܢܐ ܝܢܐ ܡܝܩܪܐ ܒܝܠܘܣ ܫܡܥܘܢ، ܬܝܒܐ، ܝܘܐܒ ܝܘܢܢ، ܟܘܢܣܛܢܛܝܢ ܐܣܠܢܘܦ ܘܘܠܕܝܡܝܪ ܒܝܬ ܠܐܟܢ. ܐܣܝܐ ܦܘܠܝܣܝܢ ܦܝܫܠܗ ܓܘܒܝܐ ܐܝܟ ܪܫ ܣܝܘܡܐ ܕܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ، Journal of the Assyrian American Studies، acronym ܗܘܐ ܠܗ JAAS، ܒܟܪܝܘܬܐ ܡܓܠܬܐ ܐܟܕܝܡܝܬܐ. ܐܗܐ ܡܓܠܬܐ ܗܠ ܐܕܝܘܡ ܣܢܝܕܘܗ ܝܠܗ ܙܘܙܢܐܝܬ ܘܐܝܟ ܒܪܘܢܐ ܬܪܝܢܐ، ܓܘܪܘܣܘܗ ܘܡܘܡܛܝܘܗ ܝܠܗ ܥܠ ܚܕ ܕܪܓܐ ܟܡ ܥܠܝܐ ܒܝܕ ܚܒܝܫܬ̈ܗ ܩܕ ܝܢܐ ܡܢ archaeologists، linguists ܘܫܪܟܐ scholars ܕܝܗ ܓܘ ܕܘܢܝܐ. ܐܗܐ ܨܘܪܬܐ ܦܝܫܬܐ ܝܠܗ ܫܩܝܠܬܐ ܓܘ ܝܘܒܠܐ ܕ10 ܫܢ̈ܐ ܕܡܓܠܬܐ ܐܟܕܝܡܝܬܐ ܡܢ ܣܝܘܡ̈ܐ ܕܡܓܠܬܐ ܓܘ ܫܝܟܓܘ. ܩܒܠܬܐ ܕܕܫܢܐ ܡܢ ܐܣܝܐ ܦܘܠܝܣܝܢ ܒܝܕ ܕܟܬܘܪ ܘܠܝܕ ܗܢܕܘ ܓܘ ܙܘܝܚܐ ܕܝܘܒܠܐ ܕ10 ܫܢ̈ܐ ܕܡܓܠܬܐ ܐܟܕܝܡܝܬܐ. ܩܒܠܬܐ ܕܕܫܢܐ ܡܢ ܐܣܝܐ ܦܘܠܝܣܝܢ ܒܝܕ ܡܢܚܐ ܝܘܐܝܠ ܒܒܐ، ܗܪ ܓܘ ܕܗܘ ܙܘܝܚܐ ܕܝܘܒܠܐ ܕ10 ܫܢ̈ܐ ܕܡܓܠܬܐ ܐܟܕܝܡܝܬܐ. ܨܘܪܬܐ ܡܢ ܚܕܟܡܐ ܣܝܘܡ̈ܐ ܕܡܓܠܬܐ. ܨܘܪܬܐ ܐܚܪܬܐ ܡܢ ܚܕܟܡܐ ܣܝܘܡ̈ܐ ܕܡܓܠܬܐ. ܡܝܟܠ ܥܒܕܠܐ، ܦܝܪܣ ܓܬܘ، ܥܡ ܕܟܬܘܪ ܦܘܠܝܣܝܢ. ܚܕܐ ܨܘܪܬܐ ܐܚܪܬܐ ܡܢ ܚܕܟܡܐ ܣܝܘܡ̈ܐ ܕܡܓܠܬܐ. ܕܟܬܘܪ ܦܘܠܝܣܝܢ، ܥܡ ܕܟܬܘܪ ܥܘܒܝܕ ܘܕܟܬܘܪ ܐܝܫܥܝܐ. ܡܢܕܪܫ ܚܕܐ ܨܘܪܬܐ ܡܢ ܣܝܘܡ̈ܐ ܕܡܓܠܬܐ ܐܟܕܝܡܝܬܐ، ܕܟܬܘܪ ܐܪܝܢ ܐܝܫܥܝܐ، ܕܟܬܘܪ ܐܦܪܝܡ ܝܠܕܝܙ، ܕܟܬܘܪ ܦܘܠܝܣܝܢ ܘܕܟܬܘܪ ܪܘܒܪܬ ܟܪܘܟܝܢ ܐܝܟ ܐܪܚܐ. ܨܘܪܬܐ ܕܚܠܘܠܐ ܕܐܣܝܐ ܦܘܠܝܣܝܢ ܥܡ ܒܪܬ ܙܘܓܗ ܡܪܬܐ ܒܫܢܬܐ ܕ1973. ܫܡܥܝܬܘܢ ܒܘܬ ܬܪܝ ܚܬܘ̈ܬܐ، ܡܪܝ ܘܡܪܬܐ، ܓܘ ܐܝܚܕܬܐ. ܡܪܬܐ ܒܪܬ ܙܘܓܐ ܕܐܣܝܐ ܦܘܠܝܣܝܢ ܐܝܬ ܠܗ ܕܝܠܝܬ̈ܐ ܕܬܪܘܝ ܚܬܘ̈ܬܐ. ܐܝܟ ܡܪܝ ܦܪܝܫܬܗ ܝܠܗ ܡܪܢ ܐܝܟ ܐܘܪܚܐ ܕܚܝܘܗ. ܘܐܝܟ ܡܪܬܐ ܝܠܗ ܩܒܠܢܬܐ ܕܐܪ̈ܚܐ ܒܚܕ ܣܝܡܦܬܝܐ ܟܡ ܓܘܪܐ. ܒܝܬܗ ܝܠܗ ܚܕ ܒܝܬ ܡܫܪܝܐ ܩܐ ܟܠܗ ܟܬܒ̈ܐ ܦܪܘܦܣܘܪ̈ܐ، linguists، ܘܫܪܟܐ scholars، ܩܕ ܟܐ ܐܬܝ ܠܣܚܒܘܪܐ ܐܣܝܐ ܦܘܠܝܣܝܘܢ ܡܢ states ܘܐܬܪ̈ܘܬܐ ܦܪ̈ܝܫܐ. ܨܘܪܬܐ ܕܐܣܝܐ ܦܘܠܝܣܝܘܢ ܘܡܪܬܐ ܥܡ ܬܪܝ ܒܢܬ̈ܐ، ܒܠܝܠ ܘܕܘܡܪܝܢܐ ܘܒܪܘܢܗ ܫܪܘܟܢ. ܡܫܘܚܐ ܐܡܪܐ، ܟܠ ܕܦܠܚ ܩܐ ܐܘܡܬܗ ܡܢ ܠܒܐ ܘܒܗܘܢܐ، ܒܬ ܬܢܝ ܠܗ ܫܡܗ ܡܢ ܕܪܐ ܠܕܪܐ. ܐܙܚ ܩܕܡܝܐ ܒܚܘܪܙܢ. ܐܕܝܐ ܒܥܝܢ ܡܕܥܢ ܩܐ ܕܝܘܟܘܢ ܝܘܩܪܐ ܕܢܝܐܠ ܟܪܝܣܦܝ، ܩܕ ܝܠܗ ܚܕ ܡܢ ܦܪ̈ܨܘܦܐ ܟܡ ܩܕܡܝ̈ܐ ܩܕ ܓܘ ܬܗܪܢ ܦܠܝܚܐ ܝܠܗ ܥܡ ܐܣܝܐ ܪܘܒܪܬ ܦܘܠܝܣܝܘܢ ܓܘ ܫܘܠܢ̈ܐ ܐܘܡܬܢܝ̈ܐ. ܡܝܩܪܐ ܕܢܝܐܠ ܟܪܝܣܦܝ ܟܐ ܗܘܐ ܓܘ ܣܘܝܕܢ، ܐܚܢܢ ܟܕܠܢ ܩܕ ܐܬܝ ܗܘܐ ܐܕܝܘܡ ܪܡܫܐ ܥܡܢ ܗܘܝ ܗܘܐ، ܪܒܐ ܦܫܡܢܬܐ ܝܘܢ ܡܬܗܘܝܢܬܐ ܠܐ ܝܗܘܐ ܩܬܗ ܩܕ ܐܬܝ ܗܘܐ، ܐܝܢܐ ܩܘܒܠ ܠܗ ܩܕ ܥܡܢ ܗܡܙܡ ܗܘܐ، ܫܪܟ ܗܘܐ ܓܘ ܕܐܗܐ ܚܘܪܙܐ ܒܝܕ Skype. ܐܝܬܠܢ ܚܕ recording ܡܢܗ ܩܕ ܐܕܝܐ ܥܡܘܕܐ ܠܗ ܦܩܕܘܢ ܓܫܩܚ ܠܗ. ܫܠܡܐ ܥܠܘܟܘܢ. ܐܢܐ ܫܡܝ ܕܢܝܐܠ ܝܠܗ، ܗܡܙܘܡܢ ܩܬܘܟܘܢ ܡܢ ܡܕܝܢܬܐ ܕܣܬܘܟܗܘܠܡ، ܐܬܪܐ ܕܣܘܝܕܢ. ܢܝܫܝ ܝܠܗ ܫܪܟܢ ܡܢܘܟܘܢ ܒܕܐܗܐ ܝܘܡܐ ܒܣܝܡܐ ܕܡܘܪܝܙܐ ܝܬܘܢ ܩܐ ܐܝܩܪܐ ܕܟܬܘܪ ܪܘܒܪܬ ܦܘܠܝܣܝܢ. ܐܢܐ ܒܓܪܒܢ ܒܟܪܝܘܬܐ ܚܕܟܡܐ ܢܘܩܙ̈ܐ ܐܢܢܩܝ̈ܐ ܩܕ ܒܘܫ ܙܘܕܐ ܒܬ ܡܕܥܝ ܠܗ ܕܟܬܘܪ ܪܘܒܪܬ ܦܘܠܝܣܝܢ ܗܩܢ ܠܗܘܢ ܩܬܘܟܘܢ. ܐܢܐ ܐܝܬܠܝ ܛܥܢܬܐ ܕܡܢܬܐ ܡܢ ܣܝܥܬܐ ܘܝܠܝܡ ܕܢܝܐܠ ܘܣܝܥܬܐ ܕܫܘܬܦܘܬܐ ܟܝܕܐ ܝܢܐ ܩܬܝ ܩܕ ܗܘܢ ܥܡܘܟܘܢ ܒܕܐܗܐ ܝܘܡܐ. ܐܟܐ ܐܝܩܪܐ ܝܠܗ ܩܬܝ. ܐܝܢܐ ܒܫܡܐ ܝܘܢ ܐܢܐ ܠܐ ܡܨܝ ܠܝ ܐܝܟ ܛܠܒܬܐ ܕܒܥܘܬܐ ܕܣܝܥܬܐ ܐܬܝܢ ܗܘܢ ܥܡܘܟܘܢ. ܘܡܢܕܝ ܕܒܥܝܢ ܒܘܬ ܕܟܬܘܪ ܪܘܒܪܬ ܦܘܠܝܣܝܢ ܬܢܢ ܩܬܘܟܘܢ ܝܠܗ ܐܗܐ ܩܕ ܐܗܐ ܓܘܢܩܐ ܗܪ ܡܢ ܝܘܡܢ̈ܐ ܕܒܠܝܡܘܬܗ ܡܘܚܙܐ ܠܗ ܟܡܐ ܚܝܠܢܐ ܝܠܗ ܓܘ ܟܠ ܚܣܝܬܐ ܕܩܕ ܡܥܒܕܝ ܚܕ ܐܢܫܐ ܚܝܠܢܐ ܡܢܬܝܢܐ ܓܪܓ ܗܘܝ ܠܗ. ܝܕܥܬܝ ܩܐ ܪܘܒܪܬ ܗܘܝܬܐ ܝܠܗ ܐܢܐ ܐܝܡܢ ܕܝܢ ܟܠܣܐ ܕ7 ܒܚܫܒܢ ܓܘ ܟܪܡܢܫܐ. ܐܢܐ ܡܢ ܥܝܪܩ ܐܬܝܐ ܝܘܢ، ܒܪܝܐ ܬܡܐ ܗܘܐ، ܟܠܣܐ ܕ7، 8 ܘ9، ܡܢ ܪܘܒܪܬ ܡܘܝܕܠܐ ܩܝܡܚ ܦܝܫܚ ܠ high school، ܓܙܚ ܡܢ ܒܬܪ ܟܠܣܐ ܕ9 ܩܪܝ ܪܘܒܪܬ ܕܪܣܐ ܩܪܝܐ ܠܗ، 12 ܦܘܪܩܐ ܠܗ، ܘܚܫ ܠܗ ܩܐ ܝܗܒܠܬܐ ܕܨܚܨܝܬܐ ܩܕ ܓܘ ܐܬܪܐ ܕܐܝܪܢ ܟܠ ܫܢܬܐ، ܐܗܐ ܨܚܨܝܬܐ ܫܢܬܝܬܐ ܟܐ ܥܒܕܝ ܠܗ، ܐܢ ܐܢܫ̈ܐ ܕܒܥܝ ܥܒܪܝ ܓܘ ܒܝܬ ܨܘܒܐ، ܓܪܓ ܗܝ ܨܚܨܝܬܐ ܝܗܒܝ ܠܗ. ܘܡܢܕܝ ܕܒܥܝܢ ܬܢܢ ܩܬܘܟܘܢ، ܡܘܡܟܢ ܗܘܝܬܘܢ ܫܡܝܥܐ ܘܥܓܒܝܬܘܢ، ܪܘܒܪܬ ܚܫ ܠܗ ܫܘܪܟ ܠܗ ܓܘ ܕܐܗܐ ܨܚܨܝܬܐ، ܘܗܘܐ ܠܗ ܝܠܐ ܩܕܡܝܐ ܓܘ ܟܠܗ ܐܬܪܐ ܕܐܝܪܢ، ܝܥܢܝ ܐܢܐ ܐܡܝܪܐ ܒܘܫ ܪܒܐ ܪܘܒܪܬ ܡܘܝܐ ܝܗܘܐ، ܘܐܗܐ ܚܕ ܡܢܕܝ ܕܐܘܓܒܪ ܝܠܗ. ܗܪ ܐܗܐ ܗܘܐ ܠܗ ܣܒܒ ܩܕ ܕܟܬܘܪ ܪܘܒܪܬ ܟܠ ܐܚܪܢܐ ܒܘܫ ܙܘܕܐ ܝܕܥ ܠܗܘܢ ܩܬܘ ܐܗܐ ܡܢܝ ܝܠܗ. ܕܟܬܘܪ ܪܘܒܪܬ ܠܐ ܝܘܢ ܒܬܟܪܐ ܓܘ ܐܢܐ ܕܝܢ ܐܬܝܐ ܡܢ ܥܝܪܩ، ܟܠܣܐ ܕ1، ܩܪܝܘܢ ܚܕ ܫܒܬܐ ܫܒܝܠ ܬܪܝ ܬܠܬܐ، ܐܝܬ ܗܘܐ ܠܗ ܚܠܬܐ ܕܕܟܬܘܪ ܪܘܒܪܬ ܦܘܠܝܣܝܢ، ܢܟܬܐ ܕܪܒܝ ܠܘܣ ܫܒܙ، ܐܝ ܡܕܒܪܢܬܐ ܕܡܕܪܫܬܐ ܕܐܬܘܪ̈ܝܐ ܝܗܘܐ. ܐܝ ܥܒܕ ܠܗ ܐܝ خدمة ܒܘܫ ܓܘܪܬܐ ܩܐ ܡܠܬܗ ܘܩܐ ܕܝܝ ܩܐ ܪܘܒܪ ܐܝܟ ܕܝܢ ܓܢܬ̈ܐ، ܩܕ ܗܘܐ ܠܢ ܓܘ ܕܗܝ ܡܕܪܣܐ، ܩܡ ܡܠܦܐ ܠܢ ܐܘܪܚܐ ܕܝܗܒܠܬܐ ܫܩܠܬܐ ܡܢ ܐܢܫ̈ܐ، ܕܐܟܝ ܪܦܬܪ ܥܒܕܚ، ܕܐܟܝ ܓܘܓܚ ܘܕܘܢܝܐ ܚܙܚ ܠܗ ܒܚܕ ܥܝܢܐ ܒܘܫ ܪܘܝܚܬܐ. ܟܡܐ ܩܪܝܐ ܗܘܐ ܠܢ ܠܫܢܐ ܣܘܪܝܝܐ، ܟܕ ܕܪܩܘܒܠ ܩܢܘܢ ܕܚܘܟܡܐ ܗܝ ܥܕܢܐ ܗܩܘܬܐ ܠܝܬ ܗܘܐ ܠܢ ܩܪܚ ܗܘܐ ܠܫܢܐ ܕܝܡܐ. ܐܝܢܐ ܐܢܐ ܩܐ ܕܝܢ ܟܡܐ ܩܪܝܐ ܗܘܐ ܠܫܢܐ ܣܘܪܝܝܐ. ܟܐ ܦܠܛܐ ܗܘܐ، ܟܐ ܐܙܠܐ ܗܘܐ، ܟܐ ܠܝܐ ܗܘܐ ܩܡ ܬܪܥܐ ܕܡܕܪܣܐ، ܟܐ ܫܩܠܐ ܗܘܐ ܠܒܕܪ ܚܙܐ ܗܘܐ ܚܠܐ ܠܗ ܒܐܬܝܐ ܐܢܫ̈ܐ ܕܚܘܟܡܐ. ܗܝ ܥܕܢܐ ܒܐܬܝܐ ܝܠܗ ܐܢܫ̈ܐ ܕܚܘܟܡܐ، ܝܗܒܐ ܗܘܐ ܚܒܪܐ ܫܬܘܟܘܢ ܓܡܥܘܢ ܠܗܘܢ، ܣܒܒ ܐܬܐ ܠܗܘܢ ܐܢ ܐܢܫ̈ܐ. ܐܚܢܢ ܕܦܣ ܩܪܐ ܠܢ، ܚܪܬܐ ܪܒܝ ܠܘܣ ܩܐ ܕܝܢ ܓܘ ܫܘܬܦܘܬܐ ܟܪ̈ܣܛܝܢܝܬܐ ܘܡܢ ܓܘ ܫܢ̈ܐ 12، 13 ܫܢ̈ܐ ܚܘܐ ܫܘܪܐ ܠܢ ܐܚܢܢ ܒܝܠܦܐ ܒܘܬ ܟܬܒ̈ܐ ܩܕܝܫ̈ܐ، ܒܩܪܝܐ، ܦܫܘܩܐ، ܓܡܥܝܬ̈ܐ ܒܥܒܕܐ، ܟܠ ܐܢܝ ܗܘܐ ܠܗܘܢ ܗܘ ܢܣܝܢܐ ܩܕܡܝܐ ܕܝܢ ܩܕ ܕܐܟܝ ܒܕܪ ܡܢ ܡܕܪܣܐ ܡܘ ܐܝܬܢ ܓܘ ܚܝܘܬܐ ܕܚܕ ܡܢܢ، ܐܚܢܢ ܡܘ ܓܪܓ ܥܒܕܚ. ܪܘܒܪܬ ܚܫ ܠܗ ܩܪܐ ܠܗ ܗܟܡܘܬܐ، ܘܗܘ ܡܢܕܝ ܐܚܪܢܐ ܩܕ ܡܥܓܒܢܐ ܥܒܕ ܠܗ، ܐܗܐ ܗܘܐ ܩܕ ܬܙܐ ܕܝܘܢ ܟܘܢܟܘܪ ܕܕܢܫܓܗ، ܬܙܐ ܕܗܟܡܘܬܗ ܩܕ ܓܪܓ ܡܥܒܪ ܗܘܐ ܠܗ، ܐܝܟ ܟܠ ܟܐ ܡܥܒܪܝ ܠܗ thesis. ܐܝܢ ܟܬܒ ܠܗ ܚܕ ܡܢܕܝ ܡܥܓܒܢܐ ܐܚܪܢܐ، ܐܝܟ ܒܝܬܐ ܩܕܡܝܬܐ ܓܘ ܟܘܢܟܘܪ. ܘܐܗܐ ܗܘܐ ܩܕ ܬܙܐ ܟܬܝܒܐ ܠܗ ܒܘܬ ܗܟܡܘܬܐ ܓܘ ܐܬܘܪ ܘܡܥܒܕܢܘܬܐ ܟܪܘ ܥܠ ܗܟܡܘܬܐ ܕܐܕܝܐ ܕܘܢܝܐ. ܐܗܐ ܝܠܗ ܚܕ thesis، ܚܕ ܟܬܒܐ ܝܠܗ ܩܕ ܟܠ ܚܕ ܐܬܘܪܝܐ ܩܪܐ ܠܗ ܒܬ ܥܓܒ، ܒܬ ܡܒܣܡ ܒܝܗ. ܐܗܐ ܡܛܥܢܘܝܬ̈ܐ ܩܕ ܕܟܬܘܪ ܪܘܒܪܬ ܓܘ ܕܗܝ thesis ܩܕ ܟܬܒܐ ܠܗ، ܕܐܟܝ ܐܬܘܪ̈ܝܐ ܗܟܡܘܬܐ ܕܐܟܝ ܝܗܘܐ، ܐܠܝܫܐ ܡܛܝܬܐ ܗܘܐ، ܥܠ ܡܘ ܕܪܓܐ ܡܛܝܬܐ ܗܘܐ. ܐܗܐ ܐܝܬܢ، ܟܐ ܡܨܝܬܘܢ ܩܪܝܬܘܢ ܘܡܝܬܘܢ، ܚܙܝܬܘܢ ܟܡܐ ܡܢܕܝ ܡܥܓܒܢܐ ܝܠܗ. ܐܢܐ ܓܢܝ ܐܝܬ ܗܘܐ ܠܝ ܐܗܐ ܐܝܩܪܐ ܬܢܝܢ، ܩܕ ܐܗܐ thesis type ܡܚܝܐ ܠܝ ܩܐ ܕܟܬܘܪ ܪܘܒܪܬ. ܘܠܐ 100 ܘܟܡܐ ܦܬܘܬ̈ܐ ܗܘܐ. Type ܡܚܝܐ ܝܘܢ، ܪܒܐ ܒܚܕܝܐ ܝܘܢ ܩܕ ܓܘ ܕܐܗܐ ܫܘܠܐ ܗܘܝܢ ܫܪܝܟܐ ܥܡܗ. ܘܐܘܚܟܐ ܡܢܕܝܢ̈ܐ ܫܦܝܪ̈ܐ ܐܝܬܢ ܓܘ ܕܐܗܐ thesis، ܩܕ ܐܢܫܐ ܒܝܕܥܝܐ ܝܠܗ ܐܘܡܬܐ ܐܬܘܪܝܬܐ ܡܢܝ ܝܠܗ ܘܡܘܕܝ ܝܠܗ. ܦܪܫܬܐ ܕܐܗܐ thesis، ܕܟܬܘܪ ܪܘܒܪܬ ܩܕ ܦܪܝܫܐ ܠܗ ܒܕܐܗܐ ܫܡܐ، ܝܠܗ ܢܝܫܢܩܐ ܕܐܗܐ ܩܕ ܐܝܬ ܗܘܐ ܚܕ ܚܘܒܐ ܐܘܡܬܢܝܐ ܩܕ ܐܢܫܐ ܓܘ ܕܗܝ ܥܕܢܐ ܐܗܐ ܫܘܠܐ ܥܒܕܐ ܠܗ. ܠܐ ܡܢܫܚ ܙܐ ܟܬܒܬܐ ܕܚܕ ܚܫܐ ܡܢܕܝ، ܓܘ ܕܗܝ ܥܕܢܐ ܠܝܬ ܗܘܐ internet، ܠܝܬ ܗܘܐ، ܠܐ ܡܨܐ Google ܠܝܬ ܗܘܐ، ܦܪܩܐ ܛܠܒܬ ܗܘܐ. ܐܢܝ ܡܢܕܝܢ̈ܐ ܓܪܓ ܡܨܝܬ ܗܘܐ ܒܚܕ ܐܘܪܚܐ ܦܪܝܫܐ ܦܝܫܐ ܓܡܥܬ ܗܘܐ ܠܗܘܢ. ܘܐܗܐ ܫܘܠܐ ܪܘܒܪܬ ܥܒܕ ܠܗ ܪܒܐ ܨܦܝܝ. ܦܘܠܚܢܢ ܥܡ ܪܘܒܪܬ ܡܘܝܕܠܐ، ܢܣܝܢܢ ܩܕܡܝܐ ܐܝܟ ܕܐܡܪܝ، ܝܗܘܐ ܡܢ ܒܬܪ ܟܠܣܐ ܕ6 ܗܠ ܟܠܣܐ ܕ10 ܓܘ ܟܪܡܢܫܐ، ܟܣ ܪܒܝ ܠܘܣܐ، ܚܪܬܐ ܒܐܬܝܐ ܝܘܚ ܠܬܗܪܢ، ܓܘ ܬܗܪܢ ܥܒܪܐ ܝܘܚ ܓܘ ܗܝ ܩܘܒܘܚܬܐ ܩܕܡܝܬܐ ܕܦܘܠܚܢܐ ܐܘܡܬܢܝܐ. ܫܘܬܦܘܬܐ ܕܫܘܫܛܐ ܐܘܡܬܢܝܐ ܗܘܐ ܠܗ ܫܘܬܐܣܬܐ ܓܘ ܬܗܪܢ. ܘܐܗܐ ܫܘܬܦܘܬܐ ܗܘܐ ܠܗ ܩܢܐ ܩܐ ܝܠܕ̈ܢ ܒܢܬܢ ܠܝܡܢ ܩܕ ܓܡܥܝ ܟܣ ܐܘܝܕܠܐ، ܚܕ ܩܐ ܕܗܘ ܐܚܪܢܐ ܡܠܦܝ، ܚܕ ܡܢ ܕܗܘ ܐܚܪܢܐ ܝܠܦܝ، ܐܝܢܐ ܪܘܚܐ ܕܐܘܡܬܢܝܘܬܐ ܘܪܘܚܐ ܝܕܥܬܐ ܕܬܫܥܝܬܐ، ܪܘܚܐ ܕܒܪܝܬܐ ܕܚܕ ܪܘܚܐ ܓܘ ܓܘܢܩܐ ܩܕ ܬܚܡܢܝ ܒܣ ܫܩܠܬܐ ܕܚܩܘܝܬ̈ܐ ܕܐܘܡܬܐ ܐܬܘܪܝܬܐ، ܡܪܫܬܐ ܩܐ ܐܢܫ̈ܐ ܕܐܬܪܐ. ܐܗܐ ܝܗܘܐ ܗܘ ܦܘܠܚܢܐ ܩܫܝܐ ܩܕ ܬܡܐ ܗܘܐ ܠܗ. ܡܢ ܬܡܐ ܐܢܝ ܡܢܕܝܢ̈ܐ، ܫܘܫܛܐ ܐܘܡܬܢܝܐ ܐܬܐ ܠܗ ܡܘܠܦܐ ܠܗ ܩܐ ܝܠܢ، ܩܐ ܒܢܬܢ ܐܚܢܢ. ܗܪ ܗܝ ܪܘܚܐ ܝܠܗ ܩܕ ܗܘܟܡܐ ܠܗ ܥܠ ܕܐܢܝ ܝܠ̈ܐ ܕܓܘܢܩ̈ܐ ܕܗܝ ܥܕܢܐ، ܩܕ ܝܗܘܐ ܓܘ ܫܘܬܦܘܬ ܫܘܫܛܐ، ܩܕ ܒܘܫܪܗܘܢ ܬܚܡܢܝܬ̈ܐ ܡܪܘܚܝ ܠܗܘܢ ܢܝܚܐ ܢܝܚܐ، ܒܚܙܝܐ ܝܘܚ ܩܕ ܬܚܡܢܝܬ̈ܐ ܕܒܣ ܕܒܪܝܬܐ ܕܚܕ ܫܘܬܐܣܐ ܦܘܠܝܛܝܩܝܐ، ܚܪܬܐ ܒܫܡܐ ܕAUA ܦܝܫܬܐ ܝܕܝܥܐ، ܟܠ ܐܢܝ ܒܐܬܝܐ ܝܢܐ ܡܢ ܕܐܢܝ ܓܡܥܝܬ̈ܐ، ܡܢ ܕܐܢܝ ܬܦܩܝܬ̈ܐ ܩܘܘܡܐ ܝܢܐ. ܩܐ ܕܕܟܬܘܪ ܪܘܒܪܬ ܗܘܐ ܠܗ ܡܢܬܝܢܐ ܓܘ ܕܐܢܝ ܫܘܠܢ̈ܐ. ܫܒܘܩ ܡܢ ܕܐܢܝ ܡܢܕܝܢ̈ܐ، ܚܕ ܢܘܩܙܐ ܐܚܪܢܐ ܫܦܝܪܐ ܩܕ ܐܝܬܢ، ܐܢܐ ܡܕܟܪܢ ܒܘܬ ܦܘܠܚܢܐ ܕܪܘܒܪܬ، ܝܠܗ ܫܬܐܣܬܐ ܒܝܬ ܕܪܡܢܬܐ ܓܘ ܬܗܪܢ ܩܐ ܐܬܘܪ̈ܝܐ ܕܠܝܬ ܗܘܐ ܠܗܘܢ ܡܨܝܬܐ ܙܘܙܢܝܬܐ ܚܝܠܢܬܐ، ܫܚܝܐ ܗܘܘ ܠܬܚܬ ܬܗܪܢ. ܬܡܐ ܐܗܐ ܒܝܬ ܕܪܡܢܬܐ ܦܝܫ ܠܗ ܫܘܬܐܣܬܐ، ܘܐܗܐ ܒܝܬ ܕܪܡܢܬܐ ܗܘܐ ܠܗ ܗܝܪܢܬܐ ܩܐ ܒܢܝ̈ ܐܘܡܬܢ، ܟܬܝܒܐ ܝܗܘܐ ܬܡܐ، ܫܬܦܩܝ ܗܘܘ ܒܚܟܝܡ̈ܐ، specialist ܣܘܪܝܝܐ ܩܕ ܐܝܬ ܗܘܐ ܓܘ ܬܗܪܢ، ܐܢܝ ܡܘܬܒܐ ܚܕܟܡܐ ܥܕܢܬ̈ܐ، ܟܠ ܚܕ ܡܢܝܗܝ ܟܬܝܒܐ ܒܢܘܒܗ، ܟܬܝܒܐ ܬܡܐ، ܡܪ̈ܥܢ ܚܙܝ ܗܘܘ ܠܗܘܢ. ܕܪ̈ܡܢܢܐ ܩܕ ܐܝܬ ܗܘܐ ܝܗܒܐ ܩܐ ܚܟܝܡ̈ܐ ܕܐܬܘܪ̈ܝܐ ܡܢ ܩܡܦܢܝܐ، ܕܐܙܚ ܗܘܐ ܓܡܥܚ ܗܘܐ ܠܗܘܢ، ܡܝܬܚ ܗܘܐ ܠܗܘܢ، ܘܐܗܐ ܒܝܬ ܕܪܡܢܬܐ ܗܘܐ ܠܗ ܚܕ ܗܝܪܬܐ ܪܒܐ ܪܒܐ ܓܘܪܬܐ ܬܡܐ. ܗܡܙܡ ܠܝ ܒܣ ܒܝܬ ܕܪܡܢܬܐ، ܕܟܪܝ ܚܕ ܡܢܕܝ ܐܚܪܢܐ ܩܕ ܬܢܝܬܘܢ، ܒܚܫܒܢ ܠܐܙܡ ܩܕ ܝܕܥܝܬܘܢ، ܢܚܣ ܡܪܝ ܕܢܚܐ ܦܛܪܝܪܟܐ ܐܝܡܢ ܕܝܗܘܐ ܦܝܫܐ ܣܝܡܐ ܩܫܐ ܩܐ ܬܗܪܢ، ܩܐ ܥܕܬܐ ܕܡܕܢܚܐ، ܐܬܐ ܠܗ ܠܬܗܪܢ، ܠܝܬ ܗܘܐ ܠܗ ܗܝܟ ܚܕ ܕܘܟܬܐ ܩܕ ܕܡܟ ܗܘܐ. ܐܚܢܢ ܐܬܐ ܠܢ ܚܕ ܡܢ ܐܘܬܩ̈ܐ ܕܒܝܬ ܕܪܡܢܬܐ ܣܘܦܩܐ ܠܢ ܩܬܗ، ܒܘܝܪܢ ܡܢܕܝܢ̈ܐ ܕܝܗܘܐ ܠܐܙܡ ܩܬܗ، ܫܘܢ ܣܒܝܢܐ، ܡܢ ܬܡܐ ܡܪܝ ܕܢܚܐ ܫܘܪܝ ܠܗ ܦܘܠܚܢܗ، ܡܢ ܓܘ ܕܗܝ ܒܝܬ ܕܪܡܢܬܐ ܫܘܪܝ ܠܗ ܦܘܠܚܢܗ. ܗܝ ܒܝܬ ܕܪܡܢܬܐ ܗܠ ܟܡܐ ܫܢ̈ܐ ܦܬܝܚܬܐ ܗܘܐ، ܘܪܒܐ ܙܐ ܡܢܬܝܢܬܐ ܗܘܐ. ܒܚܪܬܐ ܪܘܒܪܬ ܒܐܬܝܐ ܝܠܗ، ܡܛܝܐ ܝܠܗ ܠܫܝܟܓܘ، ܬܡܐ ܒܪܝܐ ܝܠܗ ܚܕ ܫܘܠܐ ܒܘܫ ܡܥܓܒܢܐ ܡܢ ܕܗܝ ܬܣܘ ܘܒܘܫ ܡܢ ܕܗܝ ܐܚܪܬܐ، ܐܗܐ ܝܠܗ ܩܕ ܒܪܝܐ ܝܠܗ ܚܕ ܫܘܬܐܣܐ ܚܕܬܐ ܒܦܨܠܐ ܕܦܠܛܬܐ ܕܡܓܠܬܐ ܕܐܟܕܝܡܝܬܐ ܕܐܬܘܪ̈ܝܐ. ܠܐ ܝܕܥܢ ܟܡܐ ܡܢܘܟܘܢ ܐܗܐ ܚܙܝܘܬܘܢ، ܐܗܐ ܝܠܗ ܚܕ ܡܢܕܝ ܡܥܓܒܢܐ. ܗܘ ܡܢܕܝ ܒܘܫ ܫܦܝܪܐ ܝܠܗ ܩܕ ܐܚܢܢ ܓܘ ܡܠܬܐ ܕܝܢ ܩܘܡܐ ܝܠܗ، ܝܠܗ ܐܗܐ ܡܓܠܬܐ. ܪܘܒܪܬ ܙܚܡܬ ܕܐܗܐ ܪܒܐ ܓܪܝܫܐ ܝܠܗ، ܓܡܥܝܬܘܢ، ܡܝܬܝܬܘܢ، ܩܕ ܕܪܝܬܘܢ ܠܐܘܪܚܐ، ܐܦܢ ܟܬܒ̈ܐ ܪ̈ܫܝܐ ܕܝܢ ܡܠܬܢ ܘܐܚܪ̈ܢܐ ܓܘܗ ܫܪܘܫܢܐ ܒܟܬܒܐ ܝܢܐ، ܐܝܢܐ ܟܠܢܐܝܬ ܡܛܝܬܐ ܐܠܗ ܩܕ ܐܗܐ ܕܪܬ ܠܗ ܠܐܘܪܚܐ، ܝܠܗ ܚܕ ܫܘܠܐ ܪܒܐ ܟܬܘܢ. ܘܐܗܐ ܚܕ ܡܢ ܫܘܠܢ̈ܐ ܫܦܝܪ̈ܐ ܕܕܟܬܘܪ ܪܘܒܪܬ ܝܠܗ. ܐܢܐ ܡܢ ܕܐܗܐ ܒܘܫ ܙܘܕܐ ܠܝܬ ܠܝ ܚܕ ܡܢܕܝ ܬܢܝܢܐ، ܐܚܟܝ ܒܬ ܛܠܒܢ ܩܬܘܟ ܚܝ̈ܐ ܒܣܝܡ̈ܐ، ܚܘܠܡܢܐ ܨܦܝܝ، ܘܒܬ ܬܢܢ ܐܒܬ ܒܣܝܡܐ ܩܐ ܟܠܗ ܚܘܒܐ ܕܡܘܚܙܝܐ ܝܘܬ ܩܐ ܐܘܡܬܘܟ، ܘܟܡܐ ܨܦܝܐ ܫܪܝܪܐ ܦܠܝܚܐ ܝܘܬ ܩܐ ܐܘܡܬܘܟ. ܐܢܐ ܐܝܬ ܠܝ ܐܝܩܪܐ، ܫܘܒܗܪܐ ܩܕ ܝܘܢ ܚܒܪܐ ܗܘܝܐ ܥܡܘܟ ܓܘ ܡܬܚܐ ܕܐܢܝ ܟܡܐ ܫܢ̈ܐ. ܐܚܢܢ ܬܪܘܢܬܢ ܒܚܫܒܢ ܓܘ 83 ܫܢ̈ܐ ܝܘܚ. ܐܢܐ ܚܕ 3 ܝܪ̈ܚܐ ܡܢܘܟ ܓܘܪܐ ܝܘܢ، ܐܢܬ ܡܢܝ ܓܘܪܐ ܝܘܬ ܠܐ ܝܘܢ ܒܝܕܥܝܐ. ܐܝܢܐ ܡܢ ܕܗܘ ܝܘܡܐ ܕܝܠܢ ܥܘܕܠܐ، ܐܚܢܢ ܕܝܢ ܝܠܗ ܚܕ ܚܘܝܪܘܝܘܬܐ ܪܒܐ ܩܘܪܒܐ ܥܘܕܠܐ. ܟܐ ܒܘ ܩܬܘܟ ܩܕ ܡܛܐ ܠܘܟ، ܡܘܢܬܐ ܠܘܟ ܓܘ ܦܘܠܚܢܐ ܐܘܡܬܢܝܐ، ܩܕ ܐܕܝܘܡ ܐܘܡܬܘܟ ܩܕܪܘܟ ܒܝܕܥܝܐ ܝܠܗ ܘܡܝܩܘܪܘܟ ܝܠܗ. ܗܘܝܬܘܢ ܒܣܝܡ̈ܐ، ܗܘܝ ܠܘܟܘܢ ܚܕ ܪܡܫܐ ܫܦܝܪܐ، ܟܠܘܟܘܢ ܡܘܝܕܠܐ ܘܐܠܗܐ ܥܡܘܟܘܢ. ܦܘܫܘܢ ܒܫܝܢܐ. ܐܝܟ ܡܝܩܪܐ ܕܢܝܐܝܠ ܟܪܝܣܦܝ ܡܘܕܟܪܗ، ܐܪܣܝܐ ܦܘܠܝܣܝܢ ܝܗܘܐ ܚܕ ܡܢ ܫܬܐܣܢ̈ܐ ܕܫܘܫܛܐ ܐܘܡܬܢܝܐ، ܘܐܕܝܐ ܐܝܬܠܢ ܥܡܢ ܬܪܝ ܓܢܬ̈ܐ، ܡܝܩܪܐ ܪܘܒܪܬ ܒܒܐ ܘܒܪܬ ܙܘܓܗ ܟܬܪܝܢ ܒܒܐ، ܩܕ ܓܡܪܗܘܢ ܓܘ ܪܘܚܐ ܕܐܘܡܬܢܝܘܬܐ، ܟܕ ܦܠܚ ܠܗܘܢ ܓܘ ܫܘܫܛܐ ܐܘܡܬܢܝܐ. ܒܬ ܛܠܒܢ ܡܢ ܡܝܩܪܐ ܪܘܒܪܬ ܒܒܐ ܦܩܕ ܠܐܟܐ ܘܚܕܟܡܐ ܡܢ ܕܢܣܝܢ̈ܗ ܓܘ ܫܘܫܛܐ ܐܘܡܬܢܝܐ ܥܡܢ ܫܪܟ ܠܗܘܢ. ܒܣܝܡܬܐ ܪܒܐ. ܠܐ ܝܘܢ ܐܚܟܝ ܐܢܐ ܘܟܬܪܝܢ ܗܕܡ̈ܐ ܫܘܬܦ̈ܐ ܕܫܘܫܛܐ ܠܐܟܐ. ܫܒܘܩ ܡܢ ܓܢܗ ܕܟܬܘܪ، ܐܝܬܠܢ ܡܝܩܪܐ ܘܝܠܝܡ ܘܪܕܐ ܠܐܟܐ. ܒܫܡܐ ܕܓܝܢ ܫܘܬܦ̈ܐ ܕܫܘܫܛܐ ܘܠܐܟܐ role model، ܝܘܣܦ ܒܝܬ ܝܘܣܦ ܠܐܟܐ. ܡܝܩܪܐ ܦܒܠܢܐ ܘܡܝܩܪܐ ܦܪܢܟܠܝܢ. ܐܚܪܢܐ ܗܕܡ̈ܐ ܫܘܬܦ̈ܐ ܕܫܘܫܛܐ ܠܐ ܝܕܥܢ ܒܝܕܥܝܐ ܝܢܐ ܟܠܝܗܝ ܓܘ ܡܠܬܢ. ܐܝܢܐ ܒܘܫ ܙܘܕܐ ܡܢ ܟܡ ܗܙܢ ܠܗܡܙܡܬܝ ܚܕ ܡܢܕܝ ܒܥܝܢ ܡܕܥܢ ܠܘܟܘܢ. ܓܘ Los Angeles، ܡܣܦܘܠ ܒܘܕܦܣܬ ܚܕ ܛܘܪܐ ܝܠܗ ܩܕ ܡܢܗ ܐܬܝܪܝܬܐ 2005 ܝܠܗ. ܩܕ ܐܙܠܢ ܫܘܠܐ ܒܝܬܢ ܡܬܡܐ ܕܐܙܠܢ. ܥܠ ܕܗܝ ܡܣܦܘܠ ܒܘܕܦܣܬ ܥܠ ܪܘܚܐ ܐܝܬ ܗܘܐ ܚܕ ܡܕܪܫܬܐ ܕܦܪܘܣ ܒܬܪܝ. ܐܗܐ ܡܕܝܢܬܐ ܝܘܢ ܓܘ، ܝܘܢ ܓܘ ܚܕ ܨܦܝܝ ܫܒܬܐ ܕܝܗܘܕܝ̈ܐ ܩܕ ܫܒܬܐ ܕܐܢܝ ܬܐܙܢ ܟܐ ܫܩܠܢ ܟܐ ܩܪܢ، ܡܣܒܒ ܟܐ ܚܫܒܢ ܡܢ ܝܗܘܕܝ̈ܐ ܐܢܫ̈ܐ ܒܘܫ ܙܘܕܐ ܟܐ ܡܨܝ ܠܗ. ܬܡܐ ܡܘܟܬܒܢ ܩܕ ܓܘ ܕܗܝ ܡܕܪܫܬܐ ܕܦܪܘܣ ܒܬܪܝ، ܓܪܒܢ ܩܕ ܚܕ ܡܢ ܐܣܟܘܠܝ̈ܐ ܕܓܢܗ ܡܬܝ ܠܗ ܓܘ ܕܗܝ ܡܕܪܫܬܐ ܫܡܐ ܡܟܬܒܝ ܠܗ ܘܒܛܠܒܢ ܡܢ ܡܕܪܫܬܐ ܩܕ ܫܪܝ ܠܫܢܐ ܕܝܗܘܕܝ̈ܐ ܙܐ ܡܠܘ. ܡܕܪܫܬܐ ܠܐ ܝܠܗ ܣܓܘܪܐ ܩܕ ܒܘܬ ܚܛܪ ܕܚܕ ܐܣܟܘܠܝܐ ܝܗܘܕܝܐ program ܫܚܠܦܐ ܠܗ ܘܠܫܢܐ ܕܝܗܘܕܝ̈ܐ ܡܠܦܐ ܬܡܐ. ܪܒܐ ܥܕܢܐ ܠܐ ܝܠܗ ܒܥܒܕܐ، ܒܠܟܐ ܒܘܫ ܒܨܘܪܬܐ ܡܢ ܚܕ ܫܢܬܐ ܝܗܘܕܝ̈ܐ ܐܘܚܟܐ ܐܣܟܘܠܝ̈ܐ ܓܘ ܕܗܝ ܡܕܪܫܬܐ ܒܟܬܒܢ ܫܡܐ ܡܟܬܒܢ ܩܕ ܗܝ ܡܕܪܫܬܐ ܒܚܘܬܡܐ ܒܚܬܡܐ ܠܗ ܘܝܠܗ ܡܕܪܫܬܐ ܕܝܗܘܕܝ̈ܐ. ܐܕܝܐ ܠܐ ܚܡܘܠܐ ܩܘܡ ܬܩܡܘ ܐܬܘܣܐ ܝܘܕܝ. ܬܚܡܘܢܐ ܩܕ ܕܠܐ ܙܘܙ̈ܐ ܡܬܝܬܐ، ܠܐ ܚܪܫܬܐ ܚܕ ܡܢܕܝ، ܐܢܫܐ ܟܐ ܡܨܐ ܚܕ ܡܢܕܝ ܫܩܠ ܠܗ. ܘܒܚܙܝܐ ܝܘܢ ܩܕ ܐܗܐ ܫܘܬܦܘܬܐ ܡܝܩܪܬܐ ܬܟܒܠܢܬܐ ܐܗܐ ܫܘܠܐ ܥܒܕ ܠܗ. ܟܘ ܒܘܩܪ. ܐܕܝܐ ܐܢܐ ܚܕ ܫܒܬܐ ܓܘ San Jose، ܟܡܐ ܡܠܝܘܢ ܕܝܢ ܡܛܠܒܐ، ܐܢܐ ܡܢ ܕܟܘ ܫܘܠܐ ܥܒܕ. ܦܝܫܬܐ ܬܘܢܝܬܐ ܒܘܬ ܫܘܬܦܘܬܐ ܐܘܡܬܢܝܐ، ܚܕܟܡܐ ܒܘܬ ܫܘܬܦܘܬܐ ܒܥܝܢ ܩܬܘܟܘܢ ܡܬܢ. ܫܘܬܦܘܬܐ ܕܫܘܫܛܐ ܐܘܡܬܢܝܐ ܢܝܫܐ ܗܘ ܡܢܕܝ ܩܕ ܓܘ ܩܢܘܢܐ ܫܬܐܣܝܐ ܦܝܫܐ ܝܗܘܐ ܟܬܝܒܐ ܝܗܘܐ ܬܪܝ. ܚܕ ܡܢܝܗܝ ܝܗܘܐ ܗܝܪܬܐ ܕܡܘܬܒܐ ܕܐܬܘܪ̈ܝܐ ܕܬܗܪܢ، ܡܢ ܣܒܒ ܫܘܬܦܘܬܐ ܕܫܘܫܛܐ ܐܘܡܬܢܝܐ ܐܣܝܪܬܐ ܝܗܘܐ ܒܡܘܬܒܐ ܕܐܬܘܪ̈ܝܐ ܕܬܗܪܢ، ܕܬܪܝ ܡܠܦܬܐ ܕܠܫܢܐ ܐܬܘܪܝܐ. ܐܝܢܐ ܫܘܬܦܘܬܐ ܐܚܟܝ ܒܕܐܢܝ ܬܪܝ ܢܝܫ̈ܐ ܠܐ ܟܠܝܐ ܠܗ، ܡܢ ܣܒܒ ܬܪܝ ܢܝܫ̈ܐ ܒܝܕܥܝܐ ܝܠܗ ܩܐ ܛܘܦܣܐ، ܡܘܬܒܐ ܕܐܬܘܪ̈ܝܐ ܕܬܗܪܢ ܩܢܝܬܐ ܕܙܘܙ̈ܐ ܐܢܝܐ ܠܝܬ ܗܘܐ. ܟܠ ܚܕ ܙܘܙ̈ܐ ܡܘܟܡ ܛܥܝܢ ܡܢ ܫܘܬܦܘܬܐ ܕܫܘܫܛܐ ܐܘܡܬܢܝܐ، ܡܢ ܣܒܒ ܫܘܬܦܘܬܐ ܕܫܘܫܛܐ ܐܘܡܬܢܝܐ ܐܚܘܝܬ̈ܐ ܟܐ ܝܗܒܐ ܙܘܙ̈ܐ ܫܡܐ ܩܡ ܗܘܐ ܘܟܠ ܙܘܙ̈ܐ ܟܐ ܝܗܒܐ ܩܐ ܡܘܬܒܐ. ܓܢܗ ܐܨܠܢ ܦܝܢܝ ܙܘܙ̈ܐ ܠܐ ܝܗܒܐ ܠܗ. ܐܝܡܢ ܣܢܝܩܐ ܝܘܚ ܗܘܐ ܠܚܕ ܙܘܙܐ ܓܪܙܚ ܠܗ ܡܢ ܡܘܬܒܐ ܛܠܒܚ ܗܘܐ، ܒܣܡܐ ܠܘܟܘܢ 500 ܡܢ ܙܘܙ̈ܐ ܗܠ ܡܢ ܩܕ ܐܚܢܢ ܩܐ ܛܘܦܣܐ ܚܕ ܚܘܝܬܐ ܥܒܕܚ ܝܐ ܚܕ ܒܘܬܘܬܐ ܥܒܕܚ. ܟܐ ܗܘܚ ܗܘܐ ܣܢܝܩܐ ܕܡܘܬܒܐ، ܘܚܕܟܡܐ ܥܕܢܐ ܪܒܐ ܒܟܬܡܝܬܐ ܙܘܙ̈ܐ ܟܐ ܝܗܒܐ ܠܗ، ܐܦܢ ܙܘܙ̈ܐ ܝܗܒܐ ܠܗ. ܕܐܟܝ ܗܘܐ ܠܗ ܩܕ ܐܢܐ ܥܒܪܝ ܓܘ ܫܘܬܦܘܬܐ ܕܫܘܫܛܐ ܐܘܡܬܢܝܐ. ܚܠܘܡܝ ܥܡܢܘܐܝܠ ܪܡܣܢ، ܩܕ ܐܗܐ ܐܚܘܢ ܐܪܢ ܫܥܝܐ. ܚܕ ܝܘܡܐ ܕܚܕܒܫܒܐ ܩܬܝ ܐܕܝ ܫܩܝܠܐ ܠܗ، ܐܝܟ ܡܕܘܢܐ ܚܙܐ ܠܗ ܩܕ ܐܢܐ ܒܠܛ ܝܘܢ ܘܒܬ ܚܕ ܡܢܕܝ ܚܠܘܬܐ ܓܘܝ ܠܝܬ ܠܝ، ܐܬܝܐ ܝܘܢ ܡܢ ܕܐܢܝ ܗܩܝܬܐ ܕܒܠܫܢܐ ܦܪܣܝ ܦܝܫܐ ܦܘܫܩܐ ܗܡܐ ܝܢ ܡܢܕܝܢ̈ܐ ܐܚܪ̈ܢܐ ܒܩܪܝܐ ܝܘܢ، ܡܢܕܝܢ̈ܐ ܕܡܝ ܬܠܘܩܐ ܝܘܢ. ܐܝܕܝ ܫܩܝܠܐ ܠܗ ܠܘܒܠ ܠܗ ܥܠ ܚܕ ܒܝܬܐ. ܐܢܐ ܠܐ ܝܘܢ ܒܝܕܥܝܐ ܐܝܟܐ ܒܚܫܒܢ، ܬܡܐ ܡܚܝ ܠܗ ܚܕ ܦܪܨܘܦܐ ܐܬܐ ܠܗ، ܪܒܐ ܡܟܝܟܐ، ܪܒܐ ܣܝܡܦܬܝܐ، ܪܒܐ ܒܣܝܡܬܐ ܦܬܐ ܐܝܬ ܗܘܐ ܠܗ، ܘܗܘ ܦܪܨܘܦܐ ܠܐ ܝܗܘܐ ܫܒܘܩ ܡܢ، ܒܚܫܒܬ ܡܢܝ؟ ܝܘܣܦ ܒܝܬ ܝܘܣܦ. ܬܡܐ ܝܘܣܦ ܒܝܬ ܝܘܣܦ ܬܡܐ ܦܬܚ. ܐܗܐ ܬܐ ܩܕܡܝܬܐ ܝܗܘܐ ܩܕ ܐܬܢ ܗܘܐ ܫܘܬܦܘܬ ܫܘܫܢ. ܒܘܪܐ ܓܘܝܐ ܬܡܐ ܡܘܕܝ ܝܗܘܐ ܩܘܡܐ؟ ܕܟܬܘܪ ܪܘܒܪܬ ܦܘܠܝܣܝܐ، ܬܓܒܪܢܐ ܫܘܬܦܘܬ ܫܘܫܢ ܒܬ ܐܬܐ ܠܗ ܒܚܫܒܢ ܥܠ ܚܡܕܐ. ܡܢ ܒܬܪ ܡܝܩܪܐ ܕܢܝܐܝܠ ܟܪܝܣܦ ܒܬ ܐܬܐ ܠܗ ܬܓܒܪܢܐ. ܐܝܟ ܡܕܘܢ ܕܢܝܐܝܠ ܟܪܝܣܦ ܪܒܐ ܥܕܢܐ ܠܐ ܦܝܫ ܠܗ ܬܡܐ، ܘܡܝܩܪܐ ܘܝܠܝܡ ܘܪܕܐ ܗܘܐ ܠܗ ܩܐ ܚܕ ܡܬܚܐ ܬܓܒܪܢܐ ܫܘܬܦܘܬ ܫܘܫܢ. ܘܗܘܐ ܠܗ ܚܕ ܡܠܘܦܐ ܪܒܐ ܓܘܪܐ ܩܬܝ. ܫܘܬܦܘܬ ܫܘܫܢ ܢܝܫܐ ܕܐܟܝ ܕܡܘܕܝ ܠܝ ܬܪܝ ܡܢܕܝܢ̈ܐ، ܚܕ ܗܝܪܬܐ ܩܐ ܡܘܬܒܐ ܐܬܘܪܝܐ، ܚܕ ܙܐ ܩܐ ܡܠܦܬܐ ܕܠܫܢܐ ܐܬܘܪܝܐ. ܐܝܢܐ ܗܪ ܒܕܗܝ ܥܕܢܐ ܫܘܠܢܐ ܐܚܪܬܐ ܥܒܝܕ ܠܗ ܩܐ ܛܘܦܣܐ ܝܗܘܐ ܚܕ ܡܢ ܗܝܪܢ ܣܝܥܬܐ ܣܦܪܝܬܐ، ܐܢ ܚܕ ܥܒܕܘܬܐ ܟܐ ܒܥܝ ܗܘܐ ܥܒܕܝ ܗܘܐ، ܩܐ ܗܪ ܕܐܢ ܫܘܬܦܘܬ ܫܘܫܢ ܟܐ ܬܢܝ ܗܘܐ ܐܚܢܢ ܟܐ ܒܚܒܛ ܗܘܐ ܐܢ ܗܝܪܬܐ ܩܐ ܣܝܥܬܐ ܣܦܪܝܬܐ ܟܐ ܒܚܒܛ ܗܘܐ. ܓܢܗ ܫܘܬܦܘܬ ܫܘܫܢ ܡܘ ܡܘܬܝ ܠܗ ܓܘ ܢܝܫܐ ܕܝܗ ܫܘܬ ܡܢ ܐܢܝ ܬܪܝ، ܝܗܘܐ ܚܕ ܡܪܘܚܬܐ ܕܪ̈ܙܐ ܪ̈ܝܣܐ ܕܐܘܡܬܢ. ܐܢܐ ܟܐ ܚܫܒܢ ܩܕ ܪ̈ܙܐ ܪ̈ܝܣܐ ܝܢ tradition، ܐܢܝ ܩܐ ܚܕ ܐܘܡܬܐ ܚܕ ܡܘܕܝ ܝܢܐ، ܒܢܛܪܐ ܝܢܐ ܩܕ ܦܝܫܐ ܚܕ ܐܘܡܬܐ، ܘܪ̈ܙܐ ܪ̈ܝܣܐ ܕܝܢ ܐܝܟ 1 ܒܢܝܣܢ ܡܥܒܘܕܐ ܩܕ ܐܚܢܢ ܦܝܫܚ ܐܬܘܪ̈ܝܐ. ܘܐܚܢܢ ܩܐ ܪ̈ܙܐ ܪ̈ܝܣܐ ܠܐ ܝܘܚ ܪܒܐ ܒܢܛܪܐ، ܡܢ ܣܒܒ ܚܕ ܚܘܬܐ ܝܗܒܚ، ܚܕ ܠܐ ܠܚܫܚ، ܚܕ ܙܘܙ̈ܐ ܒܬ ܡܝܬܚ، ܚܕ ܒܚܫܚ ܒܝܬܐ ܡܢ ܫܘܝܒܐ. ܐܝܢܐ ܗܘ 1 ܒܢܝܣܢ ܝܠܗ ܩܐ ܕܝܢ ܡܥܒܘܕܐ ܩܕ ܐܚܢܢ ܦܝܫܚ ܐܬܘܪ̈ܝܐ. ܐܗܐ ܡܢܕܝ ܓܘ ܫܘܬܦܘܬ ܫܘܫܢ ܪܒܐ ܦܝܫ ܠܗ ܡܘܪܘܚܐ. ܫܘܠܢܐ ܐܚܪܢܐ ܩܐ ܫܘܬܦܘܬ ܫܘܫܢ ܥܒܝܕ ܠܗ ܝܠܗ ܒܨܡܬܐ ܕܟܬܒܐ ܩܕ ܣܘܚܬܐ ܬܪܝ ܡܢ ܠܐܟܐ ܦܝܫ ܠܗ ܡܘܚܙܝܐ 1 ܒܢܝܣܢ، ܬܪܝ ܕܐܢܝ ܟܬܒ̈ܐ ܡܢ 1 ܒܢܝܣܢ ܦܝܫ ܠܗ ܒܨܡܬܐ ܕܝܗ ܫܘܬܦܘܬ ܫܘܫܢ. ܚܪܬܐ ܡܪܘܚܬܐ ܚܫ ܠܗ ܥܠ 2 ܒܬܡܘܙ ܝܘܡܐ ܕܢܩܒ̈ܐ ܐܬܘܪ̈ܝܐ. ܚܕ ܟܬܒܘܢܐ ܙܐ ܦܝܫ ܠܗ ܡܘܪܝܙܐ ܒܕܐܢܝ ܕܝܗ، ܚܕ ܡܢ ܗܕܡ̈ܐ ܡܝܩܪܬܐ ܦܠܘܪܐ ܩܓܪܝܢ، ܡܘܡܟܢ ܚܕܟܡܐ ܡܢ ܝܕܥܝ ܠܗ. ܐܝܢܐ ܒܫܡ ܬܢܝܢ ܩܕ ܐܗܐ ܪܒܐ ܩܘܪܒܐ ܗܘܐ ܠܗ ܥܠ ܩܘܝܡܐ ܡܫܠܡܢܝܬܐ، ܘܪܒܐ ܠܐ ܡܛܝ ܠܢ ܩܕ ܡܪܘܚܚ ܗܘܐ ܠܗ 2 ܒܬܡܘܙ. ܐܝܢܐ ܫܘܪܐ ܠܢ ܬܡܐ. ܐܝܟ ܒܚܙܝܐ ܝܘܢ ܩܕ ܠܐܟܐ ܚܕܟܡܐ ܥܕܢܬܐ ܚܕܟܡܐ ܦܣܘܥܝܬ̈ܐ ܦܝܫܐ ܢܫܩܝ. ܫܡ ܙܘܕܐ ܡܢ ܕܐܗܐ ܠܝܬ ܠܝ ܚܕ ܡܢܕܝ ܐܢܢܩܝܐ ܬܢܝܢ. ܐܢ ܐܝܬܠܘܟܘܢ ܒܘܩܪ̈ܐ ܒܘܬ ܫܘܬܦܘܬ ܫܘܫܢ ܡܬܢܝܐ ܦܪܓܘܢ، ܐܢ ܠܐ ܐܢܐ ܠܐܟܐ ܗܡܙܡܬܝ ܒܚܬܡܐ. ܗܝܓܗ ܕܐܝܩܪܐ ܝܠܗ ܩܐ ܕܝܝ ܡܕܝܢܐ ܩܐ ܕܝܘܟܘܢ ܘܗܡܙܡܢܐ ܐܚܪܢܐ ܕܒܬ ܗܘܐ ܠܢ ܝܠܗ ܡܝܩܪܐ ܦܪܢܣܝܣ ܣܪܓܝܣ. ܡܝܩܪܐ ܦܪܢܣܝܣ ܣܪܓܝܣ ܗܪ ܡܢ ܫܪܝܬܐ ܕܡܓܠܬܐ ܐܟܕܝܡܝܬܐ ܗܘܝܐ ܝܠܗ ܦܘܠܚܢܐ ܘܗܝܘܪܐ ܓܘ ܕܐܗܐ ܡܓܠܬܐ ܩܐ ܐܣܝܐ ܦܘܠܝܣܝܢ. ܐܝܢܐ ܒܥܝܢ ܡܕܟܪܢ ܩܬܘܟܘܢ ܩܕ ܓܘ ܫܢܬܐ 2015، ܡܝܩܪܐ ܦܪܢܣܝܣ ܣܪܓܝܣ ܚܕ ܫܘܠܐ ܪܒܐ ܓܢܒܪܐ ܥܒܝܕ ܠܗ. ܡܘܬܒ ܠܗ ܚܕ ܟܣܦܐ، ܚܕ fund، ܓܘ ܒܝܬ ܨܘܒܐ ܕստܢܝܣܠܣ، State University of Stanislaus، ܩܕ ܒܕܐܗܐ fund ܦܝܫܝ ܗܘܘ ܙܒܝܢܐ ܟܬܒ̈ܐ ܘܡܒܘܥ̈ܐ ܐܚܪ̈ܢܐ ܓܘ ܚܩܠܐ ܕAssyrian Studies، ܩܐ ܢܛܪܬܐ ܕܡܪܕܘܬܐ ܐܬܘܪܝܬܐ ܕܩܐܡ. ܘܚܕ ܢܝܫܐ ܐܚܪܢܐ ܡܢ ܕܐܗܐ fund ܝܗܘܐ ܡܫܟܚܬܐ ܕܚܕ faculty member، ܡܬܝܬܐ ܕܚܕ ܟܘܪܣܝ ܕAssyrian Studies، ܗܕܟܐ ܩܕ ܐܗܐ faculty member ܒܬ ܡܠܦ ܗܘܐ ܟܘܪܣܐ ܓܘ ܗܓܬܐ ܕܐܬܘܪ̈ܝܐ. ܡܓܕ ܚܕ ܫܘܠܐ ܪܒܐ ܓܢܒܪܐ ܝܠܗ، ܚܕ ܟܦܐ ܚܝܠܢܐ ܩܐ ܦܪܢܣܝܣ. ܦܪܢܣܝܣ ܣܪܓܝܣ ܚܕ ܢܡܝܩܐ ܗܘܝܐ ܝܠܗ، ܚܕ lawyer ܓܘ Santa Barbara، ܘܗܘܝܐ ܕܦܪܢܣܐ ܝܠܗ، ܬܡܐ ܓܘܪܘܣܐ ܝܠܗ. ܒܘܬ ܗܕܟܐ ܦܣܣܐ ܛܠܒܚ ܡܢܘܟܘܢ ܩܕ ܚܕ ܣܗܡܐ ܡܢ ܗܡܙܡܬܗ ܥܒܕ ܠܗ ܠܫܢܐ ܕEnglish. ܦܩܕܘܢ ܝܐ ܟܠܘܟܘܢ ܗܘܝܬܘܢ ܒܣܝܡ̈ܐ. ܠܫܢܝ ܠܐ ܝܠܗ ܪܒܐ ܚܝܠܢܐ، ܠܫܢܐ ܕܝܡܝ ܠܐ ܝܠܗ ܠܫܢܐ ܕܝܝ. ܗܡܙܡܢ ܡܢܘܟܘܢ ܠܫܢܐ English، ܒܩܪܢ ܡܚܠܬܐ. So, the dictionary in English defines tribute as something that is said as testimonial to show gratitude, respect, honor, or praise. So, having had the opportunity to work with Robert for a number of years, I am delighted to pay tribute to him, and in particular to recognize one of his most impressive achievements that's been mentioned already in his biography here. I have known Robert and his family for a number of years, and he is truly a gentleman and a generous human being. He's someone of superb professional accomplishments that we have seen in his biography. He has published medical articles. He's been a faculty member at two prestigious medical schools. He participated in major national research projects, and along the way, he had very successful teaching career. But throughout his accomplishments, he has remained a man of profound curiosity, always eager to learn more. He's been someone who has at all times been fiercely proud of his Assyrian heritage. In the past, as we've heard, he's had first-hand contributions for the republication of out-of-print books about our language, and he's also been very active in promoting Assyrian language classes, and maybe I should have taken some of them. I am ever so grateful to Robert that we crossed paths and that our stars were properly aligned for a number of years. We were both engaged in a quest to advance studies about various facets of our heritage. The experience of working with Robert is something I will always cherish. And I'm glad to have a chance to say that today. Specifically, the effort that we made to shed light on our cultural birthright based on serious research and pursued through a periodical publication, which would eventually be called the Journal of Assyrian Academic Studies, known briefly as JAAS. Some may ask why, with all our other problems, there is any need to study history. And it's an understandable question, considering particularly the existential challenges we are meeting and facing today as a people in the Middle East, which has been turned upside down. In this connection, I think I should mention two things. There is a news outlet called AINA, Assyrian International News Agency. And I received just recently two emails from them. One of them talks about Iran. Yonatan Bet Kalia is a parliament member for the Assyrians in the Iranian parliament. And he was in Berlin recently to participate in an address on Syriac Christianity. And he pointed out that in Iran, where he's in a position to know, there are not less than 15,000 Assyrian or Christians, 15,000. That's all there is. More importantly, in Iraq, another email I got from AINA said that, according to a report on international religious freedom, there are now just 250,000 Christians left in Iraq. 250,000. 15 years ago, it was between 800,000 and 1,400,000. So you can see that things are rapidly deteriorating from the point of view of our presence in the Middle East. So why do we study history? The short answer I would give is that we know very little of our history, and even the small amount we think we know is often based on hearsay, rumor, or incomplete information. History helps to provide us our identity. We can best define ourselves against an identity based on a rich past. Our history is the best evidence for telling our national story. It helps to a better understanding of our national values, and it encourages a commitment to national loyalty. Jazz was originally, I'm supposed to be talking about jazz, and I wanted to say that jazz was originally conceived by Dr. Edward Odishoo, who published the first two issues of the journal named Jazz. And I have the two copies here. They each contained a section in English and a section in our Syriac language. I immediately, when I met Dr. Odishoo at a program sponsored by the Southern California Assyrian Society, that's the first time I met him a number of years ago. And when I saw these that he had brought with him, I was immediately impressed. And in fact, I was really excited. And I went to him and I told him that I would like to help him in any future issues. But he said that his career was so time-consuming for him that he wouldn't have time to publish any more than these two issues. So I volunteered to serve him as the English language editor to try to lighten his load. And he accepted that. And I have been involved, or I got involved from that time on with the journal. The early journal pioneers included Sargon Hasso, who was very skilled in high tech and computer activity, the late Daniel Benjamin, who was very committed on the Assyrian language side as an editor, myself as the English language editor, and Robert Paulissian was the editor-in-chief and remained so throughout my tenure there. For the English part of this journal, I actively solicited research articles from members of our community. There were not too many, but I did what I could. But I also solicited articles from Western scholars, scholars of early Christianity, scholars of the Syriac language, and so forth. And it was not easy to find materials to publish. And at first, the articles were very few in our early issues. But with the help and guidance from Robert, the English section of the journal continued to grow in its ambition and in its quality. Although I do not read Assyrian myself, I'm confident that the Syriac side also enjoyed equal success. Personally, I consider my work on the journal one of the most gratifying things I have done in my life. I'm grateful to Robert for being there and for his stewardship. Robert was a meticulous reader of the materials that I intended for publication, and more than once he offered valuable adjustments to the texts that I had prepared and which I had edited. He was never heavy-handed. He had a very good soft sell approach, and he was very successful at it. I was enthused in my work, And Robert was a major source of that enthusiasm. Whether I was reviewing a book or editing an article, if I was tempted to slow down or flag in my effort, Robert was always there to encourage me on. He led the way in his low-key but inspirational manner. Thank you, Robert. Along the way, a number of other Assyrians have come forward, and they generously gave of their time and contributed a variety of articles to the pages of JAAD. I would be remiss not to mention Robert Baba, who has been very helpful to us in doing a lot of the paperwork for the society for a number of years now. But I especially want to mention Dr. Ariane Ishaya, who's been really a constant source of inspiration and good advice for me, and also been there to help when the journal has needed her help. On several occasions, I was able to consult Ariane, and she was always gracious with her time and sharing her considerable knowledge. Due to personal demands I had, I reduced my role from English editing a few years ago. Although I continue to contribute occasional book reviews, in time, Daniel Benjamin also resigned his duties on the Assyrian side. But even so, after losing his two editors that he'd had for a number of years, Robert continued with his task. He succeeded in attracting capable article contributors, and to my way of thinking, it's his greatest achievement, at least that I witnessed to, that he not only managed to maintain the publication, but quite frankly, each new issue has been marked by continual exceptional quality. I want to thank Robert for the road that he has traveled with JAAS over 30 years, from those first two tentative issues up to the recent issues that have been most impressive. And I have the two of the latest issues here, which can be compared to what we started. This leap forward is best illustrated by that contrast. It is my hope that what Robert has accomplished can serve as a compelling example to younger members of our community who aspire to serve our cause in a similar way. He offers us all a lesson in the possibilities of dedication. I conclude my comments by extending my sincere thanks to Robert and all his great contributions to the Assyrian people, and my sincere gratitude to him and to Martha, his spouse, and to his family for many years of friendship and support. ܒܣܝܡܐ ܪܒܐ. ܒܥܝܢܬ̈ܐ ܒܚܙܝܐ ܝܘܚ ܫܘܦܪܐ ܕܒܪܝܬܐ ܘܐܡܢܘܬܐ ܘܚܠܥܬܐ ܕܨܝܪ̈ܐ. ܒܗܝܪܬܐ ܕܥܝܢܬܢ ܒܝܠܦܐ ܝܘܚ، ܒܩܪܝܐ ܝܘܚ ܘܒܟܬܒܐ ܝܘܚ. ܐܢܢܩܝܘܬܐ ܩܐ ܚܡܝܬܐ ܕܥܝܢܬܘܟܘܢ ܣܠܡܬ. ܦܝܫܐ ܝܢܐ ܙܪܝܙܐ ܬܗܪ̈ܐ ܡܫܝܢ̈ܐ ܦܪ̈ܝܫܐ ܩܐ ܨܚܨܝܬܐ ܕܥܝܢܬܘܟܘܢ. ܐܢܐ ܡܫܝܢ̈ܐ ܝܢܐ ܪܒܐ ܬܟܢܝܩܝ̈ܐ ܒܚܕ ܕܪܩܐ ܥܠܝܐ. ܬܦܩܘܢ ܒܐܣܝܐ ܓܘܢ ܡܝܟܠ، ܐܘܢ ܐܝܬ ܠܗ ܚܕ ܢܣܝܢܐ ܪܒܐ ܪܘܝܚܐ ܓܘ ܕܐܗܐ ܓܚܠܐ ܨܚܨܝܬܐ ܕܥܝܢܬ̈ܐ. ܨܚܨܝܬܐ، ܣܠܡܬܘܬܐ ܘܚܡܝܬܐ ܕܒܗܪܐ ܕܥܝܢܬܘܟܘܢ ܡܨܝܬܘܢ ܣܦܝܬܘܢ ܠܗ ܓܘ ܕܐܣܝܐ ܓܘܢ ܡܝܟܠ ܓܘ Retina Institute of Illinois. ܐܣܝܐ ܓܘܢ ܡܝܟܠ ܐܝܬ ܠܗ subspecialty ܓܘ retina، ܘܟܐ ܡܣܗܝܪ ܩܐ ܕܐܢܝ ܩܐ ܐܝܬ ܠܗܘܢ ܡܪܥܐ ܕܫܟܪ ܝܢ diabetic retinopathy, retinal detachment, macular degeneration, and complications of cataract surgery. ܓܘ ܡܕܝܢܬܐ ܕܫܝܟܓܘ ܩܪܝܡܘܢ ܥܠ ܡܢܝܢܐ ܕܬܠܝܦܘܢ 773-784-9400. ܓܘ ܡܕܝܢܬܐ ܕܢܝܘܣ ܩܪܝܡܘܢ ܥܠ ܡܢܝܢܐ ܕܬܠܝܦܘܢ 847-297-8900. We all have that one person we call, no matter what the situation or event. Who do you call when you've had a stressful day at work? When you get the news that you're having your first child, or that you landed your dream job? Now, What if you or a loved one have been injured and need advice? Who do you call? Think about it. ܩܐ ܒܘܫ ܡܘܕܥܢܘܝܬ̈ܐ ܘܒܘܩܪ̈ܐ ܕܩܐ ܗܘܝ ܠܘܟܘܢ، ܡܨܝܬܘܢ ܩܪܝܬܘܢ ܥܠ ܡܢܝܢܐ 312 ܘ929 3807. Tony at Kalogerakos and the Associates ܡܨܝ ܗܝܪܝ ܠܢ ܒܠܫܢܐ ܐܬܘܪܝܐ. Have you tried to get rid of that unwanted, stubborn fat with diet and exercise, but it just won't go away? Is that stubborn fat spoiling your weight loss efforts or ruining your physique? Introducing Sculpture, a laser-based system that removes fat without surgery so you can enjoy a slimmer, trimmer figure. Sculpture allows you to remove fat from specific areas of your body, like the belly, back, waist, and thighs. Sculpture removes slices of fat layer depending on a number of treatment sessions. Sculpture is a cosmetic procedure that is non-invasive and doesn't require incisions or surgery. Each session is 25 minutes long. It uses patented laser heat technology to target only fat layers underneath the skin, breaking down the walls of the fat cells and liquefying them so your body can carry the debris away over the course of 6 to 12 weeks. Dr. Fatima Pazouki is an experienced provider of Sculpture treatments for patients in and around Turlock, California. Dr. Pazouki helps patients achieve the results they're seeking with individualized consultations and treatment plans. Call us at 209-216-3570 or book an appointment online. Thomas Auto Sales ܓܘ Manteca, California. ܩܐ 17 ܫܢ̈ܐ، Thomas Auto Sales ܐܝܬ ܠܗ ܢܣܝܢܐ ܓܘ ܙܒܢܬܐ ܕܐܬܘܡܒܝܠ̈ܐ ܓܘ ܡܕܝܢܬܐ ܕManteca, California. ܓܘ Thomas Auto Sales ܟܐ ܦܠܚܝ ܪܒܐ ܩܫܝܐ ܩܐ ܡܝܬܝܬܐ ܕܚܕܘܬܐ ܩܐ ܙܒܢܢܐ، ܩܕ ܦܠܛ ܚܕܝܐ ܒܐܬܘܡܒܝܠ̈ܐ ܚܕܬ̈ܐ ܝܢ ܡܘܦܠܚܐ ܒܚܕ ܛܝܡܐ ܪܒܐ ܡܪܕܝܢܐ. ܓܘ Thomas Auto Sales ܟܐ ܡܨܚ ܗܝܪܚ ܠܘܟܘܢ ܒfinancing ܘܫܩܠܬܐ ܕloans. ܡܝܩܪܐ ܟܡܠ ܬܘܡܣ، ܡܪܐ ܕThomas Auto Sales، ܡܩܪܘܒܐ ܝܠܗ ܩܐ ܟܠ ܙܒܢܢ̈ܐ ܕܒܢܝ̈ ܐܘܡܬܢ ܒܕ ܝܗܒܠ 2000 ܕܘܠܪ discount ܡܢ list price. ܐܕܪܣ ܕܝܢ ܝܠܗ 818 East Yosemite Avenue، ܓܘ ܡܕܝܢܬܐ ܕManteca, California. ܟܐ ܡܨܝܬܘܢ ܩܪܝܬܘܢ ܠܢ ܥܠ 209 239 9900. ܡܝܩܪܐ ܫܡܫܐ ܐܬܘܪܒܝܓܢ، ܪܒܐ ܗܝܪܢܐ ܩܐ ܕܝܢ ܗܘܐ ܠܗ ܓܘ ܣܗܡܐ ܕܐܬܘܪ̈ܝܐ ܒܠܫܢܐ. ܡܢ ܒܛܠܒܢ ܦܩܕ ܠܐܟܐ ܘܫܪܟܢ ܬܚܡܢܝܬ̈ܗ ܥܡܢ. ܫܠܡܐ ܠܘܟܘܢ، ܒܕܪܝܢ ܫܠܡܐ ܠܩܐ ܟܠ ܚܕ ܡܢܘܟܘܢ ܕܐܬܝܬܘܢ ܠܐܟܐ. ܒܝܪܚܐ ܕܬܡܘܙ ܚܙܕ̈ܐ ܟܐ ܒܪܕܝ ܒܚܙܕܐ ܕܚܛܐ. ܟܐ ܫܩܠܝ ܡܓܠܐ ܘܡܢ ܩܕܡ ܫܪܝ ܒܚܙܕܐ ܟܐ ܗܕܪܝ ܠܗܘܢ ܚܕܟܡܐ ܐܣܘܪ̈ܐ. ܐܣܘܪܐ ܝܢ ܝܣܘܪܐ ܟܐ ܟܪܚ ܠܗ ܟܪܬܐ ܕܚܛܐ ܒܚܩܠܐ. ܟܡܐ ܕܝܣܘܪܐ ܗܘܐ ܚܝܠܢܐ، ܟܪܬܐ ܠܐ ܦܪܦܣܐ، ܐܝܡܢ ܕܠܐ ܒܠܝ ܠܗܘܢ ܚܛ̈ܐ ܠܒܕܪܬܐ ܩܐ ܕܒܪܬܐ ܘܦܪܫܬܐ ܕܚܛ̈ܐ ܕܕܗܒܢ̈ܐ ܡܢ ܩܠܦ̈ܐ ܙܘܕܢ̈ܐ. ܒܐܘܡܬܐ ܕܝܢ ܐܝܬ ܪܒܐ ܚܛ̈ܐ ܙܪܕܐ ܘܛܝܡܢ̈ܐ، ܐܝܢܐ ܒܨܘܪܐ ܝܢܐ ܐܢܝ ܕܗܘܝ ܝܣܘܪܐ ܩܐ ܟܪܚܬܐ ܕܕܪܙܐ ܘܟܪܬܐ. ܐܕܝܐ ܟܐ ܕܥܪܢ ܡܕܝܢܬܢ ܡܘܚܒܬܐ ܐܘܪܡܝ. ܕܥܪܚ ܐܘܦ ܒܙܒܢܐ ܘܓܫܩܚ ܡܘܕܝ ܩܘܘܡܐ ܝܗܘܐ ܒܫܢܬܐ ܕ1850 ܗܠ 1918. ܒܬ ܚܙܚ ܣܦܪܝܘܬܢ ܒܪܘܚܐ ܝܠܗ، ܠܫܢܢ ܗܡܙܡܬܢ ܒܗܘܝܐ ܝܠܗ ܐܘܦ ܠܫܢܐ ܕܣܦܪܝܘܬܢ. ܐܗܐ ܠܫܢܐ ܕܝܠܗ ܝܣܘܪܐ ܕܚܘܝܕܢ ܐܘܡܬܢܝܐ، ܒܦܪܣܐ ܝܠܗ ܒܩܠܐ ܕܫܪܪܐ، ܙܗܪܝܪܐ ܕܒܗܪܐ ܟܘܟܒܐ، ܘܬܘܪܨ ܡܡܠܠܐ ܘܟܬܒ̈ܐ ܬܘܕܝܬܢܝ̈ܐ ܘܥܠܡܐ. ܒܫܢܬܐ ܕ1950 ܗܠ 1960، ܠܫܢܢ ܣܘܕܝܐ ܣܦܪܝܐ ܒܪܝܡܐ ܠܕܪܓܐ ܕܗܘܡܣܐ ܕܓܠܓܡܫ، ܘܡܓܠܬܐ ܕܓܠܓܡܫ ܠܓܠܘܓܐ ܝܠܗ ܠܣܦܪܝܘܬܐ. ܒܐܢܝ ܫܢ̈ܐ ܝܢܐ ܚܕ ܐܩܠܝܡܐ ܩܘܒܠܐ ܒܒܝܬ ܨܘܒܐ ܕܣܝܘܬܐ ܬܗܪܢ، ܒܪܓܫܐ ܠܡܫܬܐܠܢܘܬܐ، ܕܐܦܢ ܐܣܝܐ ܝܠܗ ܕܒܣܡ ܟܘܪܗܢܐ ܕܟܝܢܐ ܐܢܫܝܐ، ܐܝܢܐ ܐܘܦ ܙܐ ܐܝܟ ܐܣܘܪܐ ܕܚܛܐ ܟܪܚ ܠܗܘܢ ܚܛ̈ܐ ܕܦܢܝ̈ܐ. ܓܢܗ ܒܪܝܐ ܟܪܡܢܫܐ. ܐܒܗ̈ܗ ܡܢ ܐܘܪܡܝ، ܒܠܗܝܐ ܚܘܒܐ ܕܠܫܢܐ ܕܐܘܪܡܝ. ܩܒܘܠܐ ܠܡܪܝܐ ܐܠܗܐ، ܒܬ ܦܠܚ ܘܦܪܣ ܠܫܢܐ ܣܘܕܝܐ ܣܦܪܝܐ ܐܝܟܐ ܕܗܘܐ. ܡܕܝܢܬܐ ܕܫܝܟܓܘ ܒܗܘܝܐ ܝܠܗ ܒܝܬܐ ܚܕܬܐ ܕܐܗܐ ܐܩܠܝܡܐ، ܟܕ ܡܓܡܘܪܐ ܠܩܪܝܬܐ ܕܐܣܝܘܬܐ ܘܒܫܩܠܐ ܡܫܬܐܠܢܝܘܬܐ ܕܒܝܬ ܟܪ̈ܝܗܐ، ܐܝܢܐ ܐܘܦ ܙܐ ܒܠܓܐ ܒܫܬܐܣܬܐ ܕܡܕܪܫܬܐ ܕܠܫܢܐ ܘܣܢܕܬܐ ܕܟܬܒ̈ܐ ܘܡܫܘܚ̈ܐ ܘܛܒܥܬܐ ܕܟܬܒ̈ܐ ܘܟܬܝܒܝܬ̈ܐ ܠܐ ܒܘܨܡܢ̈ܐ. ܟܕ ܩܝܡܐ ܒܚܕܐ ܒܝܬܘܬܐ ܡܗܘܡܢܬܐ ܘܡܫܝܚܝܬܐ ܘܡܪܐ ܕܚܘܒܐ ܠܠܫܢܐ ܝܡܝܐ، ܒܚܙܝܐ ܝܠܗ ܕܗܝܝܘܬܐ ܐܘܡܬܢܝܬܐ ܣܢܝܩܬܐ ܝܠܗ ܠܐܣܘܪܐ ܒܝܠ ܗܕܡ̈ܐ. ܦܓܪܐ ܝܢ ܓܘܫܡܐ ܒܢܘܫܗ ܠܝܬ ܠܗ ܐܝܬܘܬܐ، ܗܕܡ̈ܐ ܐܣܝܪ̈ܐ ܒܐܘܕܠܐ ܒܝܗܒܐ ܝܢܐ ܐܝܬܘܬܐ ܠܓܘܫܡܐ. ܐܢ ܗܕܡ̈ܐ ܠܐ ܗܘܝ ܐܣܝܪ̈ܐ، ܒܗܘܝܐ ܝܢܐ ܐܬܝ̈ܐ ܒܠܚܘܕܝ̈ܐ ܐܝܟ ܟܠ ܐܬܝ̈ܐ ܐܚܪ̈ܢܐ ܕܐܠܦܬܐ ܕܬܒܝܠ. ܐܝܟ ܐܣܝܐ ܒܣܡܢܐ ܕܡܪܥܐ ܕܓܘܫܡܐ ܒܚܙܝܐ ܝܠܗ ܟܘܪܗܢܐ ܡܢܒܠܢܐ ܕܐܗܐ ܦܓܪܐ ܦܘܠܓܐ ܝܠܗ ܘܕܪܡܢܗ ܝܠܗ ܚܘܝܕܐ. ܘܚܘܝܕܐ ܒܐܬܝܐ ܝܠܗ ܠܐܝܬܘܬܐ ܒܢܛܪܬܐ ܕܠܫܢܢ ܣܦܪܝܐ ܣܘܕܝܐ. ܒܫܢܬܐ 2008 ܟܕ ܗܕܘܪܢ ܗܘܐ ܠܪܘܡܪܡܐ ܕܪܒܝ ܢܘܡܪܘܣ ܣܝܡܢܘ ܒܡܕܝܢܬܐ ܕܠܘܣ ܐܢܓܠܣ، ܩܐ ܓܗܐ ܩܕܡܝܬܐ ܒܬܦܩܐ ܝܘܢ ܒܐܣܝܐ ܪܘܒܪܬ ܦܘܠܣܝܢ، ܘܐܗܐ ܬܦܩܬܐ ܒܗܘܝܐ ܝܠܗ ܚܕ ܫܘܪܝܐ ܩܬܝ ܕܦܠܚܢ ܩܕܡ ܡܬܚܐ ܕ10 ܫܢ̈ܐ ܥܡ ܕܟܬܘܪ. ܡܢ ܒܬܪ ܡܘܕܥ ܠܝ ܩܬܘܟܘܢ ܩܡܘܕܝ ܚܕ ܫܡܫܐ ܩܬܘܠܝܩܝܐ ܓܪܓ ܦܠܚ ܥܡ ܚܕ ܐܣܝܐ ܦܪܣܒܝܬܪܝܐ. ܐܝܬܘܬ̈ܐ ܓܪܓ ܝܣܪܝ ܠܢ ܒܐܘܕܠܐ، ܠܐ ܦܪܫܚ ܠܢ ܒܐܘܕܠܐ. ܐܢ ܐܝܬܘܬ̈ܐ ܦܪ̈ܝܫܐ ܝܘܚ، ܠܫܢܢ ܝܣܘܪܢ ܝܠܗ. ܐܝܟ ܩܕܡܝܬܐ ܦܘܠܚܢܐ ܩܕ ܐܢܐ ܥܒܝܕܐ ܡܢ ܕܟܬܘܪ ܪܘܒܪܬ ܦܘܠܣܝܢ ܝܠܗ ܛܠܒ ܠܗ ܡܢܝ ܕܡܩܪܢ ܠܫܢܐ ܝܡܝܐ ܒܫܘܬܦܘܬܐ ܕܐܬܘܪ̈ܝܐ ܬܝܡܢܐ ܕܟܠܝܦܘܪܢܝܐ، ܘܒܚܕܘܬܐ ܩܕܡ ܡܬܚܐ ܕ8 ܫܢ̈ܐ ܗܘܝܢ ܡܠܘܦܐ ܠܫܢܐ ܣܘܕܝܐ ܣܦܪܝܐ. ܬܪܝ، ܐܣܝܐ ܪܘܒܪܬ ܦܘܠܣܝܢ ܟܕ ܚܙܐ ܠܗ ܚܘܒܐ ܕܐܝܬ ܗܘܐ ܠܝ ܩܐ ܐܬܘܬ̈ܐ ܘܐܘܦܢܬܐ ܕܠܫܢܐ ܣܘܪܝܝܐ، ܩܡ ܡܬܦܩ ܠܝ ܥܡ ܡܝܩܪܐ ܐܣܝܐ ܣܪܓܘܢ ܗܣܘ ܩܕ ܐܕܝܘܡ ܠܐܟܐ ܝܠܗ ܥܡܢ، ܘܙܚܡܬ ܓܪܝܫܐ ܝܠܗ ܐܬܝܐ ܡܢ ܫܝܟܓܘ ܩܕ ܐܕܝܘܡ ܗܘܐ ܥܡܢ. ܡܝܩܪܐ ܕܟܬܘܪ ܣܪܓܘܢ ܗܣܘ، ܚܕܟܡܐ ܡܢܘܟܘܢ ممكن ܝܕܥܝ ܠܗ، ܚܕܟܡܐ ܡܢܘܟܘܢ ܠܐ ܝܕܥܝ ܠܗ، ܝܠܗ ܗܘ ܐܢܫܐ ܩܕܡܝܐ ܝܠܗ ܫܩܝܠܐ ܬܓܒܪܬܐ ܕܫܘܠܢ̈ܐ ܬܟܢܝܩܝ̈ܐ ܕܐܗܐ ܡܓܠܬܐ ܕJAWS ܩܕ ܝܠܗ. ܘܗܠ ܝܘܡܢ̈ܐ ܐܚܪ̈ܝܐ، ܗܠ ܐܚܪܝܐ ܐܕܝܐ ܙܐ ܝܠܗ ܗܝܪܢܐ ܩܐ ܕܐܢܝ ܫܘܠܢ̈ܐ ܕܠܫܢܐ. ܘܕܟܬܘܪ ܣܪܓܘܢ ܗܣܘ ܩܬܝ ܡܘܠܦ ܠܗ ܩܕ ܗܘܢ ܗܘܐ ܕܐܟܝ ܡܨܢ ܗܘܐ ܐܢ ܐܬܘܬ̈ܐ ܕܝܢ، ܐܢ ܐܘܦܢܬܐ ܕܝܢ ܡܦܠܚܢ ܠܗܘܢ ܘܗܘܢ ܗܝܪܢܐ ܓܘ ܡܓܠܬܐ ܕJAWS. ܘܡܝܩܪܐ ܣܪܓܘܢ ܝܠܗ ܗܘ ܐܢܫܐ ܝܠܗ ܩܕ ܗܘ ܐܢܫܐ ܓܗܐ ܩܕܡܝܬܐ ܓܘ ܫܢܬܐ ܦܪܩܬܐ ܕ1980 ܒܟܬܒܐ ܝܠܗ ܚܕ ܟܬܒܐ ܩܐ Microsoft ܩܕ ܐܝܢ ܩܒܘܠܐ ܝܠܗ ܠܫܢܐ ܕܝܢ ܠܟܣ ܠܫܢ̈ܐ ܐܚܪ̈ܢܐ ܗܘܐ ܠܗ ܕܘܟܬܐ، ܘܐܡܨܐ ܗܘܐ ܠܢ ܡܨܝܘܬܐ ܩܕ ܗܘܐ ܠܢ ܚܕ language bar، ܐܡܨܐ ܗܘܐ ܠܢ font ܕܓܢܢ. Font ܩܕ ܗܘܐ ܒܢܝܐ ܩܐ ܕܝܢ. ܠܐ ܒܢܝܐ ܥܠ ܠܫܢܐ ܕEnglish، ܝܢ ܠܐ ܠܫܢܐ ܕܥܪܒܝܐ ܘܦܪܣܝܐ. ܡܢ ܫܢܬܐ ܕ2000 ܚܫܒܢ ܠܐ ܡܚܠ، 2014 ܐܢܐ ܫܩܝܠܐ ܠܝ ܡܫܬܐܠܢܘܬܐ ܕܫܘܠܢܐ ܬܟܢܝܩܝܐ ܕܡܓܠܬܐ ܕجاز، ܘܒܝܢ ܗܝܪܢܐ ܩܐ ܡܝܩܪܐ ܕܟܬܘܪ ܦܘܠܝܣܝܢ. ܐܝ ܕܬܠܬܐ ܩܕ ܐܢܐ ܦܠܝܚ ܠܝ ܡܢ ܕܟܬܘܪ ܦܘܠܝܣܝܢ، ܝܗܘܐ ܩܡ ܡܬܦܩ ܠܝ ܡܢ ܚܕ ܐܢܫܐ ܐܚܪܢܐ، ܡܢ ܡܝܩܪܐ ܒܝܠܣ ܫܡܥܘܢ، ܒܣ ܬܚܡܘܢܐ ܝܗܘܐ ܐܗܐ ܒܨܡܢ ܗܘܐ ܠܗ ܚܕ ܠܟܣܝܩܘܢ ܕܐܢܓܠܣܢܝܐ، ܐܬܘܪܝܐ ܘܥܪܒܝܐ. ܦܠܝܚܐ ܝܘܢ ܥܡ ܡܝܩܪܐ ܒܝܠܣ ܩܐ ܡܬܚܐ ܕ10 ܫܢ̈ܐ، ܕܘܒܩܐ ܬܪܝܢܐ ܦܘܪܩܘܚ ܫܢܬܐ ܕ2014، ܐܕܝܘܡ ܠܐ ܩܘܝܐ ܝܘܢ ܠܐܟܐ، ܐܢ ܚܕ ܡܢܘܟܘܢ ܒܥܝ ܚܙܐ ܠܗ ܝܢ ܩܢܝ ܠܗ، ܐܗܐ ܫܘܠܐ ܡܘܥܒܕ ܠܢ. ܐܗܐ ܕܘܒܩܐ ܬܪܝ ܩܘܪܒܐ ܕ6500 ܕܢ̈ܐ ܚܒܪ̈ܢܐ ܫܪܫܝܐ ܕܠܫܢܐ ܕܐܢܓܠܣ ܦܘܫܩܐ ܠܗ ܒܠܫܢܐ ܐܬܘܪܝܐ ܘܥܪܒܝܐ. ܘܚܕ update ܬܚܬܢ ܝܗܒܢܘܟܘܢ ܝܗܘܐ ܩܕ ܐܕܝܘܡ ܫܒܥܐ ܐܬܘܬ̈ܐ ܡܢ A ܗܠ G ܦܘܪܩܐ ܝܘܚ، ܘܩܘܪܒܐ ܕ4000 ܚܒܪ̈ܢܐ ܫܪܫܝܐ ܕܐܢܓܠܣ ܦܘܫܩܐ ܝܘܚ، ܡܘܥܒܪܐ ܝܘܚ، ܘܦܝܫܐ ܝܢܐ ܚܡܫܐ ܐܬܘܬ̈ܐ ܐܚܪ̈ܢܐ ܕܐܢܓܠܣ ܩܕ ܒܚܝܠܐ ܕܐܠܗܐ ܐܢܝ ܙܐ ܒܬ ܦܝܫܝ ܥܒܝܕܐ ܘܦܐܫ ܡܘܩܪܒܐ. ܒܦܪܩܬܐ ܒܥܝܢ ܚܒܪ̈ܢܐ ܕܪܒܝ ܒܝܠܣ ܩܪܢ ܠܗܘܢ ܩܬܘܟܘܢ ܐܝܟܐ ܕܗܡܙܘܡܐ ܝܠܗ ܒܘܬ ܐܣܝܐ ܪܘܒܪܬ ܦܘܠܝܣܝܢ. ܪܘܒܪܬ ܦܘܠܝܣܝܢ ܐܣܝܐ ܗܘ ܕܚܘܦܛܢ ܝܠܗ ܡܢ ܫܘܪܝܐ ܠܦܨܥܐ ܠܩܕܡܐ ܒܐܗܐ ܦܘܠܚܢܐ، ܘܡܘܬܦܩܢ ܝܠܗ ܒܦܪܨܘܦܐ ܕܠܐ ܗܝܪܬܗ ܐܗܐ ܫܘܠܐ ܒܬ ܦܐܫ ܗܘܐ ܡܘܫܦܠܐ. ܕܟܬܘܪ ܗܘܝܬܘܢ ܒܣܝܡܐ. ܕܡܓܕ ܐܝܬܢ ܪܒܐ ܡܢܕܝ ܩܐ ܝܠܦܬܐ ܡܢ ܕܝܘܟܘܢ، ܘܐܗܐ ܪܘܚܐ ܕܐܘܡܬܢܝܘܬܐ ܠܙܡ ܝܠܗ ܩܕ ܒܚܦܨ ܠܗ ܢܦܚܝܬܘܢ ܝܠܗ، ܐܚܬܘܢ ܡܫܟܚܘܢ ܐܘܪܚܐ ܩܕ ܢܦܚܝܬܘܢ ܠܗ ܒܓܢܐ ܕܐܘܡܬܐ ܐܬܘܪܝܬܐ ܘܣܢܣܠܐ ܕܥܬܝܕ. ܗܘܝܬܘܢ ܒܣܝܡܐ ܕܟܬܘܪ ܦܘܠܝܣܝܢ ܩܐ ܕܗܘ ܚܘܒܐ ܓܘܪܐ ܕܒܝܘܟ ܝܠܗ ܩܐ ܐܘܡܬܐ، ܕܐܟܝ ܓܘ ܕܐܢܝ ܗܡܙܡܢ̈ܐ ܫܦܝܪ̈ܐ ܕܟܬܘܪ ܐܪܝܢ ܡܘܚܙܐ ܠܗ، ܗܘ ܕܦܠܚ ܒܠܒܗ، ܗܘ ܕܦܠܚ ܒܗܘܢܗ ܩܐ ܐܘܡܬܐ، ܒܬ ܡܪܡ، ܒܬ ܦܐܫ ܡܘܪܡܐ ܪܫܗ ܡܢ ܕܪܐ ܠܕܪܐ. ܐܕܝܘܡ ܝܘܡܐ ܚܘܝܪ̈ܘܬܗ ܐܢ ܠܐ ܗܘܝ ܗܘܐ ܠܗ ܗܘ ܚܘܒܐ ܩܐ ܐܘܡܬܗ ܠܐ ܓܡܥܝ ܗܘܐ ܚܕܟܐ ܡܢ ܐܘܪ̈ܚܬܐ ܝܪ̈ܝܟܐ ܠܐܟܐ. ܘܗܡܘܢܐ ܝܘܢ ܒܬ ܕܪܐ ܠܕܪܐ ܗܝܩܪܐ ܒܬ ܗܘܝ، ܣܒܒ ܒܠܒܘܟ ܦܠܝܚܐ ܩܐ ܐܘܡܬܐ، ܒܠܒܘܟ ܚܡ ܡܘܚܙܝܐ ܝܘܬ ܩܐ ܐܘܡܬܐ، ܘܡܘܬܒܐ ܕܟܪ ܚܝܠܢܐ ܩܐ ܐܘܡܬܐ. ܗܘܝܬ ܪܒܐ ܒܣܝܡܐ ܩܐ ܕܐܗܐ ܟܫܝܪܘܬܐ ܕܡܘܚܙܝܐ ܝܘܬ، ܐܝܬܠܢ ܪܒܐ ܐܝܩܪܐ ܓܘܪܐ، ܘܩܐ ܕܝܢ ܙܐ ܡܘܬܒܐ ܕܪܒܐ ܒܣܝܡܐ. ܐܝܬܠܢ ܚܕ، ܝܗܒܝܬܘܢ ܡܣܣܐ، ܐܝܬܠܢ ܚܕ ܕܫܢܐ ܕܐܝܩܪܐ ܡܢ ܓܒܐ ܕܬܪܝ ܫܘܬܦܘܝܬ̈ܐ ܕܦܝܫܐ ܝܠܗ ܡܘܪܝܙܐ. ܗܠܒܬ ܝܠܗ ܟܬܝܒܬܐ ܕܐܝܕܐ، ܦܝܫܬܐ ܝܠܗ ܟܬܝܒܬܐ ܥܠ ܓܠܕܐ، ܒܝܕ ܩܫܐ ܫܡܘܥܝܠ ܚܢܓܠܕܐ، calligraphy ܝܠܗ. ܘܦܝܫܐ ܝܠܗ ܡܘܩܪܒܬܐ ܩܬܘܟܘܢ ܡܢ ܓܒܐ ܕܫܘܬܦܘܬܐ ܕܐܬܘܪ ܒܡܕܝܢܬܐ ܕܣܢ ܗܘܙܐ ܘܫܘܬܦܘܬܐ ܕܐܬܘܪ ܒܡܕܝܢܬܐ ܕܠܘܣ ܐܢܓܠܣ. ܡܨܝܬܘܢ ܝܬܒܝܬܘܢ. ܗܠܒܬ ܣܒܒ ܐܢܐ ܐܝܟ ܣܓܕܐ ܐܬܝܐ ܡܢ ܠܘܣ ܐܢܓܠܣ، ܫܘܬܦܘܬܐ ܕܠܘܣ ܐܢܓܠܣ، ܩܕܡܝܬܐ ܕܪܐ ܫܠܡܐ ܠܐܝܩܪܘܟܘܢ، ܪܫܐܝܬ ܚܣܝܘܬܐ ܕܡܪܝ ܐܒܐ، ܩܠܣܐ ܩܫܝܫܐ، ܬܓܒܪ̈ܢܐ ܕܫܘܬܦܘܝܬ̈ܐ، ܒܢܝ̈ ܐܘܡܬܝ ܡܘܚܒ̈ܐ، ܫܠܡܐ ܚܘܒܐ ܕܬܓܒܪ̈ܢܐ ܕܫܘܬܦܘܬܢ ܘܣܝܥܬܐ ܥܒܘܕܬܐ ܡܝܘܢ ܠܐܝܩܪܘܟܘܢ. ܥܕܢܐ ܐܡܪܢ ܨܦܝܝ ܝܠܗ ܬܓܒܪ̈ܢܐ ܒܠܓܘܢܝܐ ܕܐܝܬܠܗܘܢ ܠܐ ܝܢܐ ܡܨܝܐ ܐܬܝ، ܐܢܐ ܚܕ chance ܗܘܐ ܠܗ ܩܐ ܕܝܝ، ܐܢܐ ܫܠܡܐ ܕܪܢ ܠܒܢܝ̈ ܐܘܡܬܝ. ܒܚܕܝܐ ܝܘܢ ܩܕ ܐܕܝܘܡ ܚܕ ܝܘܡܐ ܬܫܥܝܬܢܝܐ ܝܠܗ ܫܘܪܟܚ ܠܐܟܐ. ܦܪܝܫܐܝܬ ܐܢܐ ܕܟܬܘܪ ܦܘܠܝܣܝܢ ܒܠܟܐ ܒܨܘܪܐ ܡܢ 20 ܫܢ̈ܐ ܫܪܛܢܐ ܡܢ ܕܗܝ ܥܕܢܐ ܕܡܝܩܪܬܐ ܫܡܝܪܡ ܬܒܪ ܗܘܐ ܠܗ ܬܓܒܪܢܬܐ، ܛܠܒ ܠܗ ܡܢܗ ܩܕ ܚܕܟܡܐ ܥܒܕܝܬ̈ܐ ܥܒܕ ܗܝܪܐ، ܐܝܬܐ ܡܢ ܬܡܐ ܐܚܪܢܐ ܐܩܠܘ ܦܬܚ ܠܗ ܢܝܚܐ ܢܝܚܐ ܓܘ ܫܘܬܦܘܬܐ، ܦܪܝܫܐܝܬ ܐܢܐ ܠܐ ܝܕܥܢ ܗܘܐ ܠܗ ܪܒܐ ܝܘܠܦܢܐ ܝܕܥܬܐ ܠܝܬ ܗܘܐ ܠܝ ܓܘ ܕܝܗ، ܓܘ ܕܐܗܐ ܡܬܚܐ ܕܝܠܝ. ܐܝܬܐ ܓܘ ܕܐܗܐ ܡܬܚܐ ܐܢܐ ܡܢ ܝܘܠܦܢܗ ܘܡܢ ܢܣܝܢܗ ܪܒܐ ܝܘܬܪܢܐ ܫܩܝܠܢ. ܚܕ ܝܗܒܠܬܐ ܫܩܠܬܐ ܝܟ-ܛܪܦܝܬܐ ܝܠܗ ܕܐܟܝ ܬܢܝ. ܟܘܡܐ ܕܡܛܝܐ ܝܠܗ ܡܢ ܪܒܝ، ܡܢ ܢܣܝܢܗ، ܡܢ ܚܝܘܬܗ، ܡܢ ܣܡܦܬܝܗ، ܒܝܬܗ ܬܪܘ ܗܡܫܐ ܒܝܠܗ ܦܬܝܚܐ ܩܬܝ ܦܪܨܘܦܐܝܬ، ܩܕ ܚܝܫܢ ܒܝܬܗ، ܬܦܝܩܚ ܒܝܗ ܘܗܡܙܡܚ. ܓܘ ܕܐܗܐ ܡܬܚܐ ܦܪܝܫܐܝܬ ܪܒܐ ܟܬܒ̈ܐ ܙܐ ܩܬܝ ܦܝܫܠܗ ܫܘܝܐ. ܘܕܝܢ ܡܢܬܐ ܡܢ ܘܠܕܐ. ܐܕܝܘܡ ܐܝܬܠܢ ܚܕ ܟܬܒܐ ܢܘܓܐ ܕܡܡܘܢܝ، ܗܘܐ ܠܗ ܟܘܪܐܦܣܩܘܦܐ ܒܢܝܡܝܢ ܝܕܝܐ، ܡܢ ܓܘܪܓܝܐ ܐܬܝܐ ܝܠܗ، ܚܕ ܟܬܒܐ ܒܘܫ ܡܢ ܬܙܐ. ܡܢ ܡܘܝܐ ܗܘܐ ܐܝܬ ܠܝ ܚܕ copy ܐܕܝ ܕܫܢܐ ܝܗܒܢ ܩܐ ܕܟܬܘܪ ܦܘܠܝܣܝܢ. ܦܫܟܫ ܡܢܝ ܦܪܨܘܦܐܝܬ. ܗܘܝܬܘܢ ܪܒܐ ܒܣܝܡܐ ܩܐ ܡܬܚܐ ܕܦܘܠܚܢܘܟܘܢ، ܐܝܬܠܢ ܗܝܒܝ ܗܡܫܐ ܡܢ ܟܠܦܬܘܟܘܢ ܗܘܝܬܘܢ ܡܢܬܝܢ̈ܐ، ܣܠܡܬ ܗܘܝܬܘܢ. ܒܣܝܡܐ. ܐܢܐ ܡܢ ܫܘܠܝ ܬܢܐ، ܗܘܝ ܒܣܝܡܐ ܫܘܬܦܘܬܐ ܕܐܬܘܪ، ܫܘܬܦܘܬܐ ܕܣܝܥܬܐ ܕܘܝܠܝܡ ܕܢܝܐܝܠ، ܒܡܝܩܪܘܬܐ ܪܫ ܐܪܝܢ ܝܫܥܝܐ، ܐܢܝ ܙܘܕܐ ܗܘܝܢܐ ܬܓܒܪ̈ܢܐ، ܡܗܕܝܢ̈ܐ، ܡܝܢ̈ܐ ܕܐܗܐ ܚܘܪܙܐ ܠܐܝܬܘܬܐ، ܐܚܢܢ ܪܒܐ ܩܐ ܣܗܡܐ ܙܥܘܪܐ ܗܘܝܢ ܠܗ. ܐܝܬܐ ܐܝܬܠܢ ܗܝܒܝ ܗܘܐ ܚܕ ܫܘܪܝܐ، ܚܕ ܣܢܝܩܘܝܬܐ ܐܝܬܢ ܐܢܝ ܣܬܘܢ̈ܐ ܕܡܠܬ ܕܝܢ ܠܐܙܡ ܦܝܫܝ ܡܝܘܩܪܐ ܩܐ ܡܬܚܐ ܕܚܝܘܬܗ، ܡܘܬܒܢ ܠܕܐܗܐ ܫܘܠܐ ܐܦܢ ܕܚܘܫܝ ܠܐ ܐܬܝܐ ܚܒܪܚ ܠܗܘܢ، ܐܝܢܐ ܘܓܒܘܬܐ ܐܝܬܠܢ ܐܝܟ ܫܘܬܦܘܝܬ̈ܐ، ܝܢ ܕܡܢܬܐ ܥܒܕܚ ܡܢܗ. ܐܝܬܐ ܐܝܬ ܠܝ ܗܝܒܝ ܗܘܝܬܘܢ ܐܝܟ ܫܫܠܬܐ، ܡܘܬܒ ܚܘܪܙܐ، ܦܪܨܘܦܐ ܐܚܪܢܐ ܫܘܠܐ ܦܝܫܝ ܡܘܕܝܐ ܩܕ ܚܬܝܢ ܕܡܢܬܐ ܝܢ. ܗܘܝܬܘܢ ܒܣܝܡܐ ܟܠܘܟܘܢ، ܗܘܝܬܘܢ ܒܣܝܡܐ ܟܠܘܟܘܢ. ܒܣܝܡܐ ܪܒܐ ܡܝܩܪܐ ܘܝܟܬܘܪ. ܐܕܝܐ ܝܗܒܢ microphone ܩܐ ܐܣܝܐ ܪܘܒܪܬ ܦܘܠܝܣܝܢ ܩܕ ܚܬܡ ܠܗ ܐܗܐ ܚܘܪܙܐ ܩܐ ܟܠܢ. ܒܣܝܡܐ ܪܒܐ. تفضل. ܩܐ ܟܠ ܒܢܘܢ̈ܐ ܘܒܢܬ̈ܐ، ܐܚܘܢܘ̈ܬܐ ܘܚܬܘ̈ܬܐ ܕܐܘܡܬܐ، ܫܠܡܐ، ܫܠܡܐ ܚܘܒܢܐ. ܡܪܝ ܐܒܐ، ܡܪܝ ܐܒܐ، ܡܝܩܪܐ ܩܫܝܫܐ، ܩܕܝܫܐ ܩܫܝܫܐ، ܗܘܝܬܘܢ ܒܣܝܡ̈ܐ ܩܐ ܦܩܕܬܘܟܘܢ ܠܐܟܐ. ܐܢܐ ܩܐ ܟܠܗ ܕܐܢܝ ܚܒܪ̈ܘܬܐ ܕܐܝܬ ܗܘܐ ܠܢ، ܡܕܝܢܬ̈ܐ ܦܪ̈ܝܫܐ ܐܬܝܐ ܝܢܐ، ܛܥܢܢ ܡܢܬܐ ܝܘܢ ܡܢܘܟܘܢ، ܘܛܥܢܢ ܡܢܬܐ ܝܘܢ ܡܢ ܟܠܘܟܘܢ ܩܕ ܐܕܝܘܡ ܥܕܢܘܟܘܢ ܕܒܝܚܐ ܝܬܘܢ ܐܬܝܬܘܢ ܠܐܟܐ ܩܐ ܕܐܗܐ ܚܘܪܙܐ. ܒܡܓܕ ܐܢܐ ܡܢ ܕܟܬܘܪ ܐܪܝܢ ܕܝܢ ܗܡܙܘܡܐ، ܐܢ ܒܣܡܐ ܠܟ، ܠܐ ܒܘܕܠܢ. ܐܚܢܢ ܡܢ ܕܗܝ ܕܣܬܐ ܩܕܡܝܬܐ ܕܐܢܫ̈ܐ ܝܘܚ. ܐܚܢܢ ܟܐ ܦܠܚܚ. ܐܝܬܐ ܥܕܢܐ ܩܐ ܒܥܝܬ ܦܠܚܬ، ܐܚܪܢܐ ܠܐ ܝܘܬ ܦܘܠܚܢܐ ܩܕ credit ܫܩܠܬ ܝܢ ܚܩܪܐ ܫܩܠܬ. ܦܘܠܚܢܐ ܒܬ ܥܒܕܬ ܠܗ ܩܕ ܦܫܩܐ ܐܘܡܬܐ، ܗܘܐ ܥܠܬܐ ܕܡܢܬܝܬܐ ܕܐܘܡܬܐ. ܠܐ ܫܡܝܠܐ ܠܝ ܡܚ ܟܠ ܢܩܒܐ ܠܐ ܝܢܐ ܒܫܡܝܠܐ. ܗܪ ܗܕܟܐ ܙܐ ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܫܘܬܦܘܬܐ ܕܐܬܘܪ، ܘܫܘܬܦܘܬܐ ܕܝܢ ܓܘ Los Angeles، ܗܪ ܗܕܟܐ ܙܐ ܡܢ ܣܝܥܬܐ ܕܪܒܝ ܘܝܠܝܡ. ܐܓܗ ܬܪܝ ܝܠܗ ܐܢܐ ܒܐܬܝܐ ܝܘܢ ܠܐܟܐ ܗܡܙܘܡܐ، ܦܝܫܐ ܟܝܕܐ ܩܕ ܗܡܙܡܢ ܒܝܕ ܕܐܗܐ ܣܝܥܬܐ ܕܪܒܝ ܘܝܠܝܡ، ܡܕܒܪܢܬܐ ܝܠܗ ܕܟܬܘܪ ܐܪܝܢ ܝܫܥܝܐ. ܐܝܬ ܠܝ ܬܪܝ ܕܟܪ̈ܐ ܣܘܕܢ̈ܐ ܡܢ ܕܐܗܐ ܝܘܡܐ ܩܐ ܕܝܝ. ܚܕ ܡܢܝܗܝ ܝܗܘܐ ܗܘ ܒܪܫܝ ܚܕ ܦܪܨܘܦܬܐ ܐܬܐ ܠܗ ܓܢܗ ܡܘܕܝܐ ܠܗ ܩܬܝ. ܐܢܐ ܠܐ ܝܘܢ ܗܘܐ ܒܝܕܥܝܐ، ܓܗܐ ܩܕܡܝܬܐ ܚܙܝܘܢ ܗܘܐ، ܒܬܪ ܟܡܐ ܝܘܡܢ̈ܐ ܩܬܝ ܩܪܐ ܠܗ. ܚܕܟܡܐ ܡܢܕܝܢ̈ܐ ܒܛܠܒ. ܐܡܝܪܗ ܐܢܐ ܦܠܢ ܟܣ ܝܘܢ، ܫܡܥܬܝ ܠܐ ܝܠܗ ܨܦܝܝ، ܕܐܗܐ ܚܕܟܡܐ ܢܘܢܬ̈ܐ ܫܡܢ̈ܐ ܠܐ ܝܢܐ ܨܦܝܝ ܒܫܡܥܝ، ܝܢ ܚܒܪ̈ܢܐ ܠܐ ܝܢܐ ܨܦܝܝ ܒܫܡܥܝ. ܒܝܠܗ ܬܢܘܝܐ، ܐܡܝܪܝ ܐܢܬ ܝܘܬ ܐܒܪܬܐ ܫܦܝܪܬܐ ܐܝ ܡܘܡܠܬܐ؟ ܐܡܝܪܗ ܗܝ، ܗܝ، ܐܢܐ ܝܘܢ. ܐܘܬܝ ܕܐܝ ܡܘܡܠܬܐ ܠܝܫ. ܐܢܐ ܒܚܪܬܐ ܒܬ ܬܢܢ ܡܢܕܝ ܡܒܣܡܢܐ. ܥܕܢܐ ܡܢܬܘܢ ܡܢ ܟܠ ܗܡܙܡܢ̈ܐ. ܗܕܟܐ ܚܬܝ ܢܘܪܐ، ܐܚܘܢܝ ܕܟܬܘܪ ܐܕܘܪܕ، ܘܬܪܝ ܡܚܒܪܘܢܐ ܚܒܪ̈ܢܐ ܕܝܝ ܠܐ ܡܨܝ ܠܗܘܢ ܐܬܝ ܒܗ. ܒܛܥܢܐ ܡܢܬܐ ܡܢ ܟܠܘܟܘܢ ܒܘܟܘܢ. ܐܚܘܢܝ ܓܘ ܕܗܝ ܗܒܠ ܝܗܘܐ ܩܕ ܩܐ ܡܘܬܐ ܕܬܫܡܫܬܐ ܕܐܚܘܢܗ ܠܐ ܡܨܝ ܠܗ ܐܬܝ ܒܗ. ܐܝܢܐ ܛܥܢܬܐ ܕܡܢܬܐ ܡܢ ܕܝܘܟܘܢ ܩܕ ܐܬܝܬܘܢ ܠܐܟܐ ܫܘܪܟܬܘܢ ܘܡܢ ܕܐܢܝ ܫܘܬܦܝ̈ܬܐ ܐܗܐ ܡܓܠܣ ܕܐܗܐ ܐܝܬܠܗܘܢ ܓܘ ܒܪܕܝܒܘܬܐ. ܗܘ ܡܢܕܝ ܐܚܪܝܐ ܕܒܥܝܢ ܛܥܢܢ، ܟܐ ܬܢܝ، ܐܢܓܠܣ ܟܐ ܬܢܝ، the last but not the least ܝܠܗ، ܐܢܐ ܒܥܝܢ ܡܢ ܒܝܬ ܙܘܓܝ ܡܪܬܐ ܛܥܢܢ ܡܢܬܐ. ܕܡܓܕ ܗܘܝܬ ܠܗ ܪܒܐ ܚܡܠܢܬܐ، ܪܒܐ ܩܒܠܢܬܐ. ܒܝܬܗ ܗܘܝܐ ܝܠܗ ܦܬܝܚܐ ܩܐ ܟܠܗ ܥܒܕܝܬ̈ܐ ܐܘܡܬܢܝ̈ܐ. ܒܝܬܗ ܗܘܝܐ ܝܠܗ ܦܬܝܚܐ ܩܐ ܟܠܗ ܐܪ̈ܚܐ ܩܕ ܦܘܠܚܢܐ ܠܐܟܐ ܐܘܡܬܐ. ܘܟܡܐ ܕܐܢܐ ܚܘܪܓܐ ܝܘܢ ܙܘܙ̈ܐ، ܬܘܠܩܐ ܝܘܚ ܙܘܙ̈ܐ ܓܘ ܕܐܗܐ، ܚܕ ܝܘܡܐ ܠܐ ܝܠܗ ܐܡܝܪܬܐ ܩܡܘܕܝ ܐܢܝ ܙܘܙ̈ܐ ܡܬܝܘܬܐ. ܘܐܝ ܒܣܡܬܐ. ܗܪ ܚܙܐ ܝܠܝ ܗܡܫܐ ܒܝܢܐ ܚܡܠܢ̈ܐ، ܪܒܐ ܥܕܢܬ̈ܐ ܓܢܝܒܐ ܡܢ ܥܕܢܬ̈ܐ ܕܓܪܓ ܡܬܢ ܗܘܐ ܬܡܐ. ܕܐܝܡܐ ܩܕ ܒܪܬܝ ܥܙܝܙܬܐ ܕܘܡܪܝܢܐ ܠܐܟܐ ܐܕܝܘܡ ܥܡܢ ܝܠܗ. ܒܣܡܬܐ. ܚܕ ܒܘܩܪܐ ܟܐ ܥܒܕܝ، ܕܐܟܝ ܗܘܐ ܠܘܟ ܐܘܡܬܢܝܐ؟ ܐܢܐ ܪܒܐ ܥܕܢܐ ܠܐ ܫܩܠܢ ܣܒܒ ܪܒܐ ܗܡܙܡܢ̈ܐ ܐܝܬ ܗܘܐ ܐܒܝ ܒܣܝܡܐ ܟܠܗ، ܪܒܐ ܡܢܕܝܢ̈ܐ ܕܐܢܐ ܒܥܝܢ ܗܘܐ ܬܢܢ ܗܘܐ ܠܗܘܢ ܬܘܢܝܐ. ܐܝܢܐ ܟܠܘܟܘܢ ܒܝܕܥܝܬܘܢ، ܗܝ ܡܕܪܣܐ ܩܕܡܝܬܐ ܝܠܗ ܓܘ ܒܝܬܐ. ܘܗܝ ܡܠܦܢܬܐ ܩܕܡܝܬܐ ܝܠܗ ܝܡܐ. ܐܚܢܢ ܦܝܫܚ ܗܘܐ ܒܘܪܟܐ ܒܝܬ ܐܒܗ̈ܢ، ܚܕܟܡܐ ܐܬܘܪ̈ܝܐ ܪܒܐ ܫܪܝܪ̈ܐ ܘܟܪ̈ܣܛܝܢܐ ܪܒܐ ܡܗܘܡܢ̈ܐ. ܗܘܝܬܐ ܝܠܗ ܗܡܙܡܬܐ ܩܐ ܕܝܢ ܡܢ ܣܘܪܝܬܢ، ܚܡܝܬܘܢ ܠܗ ܐܝܬܘܬܘܟܘܢ، ܗܝܝܘܬܐ، ܢܛܪܝܬܘܢ ܠܫܢܘܟܘܢ، ܠܐ ܡܢܫܝܬܘܢ، ܟܠܝܫܐ ܡܪܘܚܝܬܘܢ. ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܚܝܘܬܐ ܕܝܢ ܐܢܝ ܡܘܠܦ ܠܗܘܢ ܐܗܘܐ، ܣܢܕܝܬܘܢ ܥܠ ܫܪܪܐ. ܠܐ ܦܝܫܝܬܘܢ ܫܬܝܩ̈ܐ ܐܢ ܒܚܙܝܬܘܢ ܫܪܪܐ ܦܝܫܐ ܝܠܗ ܕܫܬܝܫܐ. ܒܟܠ ܛܝܡܐ ܕܐܝܬ ܠܗ ܐܗܐ ܡܢܕܝ، ܐܝܟ ܐܢܓܠܣ ܟܐ ܬܢܝ، regardless of the consequences. ܘܕܐܗܐ ܠܐ ܐܚܟܝ ܐܢܝ، ܪܒܐ ܐܝܬ ܗܘܐ ܠܗܘܢ ܐܢܫ̈ܐ ܩܕ ܠܐ ܡܚܒܝ ܗܘܐ ܠܗܘܢ، ܗܪ ܗܕܟܐ ܙܐ ܐܚܢܢ ܝܠ̈ܐ، ܪܒܐ ܐܢܫ̈ܐ ܡܢܕܝܢ̈ܐ ܕܫܡܢ̈ܐ ܝܢܐ، ܒܘܬ ܚܛܪ ܠܐ ܝܘܚ ܡܨܝܐ ܫܒܩܚ ܫܪܪܐ ܦܝܫܝ ܕܫܬܝܫܐ. ܐܝܟ ܕܐܡܝܪܝ ܐܒܗܝ ܪܒܐ ܐܘܡܬܢܝ̈ܐ ܝܗܘܘ، ܘܕܡܓܕ ܐܘܡܬܢܝ̈ܐ ܝܗܘܘ، ܕܡܓܕ ܟܪ̈ܣܛܝܢܐ ܫܪܝܪ̈ܐ، ܡܗܘܡܢ̈ܐ ܫܪܝܪ̈ܐ ܝܗܘܘ. ܐܝܢܐ ܚܕ ܦܪܨܘܦܐ ܐܚܪܬܐ ܡܘܕܟܪܗ ܪܒܪ ܒܒܐ، ܠܐ، ܡܚܠܝ ܠܝ، ܡܘܕܟܪܢ ܒܘܬ ܕܢܝܐܝܠ ܓܪܝܣܟܝ، ܡܘܕܟܪܗ ܒܘܬ ܚܠܬܝ ܝܗܘܐ ܪܒܝ ܠܘܣ ܫܡܣ، ܝܗܘܐ ܡܕܒܪܢܬܐ ܕܡܕܪܫܬܐ ܓܘ ܟܪܡܢܫܐ. ܐܗܐ ܡܕܪܫܬܐ ܫܢܬܐ ܕ1923 ܒܚܫܒܢ ܐܬܘܪ̈ܝܐ ܫܘܬܐܣܐ ܠܗܘܢ ܓܘ ܟܪܡܢܫܐ. ܘܐܝܢ ܗܘܐ ܠܗ ܡܕܒܪܢܬܐ. ܘܐܝܢ ܝܗܘܐ ܗܘ ܦܪܨܘܦܐ ܩܕ ܡܠܦܐ ܗܘܐ ܠܢ ܠܐ ܐܚܟܝ ܠܫܢܐ ܩܐ ܕܝܢ ܡܠܘܦܐ ܗܘܐ، ܐܝܢܐ ܦܪܝܫܐܝܬ ܓܘ ܟܠ ܟܪܣܛܝܢܝܬܐ ܩܐ ܕܝܢ ܝܠ̈ܐ ܙܥܘܪ̈ܐ. 9، 10، 11، 12، ܡܝܬܐ ܩܕ ܐܚܢܢ ܓܘ ܥܘܡܪܐ ܩܪܚ ܗܘܐ ܟܬܒܐ ܩܕܝܫܐ، ܝܥܢܝ ܚܕܟܡܐ ܓܪ̈ܓܐ ܝܠܦܚ ܗܘܐ ܠܗܘܢ ܡܢ ܠܒܢ ܘܐܬܚ ܗܘܐ ܬܡܐ ܩܡ ܐܢܫ̈ܐ ܝܗܒܚ ܗܘܐ. ܘܐܗܐ ܩܕ ܡܠܘܦܢ ܝܗܘܐ ܡܘܬܪ ܡܨܬ ܗܡܙܡܬ ܩܡ ܐܢܫ̈ܐ، ܠܐ ܢܟܦܬ ܝܢ ܠܐ ܙܕܥܬ. ܘܐܝܬ ܗܘܐ ܠܢ ܚܕ ܫܘܬܦܘܬܐ ܟܠ ܟܪܣܛܝܢܝܬܐ ܡܘܕܟܪܗ، ܓܘ ܓܘ ܕܐܗܐ challenge ܢܣܝܢܝܬܐ، ܡܒܕܐ ܗܘܐ ܠܢ ܩܕ ܟܠ ܚܕ ܡܢܢ، ܟܠ ܫܒܬܐ ܚܕ ܡܢܕܝ ܥܒܕܚ ܗܘܐ ܗܘܕܪܐ ܗܡܙܡܚ ܗܘܐ ܩܐ ܕܐܢܝ ܐܚܪ̈ܢܐ. ܘܓܘ ܕܐܗܐ challenge ܢܣܝܢܝܬܐ ܫܒܥܐ ܝܘܡܢ̈ܐ ܐܝܬ ܗܘܐ ܠܢ ܓܘ ܫܢܬܐ ܒܪܫܘܢܐ ܚܠܡܬ ܐܝܬ ܗܘܐ. ܟܠ ܝܘܡܐ ܚܕ ܗܡܙܡܢܐ ܒܬ ܐܬܝ ܗܘܐ. ܘܩܐ ܕܝܢ ܝܠ̈ܐ ܙܥܘܪ̈ܐ. ܡܒܕܐ ܗܘܐ ܩܕ ܐܚܢܢ ܐܬܚ ܗܘܐ ܬܡܐ ܐܢ ܓܪܓܐ ܕܟܬܒܐ ܩܕܝܫܐ ܠܙܡ ܝܗܘܐ ܩܪܚ ܠܗܘܢ. ܚܘܪܙܐ ܡܚܕܪܚ ܠܗ، ܡܐܟ ܕܐܕܝܘܡ ܕܟܬܘܪ ܐܪܝܢ ܚܘܪܙܐ ܡܚܕܘܪܐ ܝܠܗ، ܩܐ ܕܝܢ ܡܢ ܣܪܘܝܬܢ ܡܘܠܦ ܠܗ ܡܘܬܒܐ. ܐܝܬܢ ܪܒܐ ܒܘܬ ܕܐܢܝ ܗܡܙܡܚ، ܐܝܢܐ ܐܝܢܐ ܦܪܨܘܦܐ ܗܘܐ ܩܕ ܥܠ ܕܝܝ ܪܒܐ ܟܪܡܬܝ ܝܠܗ. ܡܢ ܣܪܘܝܬܝ ܩܕܝܫܐ ܝܠܗ ܒܠܒܐ ܥܡܗ، ܣܒܒ ܟܠ ܟܬܒܐ ܕܐܬܘܪܝܐ ܦܠܛ ܗܘܐ، ܟܠ ܡܓܠܬܐ ܦܠܛ ܗܘܐ، ܟܠ ܪܘܙܢܡܐ ܦܠܛ ܗܘܐ ܬܡܐ، ܫܕܪ ܗܘܐ ܠܗ ܩܐ ܪܒܝ ܠܘܣܝ. ܪܒܝ ܠܘܣܝ، ܐܝܕܐ ܕܝܝ ܕܒܩܐ ܗܘܐ ܠܗ، ܐܢܐ ܓܢܬܐ ܕܒܩܢ ܗܘܐ ܠܗ، ܐܢ ܬܠܐ ܗܘܐ ܨܦܝܝ ܗܘܐ ܚܕ ܟܙܡܐ. ܓܢܬܐ ܕܒܩܐ ܗܘܐ ܠܗ، ܐܢܐ ܓܢܬܐ ܛܥܢܢ ܗܘܐ ܠܗ، ܟܠܒܠܢ ܗܘܐ ܠܗ، ܕܐܙܠ ܗܘܐ ܟܠ ܒܝܬܐ. ܙܒܢܢ ܠܗ ܐܗܐ ܟܬܒܐ، ܪܒܝ ܠܘܣܝ ܠܐ ܝܕܥܚ، ܠܐ ܡܨܝܐ ܩܪܚ. ܟܢܝܐ ܐܝ ܒܠܘܟܘܢ ܢܟܦܝܬܘܢ ܗܘܐ، ܩܡܘ ܠܐ ܝܬܘܢ ܠܫܢܘܟܘܢ ܠܝ. ܬܝܡܘܢ ܒܪܟܬܪܢ مدرسة ܡܠܦܚ. ܟܠ ܐܢܐ ܓܙܒܢܐ ܗܘܐ. ܐܝܢܐ ܐܢܐ ܥܕܢܐ 13 ܫܢ̈ܐ ܗܘܐ، ܚܕܟܡܐ ܡܢ ܕܐܢܝ ܪܘܙܢܡ̈ܐ، ܚܕ ܡܢܗ ܐܝܢ ܕܝܪܘܫܢ ܝܗܘܐ، ܚܕ ܡܢܗ ܓܘܢܢ ܐܫܘܪܝ، ܠܐܟܐ ܐܝܬܠܢ ܡܠܦܢܐ ܗܢܝܒܘܠ، ܟܠܢ ܐܝܬܠܝ، ܟܠ ܐܝܬܠܝ ܚܕ ܡܢܕܝ ܡܥܓܒܢܐ. ܒܝܕܥܝܐ ܝܠܗ ܨܦܝܝ ܒܘܬ ܡܘ ܗܡܙܡܢ. ܐܢܝ ܪܘܙܢܡ̈ܐ ܟܐ ܦܝܫܝ ܗܘܘ، ܐܢܐ ܟܠܢ ܓܘ ܐܪܘܪܐ ܟܠܢ ܗܘܐ. ܐܢܝ ܪܘܙܢܡ̈ܐ ܕܒܩܢ ܗܘܐ ܠܗܘܢ ܒܐܝܕܝ، ܘܒܬܢܝ ܗܘܐ ܓܘܢܢ ܐܫܘܪܝ، ܐܝܢ ܕܝܪܘܫܢ، ܡܫܠܡܢ̈ܐ ܕܐܬܝ ܗܘܘ ܒܙܒܢܝ ܗܘܘ ܡܢܗ. ܐܢܐ ܗܠ ܚܕ ܝܘܡܐ، ܐܢ ܒܚܫܒܢ ܚܕܟܡܐ ܝܪܝܟܬܐ ܒܬ ܐܝܢܐ ܨܦܝܝ ܠܐ ܝܕܥܝܬܘܢ. ܚܕ ܝܘܡܐ ܚܙܐ ܠܝ ܐܢܐ ܚܕ policeman ܐܬܝܐ، ܐܡܝܪܗ ܩܕ جناب سروان، ܡܒܥܝ ܡܢܘܟ ܗܡܙܡܢ. ܩܐ ܕܝܝ ܠܐ ܒܠܐ ܟܠܢܬܪܝ ܗܠ ܕܗܝ police station. ܩܬܝ ܐܡܝܪܗ ܩܐ ܐܚܘܢܝ ܟܐ ܛܝܒܐ، ܐܚܘܢܝ ܫܡܘܐܝܠ ܩܕ ܡܘܢܕܝ ܠܐܟܐ general ܝܠܗ. ܐܡܝܪܗ ܩܡܘ ܐܢܐ ܙܒܘܢܐ، ܐܢܐ ܟܦܝܢܐ ܝܢ ܐܢܐ ܣܡܠܐ ܝܢܐ. ܗܝ ܥܕܢܐ ܗܘܐ ܩܕ ܐܢܐ ܐܚܪܢܐ ܟܠܐ ܠܝ ܡܢ ܕܐܢܝ. ܝܥܢܝ ܦܘܠܚܢܐ ܥܒܕܘܬܐ ܕܝܝ ܥܕܢܐ 13 ܫܢ̈ܐ ܦܪܩ ܠܗ. ܓܘ ܕܐܢܝ ܡܚܒܪ̈ܝܬܐ ܒܟܬܒܐ ܝܢܐ ܩܕ 50 ܫܢ̈ܐ. ܐܢܐ ܕܐܟܝ ܒܟܬܬܝ ܫܢ̈ܐ ܟܐ ܡܒܨܪ. ܫܢ̈ܐ ܕܝܝ ܡܒܨܪ، ܫܢ̈ܐ ܕܝܝ ܡܒܨܪ ܝܢܐ 20 ܫܢ̈ܐ، ܝܥܢܝ ܡܓܕ 70 ܫܢ̈ܐ ܐܢܐ ܒܝܬ. Anyway، ܠܐܟܐ ܠܐܟܐ ܗܡܙܡܬܐ ܒܝܠܗ ܡܬܪܚܝ ܫܢܬܝܪܐ ܓܘ ܐܣܝܬ ܘܫܚܟܐ. ܫܢܬܐ ܕ1956، ܝܢ 55 ܗܘܐ. ܡܢܚܐ ܐܪܕܚܢܐ ܡܝܫܐ ܙܝܙܕܐ ܘܕܟܬܘܪ ܫܡܥܘܢ ܐܘܪܫܢ، ܚܕ ܡܚܘܪܘܬܝ ܡܢ ܝܡܢܝ ܗܘܢ، ܐܬܐ ܠܗܘܢ ܗܡܙܡ ܠܗܘܢ ܒܘܬ ܡܕܪܫܬܐ ܕܐܝܬ ܗܘܐ ܠܢ ܗܝ ܥܕܢܐ ܬܙܐ ܡܕܪܣܐ ܕܫܘܫܢ ܦܝܫܬܐ ܗܘܐ ܫܘܪܝܬܐ، ܐܠܢ ܬܐ ܟܐ ܩܪܚ ܗܘܐ ܠܗ ܟܘܪܕܣܬܢ ܫܘܫܢ. ܫܢܬܐ 1956، ܐܗܐ ܝܗܘܐ ܫܟܠܐ ܩܕܡܝܐ ܕܐܚܢܢ ܡܢ ܫܘܫܛܐ ܓܪܝܫܐ. ܚܕܟܡܐ ܡܢ ܕܐܢܝ ܦܪ̈ܨܘܦܐ ܐܝܬ ܠܐܟܐ ܒܝܕܥܝܬܘܢ ܠܗܘܢ. ܐܗܐ ܡܝܩܪܐ ܡܢܚܐ ܡܝܫܐ ܙܝܙܕܐ ܝܠܗ، ܐܗܐ ܕܟܬܘܪ ܐܘܪܫܢ ܝܠܗ، ܐܗܐ ܐܢܢ، ܐܗܐ ܙܐ ܪܒܝ ܗܝܕܘ ܝܠܗ، ܪܒܝ ܗܝܕܘ ܗܝܕܘ. ܐܚܢܢ ܐܪܒܥܐ ܓܢܬ̈ܐ ܐܝܬ ܡܓܕ ܫܪܝܢܐ ܕܫܘܫܛܐ. ܫܘܫܛܐ. ܠܐܟܐ ܐܝܬܠܢ ܘܝܠܝܡ ܘܪܕܐ ܠܐܟܐ ܝܠܗ ܥܡܢ، ܦܘܠܘܣ ܣܠܡܣܝ، ܦܘܠܘܣ، ܠܐܟܐ ܨܦܝܝ ܠܐ ܡܚܙܝܐ. ܦܘܠܘܣ ܣܠܡܣܝ، ܦܘܠܘܣ ܣܠܡܣܝ ܒܬܪ ܚܕܟܡܐ ܫܢ̈ܐ ܐܕܝܘܡ ܒܚܙܝܐ ܝܘܢ ܒܚܕܝܐ ܝܘܢ ܐܬܝܐ ܝܠܗ ܠܐܟܐ، ܒܚܫܒܢ ܐܗܐ ܝܠܗ. ܦܘܠܘܣ ܣܠܡܣܝ ܝܗܘܐ boxer، ܝܗܘܐ champion. ܠܐܟܐ ܙܐ ܐܗܐ ܕܝܗܘܐ ܘܝܠܣܘܢ ܐܘܫܥܢܐ، ܐܗܐ ܚܕ champion ܐܚܪܢܐ ܕboxing ܝܗܘܐ. ܘܕܐ ܐܚܢܢ ܪܒܐ ܚܘܠܢ ܗܘܐ، ܣܒܒ ܐܝܬ ܗܘܐ ܠܢ ܡܚܝܢ̈ܐ. ܠܐ ܙܕܥܚ ܗܘܐ، ܠܐ ܙܕܥܚ ܗܘܐ ܡܢ ܐܚܪ̈ܢܐ ܡܢ ܚܘܝܕܐ. ܠܐܟܐ ܐܝܠܗ، ܠܐܟܐ ܝܠܗ ܐܗܐ دكتور. ܝܠܗ ܐܗܐ دكتور ܣܪܡܢ ܟܢܝ، ܝܠܗ ܟܠܙܝ ܗܘܐ ܓܘ ܐܣܝܘܬܐ. ܐܗܐ ܘܝܠܝܡ ܘܪܕܐ ܐܝܟ ܕܐܡܪܝ ܠܐܟܐ ܐܢܝ. ܐܗܐ ܝܗܘܐ ܫܟܠܐ ܩܕܡܝܐ ܕܫܘܫܛܐ. ܫܘܬܐܣ ܠܢ ܩܐ ܗܝܪܬܐ ܕܡܕܪܫܬܐ ܕܫܘܫܢ. ܡܓܕ ܪܒܐ ܗܝܪܬܐ ܕܝܬܐ. ܩܪܝܬܝ ܓܘܪܐ. ܒܬܪ ܚܕ ܥܕܢܐ، ܒܬܪ ܚܕ ܥܕܢܐ ܩܕ ܥܒܝܪܚ ܗܘܐ ܓܘ ܐܣܝܘܬܐ، ܓܘ ܡܕܪܫܬܐ ܒܝܬ ܨܘܒܐ ܕܐܣܝܘܬܐ، ܐܢܫ̈ܐ ܟܬܝ ܗܘܘ، ܝܕܥܢ̈ܐ ܟܬܝ ܗܘܘ، ܐܝܬ ܗܘܐ ܠܗܘܢ ܣܢܝܩܘܝܬ̈ܐ، ܝܐ ܒܘܩܪ̈ܐ، ܝܐ ܐܝܬ ܗܘܐ ܚܕܟܡܐ ܡܢܕܝܢ̈ܐ ܥܒܕܬ ܗܘܐ ܩܬܝܗܝ. ܐܚܢܢ ܫܠܒܠܚ ܗܘܐ ܠܗܘܢ ܥܠ hospital ܕܩܕ university ܟܦܠܚܚ ܗܘܐ، ܫܠܒܠܚ ܗܘܐ ܠܗܘܢ ܬܡܐ، ܐܢܝ ܫܘܠܢ̈ܐ ܟܥܒܕܚ ܗܘܐ ܠܗܘܢ. ܚܕ ܝܘܡܐ، ܚܕ ܝܘܡܐ ܚܕ ܡܢ ܚܙܡܢ̈ܝ، ܚܕ ܡܢ ܓܢܒܪ̈ܐ ܕܐܘܡܬܐ، ܐܬܐ ܠܗ ܒܝܬܢ ܐܡܝܪܗ ܩܕ ܒܥܝܢ ܗܡܙܡܢ ܡܢܘܟ. ܩܕ ܝܠܗ ܒܠܓܩܘܬܐ ܐܚܪܬܐ ܒܢܘܫܢ، ܚܕ ܟܝܣܬܐ ܦܘܠܛ ܠܗ، ܦܬܝܚܐ ܠܗ، ܡܠܝܬܐ ܗܘܐ ܝܠܚܝܬ̈ܐ ܡܠܝܐ ܡܢ ܕܡܐ. ܐܡܝܪܗ ܐܢܐ ܐܢܐ ܒܫܠܐ. ܐܟܐ ܐܣܝܐ، ܟܬܢܐ ܕܐܗܐ ܝܢ مثلا tuberculosis ܝܠܗ ܝܢ cancer. ܚܕ ܦܪܨܘܦܬܐ ܐܝܬ ܗܘܐ ܠܢ ܓܘ ܒܝܡܗܝܐ اجتماعي ܟܦܠܚܐ ܗܘܐ، technician ܝܗܘܐ ܩܐ X-ray. ܐܢܐ ܡܢ ܬܡܐ ܫܩܝܠܢ، ܠܒ ܠܗܘܢ X-ray ܫܩܠܢ، ܐܝܢܐ ܚܕ ܡܢܕܝ، ܚܕ mask ܓܘ ܪܬܘܟܐ. ܡܢ ܬܡܐ ܬܝܒܚ ܬܟܣܝ ܚܝܫܚ ܟܣ دكتور ܣܪܟܝܣܝܢ. ܣܪܟܝܣ ܣܪܟܝܣܝܢ ܝܗܘܐ chest surgeon. ܡܘܬܡܚ ܠܢ، operation ܥܒܕ ܠܢ، ܗܝܟ ܐܢܝ ܬܪܝ ܡܪ̈ܥܐ ܠܝܬ ܗܘܐ، ܐܢܐ ܠܐ ܝܘܢ ܓܘ technicality ܕܐܢܐ ܥܒܪܢ، ܟܠ ܡܢܕܝ ܦܪܚ ܠܗ. ܐܢܐ ܐܪܒܥܐ ܝܘܡܢ̈ܐ ܕܡܝܟܢ ܬܡܐ ܟܣ ܓܘ hospital. ܓܘ ܩܪܒܐ ܕܦܢܐ ܡܢܗ ܐܘܢ ܗܫܝܪ. ܬܚܡܢܬܐ ܐܬܐ ܠܗ ܥܠܝ ܩܕ ܪܒܐ ܨܦܝܝ ܐܗܐ ܚܙܡܝ ܝܗܘܐ ܒܝܕܥܝܐ ܝܗܘܐ ܐܬܐ ܠܗ ܐܗܐ ܗܝܪܬܐ. ܝܢ ܐܝܬܢ ܚܙܡܢ̈ܐ ܕܐܢܝ ܐܣܟܘܠܝ̈ܐ ܐܚܪ̈ܢܐ ܓܘ ܐܣܝܘܬܐ. ܕܐ ܒܣ ܡܘܕܝ ܐܢ ܐܢܫ̈ܐ ܡܣܟܢ̈ܐ ܕܝܗ. ܚܕ ܕܘܟܬܐ ܐܝܬ ܗܘܐ ܓܘ ܬܗܪܢ ܬܚܪܝܬܘܢ دروازه قزوین، ܪܒܐ ܐܝܬ ܗܘܐ ܐܢܫ̈ܐ ܡܣܟܢ̈ܐ. ܬܚܡܢ ܠܢ ܐܡܝܪܝ ܩܕ ܕܐܟܝ ܐܚܢܢ ܚܕ ܡܢܕܝ ܥܒܕܚ ܩܐ ܕܐܢܝ ܐܢܫ̈ܐ ܡܣܟܢ̈ܐ. ܐܬܐ ܠܝ ܡܘܝܐ ܠܝ ܓܘ ܫܘܫܛܐ، ܫܘܫܛܐ ܐܡܪܢ ܐܚܢܢ ܗܙܪ ܝܘܚ. ܠܘܒܠܐ ܠܢ ܓܘ ܡܕܪܫܬܐ، ܒܝܬ ܨܘܒܐ ܕܐܣܝܘܬܐ ܐܬܘܪ̈ܝܐ ܐܣܟܘܠܝ̈ܐ ܗܘܐ ܓܡܝܥ ܠܢ ܟܠ ܣܘܙܓܪ، ܚܕ ܐܪܚܘܝܬܐ ܫܘܫܛܐ ܝܗܒܠܗ ܙܘܕܐ ܡܢ 2000 ܓܢܬ̈ܐ ܓܘܗ. ܚܕܟܡܐ ܝܘܬܪ ܙܘܙ̈ܐ، ܓܘܪܐ ܙܘܙ̈ܐ ܡܩܝܡ ܠܢ، ܘܐܝ ܒܝܬ ܕܪܡܢܬܐ ܟܬܢܚ ܗܘܐ ܠܗ ܐܚܢܢ، درمانگاه ܟܬܢܚ ܗܘܐ ܠܗ، clinic، ܫܘܬܐܣܐ ܠܢ ܩܐ ܕܗܘ ܡܛܝܬܐ ܕܐܠܕܢܝ. ܕܡܓܕ ܚܕ ܚܠܡܬ ܪܒܐ ܓܘܪܬܐ ܗܘܐ ܩܐ ܡܠܬ. ܕܢܝܐܝܠ ܬܘܢܝ ܠܗ ܡܬܚܝ، ܩܫܚܢܢ ܝܐ ܩܕ ܚܪܬܐ ܗܘܐ ܠܗ ܡܪܝ ܕܢܚܐ ܗܘܐ ܠܗ ܬܡܐ ܝܘܡܐ ܩܕܡܝܐ ܐܚܢܢ ܕܘܟܬܐ ܝܘܚ ܗܘܐ ܠܕܗܘ ܛܒܩܐ ܬܪܝ درمانگاه، ܐܬܐ ܠܗ ܬܡܐ، ܐܝ ܒܣܝܡܐ ܥܕܬܐ ܕܡܕܢܚܐ ܗܝܘܪܐ ܗܘܐ ܚܕܟܡܐ ܒܕܗܝ ܟܪܝܐ ܕܗܝ ܕܘܟܬܐ ܐܝܬ ܗܘܐ ܠܢ. ܟܬܒܐ ܠܝܬ ܗܘܐ ܠܢ، internet ܠܝܬ ܗܘܐ، communication ܠܝܬ ܗܘܐ، ܐܙܠ ܡܫܟܚܬ ܠܢ. ܐܢܐ ܡܢ ܬܠܬܐ ܥܕܢܐ ܦܠܛܚ ܗܘܐ ܡܢ university، ܟܠܙܢ ܗܠ ܣܥܬ 6 ܒܬܪ ܟܬܪܐ. ܣܥܬ 6 ܒܬܪ ܟܬܪܐ، ܬܠܬܐ ܥܕܢܐ ܒܣ ܦܪܝܫܐ ܒܫܚܠܢ ܗܘܐ، ܐܙܠܢ ܗܘܐ ܥܠ parliament ܕܐܝܪܢ، مجلس شورای ملی، ܐܝܬ ܗܘܐ ܠܗܘܢ ܚܕ ܒܝܬ ܟܬܒܐ ܪܒܐ ܫܦܝܪܬܐ، ܪܒܐ ܡܠܝܬܐ. ܟܠܗ ܐܢܐ ܚܝܫܢ ܒܐܡܐ ܝܘܡܢ̈ܐ ܐܢܐ ܚܝܫܢ ܬܡܐ، ܬܝܒܢ ܬܡܐ، ܗܠ ܕܘܪܝ ܗܘܐ ܠܢ ܟܢܐ ܬܡܐ، ܡܢܕܪܫ ܬܠܬܐ ܒܣ ܓܪܓ ܠܘܩܢ ܘܐܬܢ ܕܟ. ܕܡܓܕ ܪܒܐ ܙܚܡܬ ܓܫܝܐ. ܐܝܢܐ ܡܥܢܝܐ ܝܠܗ ܩܕ ܠܐ ܝܠܗ ܡܢܕܝ ܕܚܩܪܬܐ، ܐܝܢܐ ܓܘ ܕܐܢܝ ܡܢܕܝܢ̈ܐ ܓܪܓ ܗܘܝ ܠܘܟ ܕܒܚܬܐ. ܠܐ ܕܒܚܬܐ، ܠܝܬ ܡܘܡܟܢ ܫܘܠܢ ܕܝܢ ܐܙܠ ܩܕܡܐ. ܚܕ company، ܚܕܟܡܐ ܫܟܠ̈ܐ، ܚܕ ܬܪܝ ܫܠܡ ܡܘܫܟܚ ܠܝ، ܐܝ ܕܐܟܐ ܩܕ ܪܒܐ ܡܘܫܟܚܢܬܐ ܗܘܐ، ܪܒܐ ܒܝܚܟܝܬܘܢ، ܐܝܢܐ ܫܟܠܐ ܠܝܬܢ، ܠܐ ܡܘܝܐ ܠܝ. ܚܕ ܡܢ company ܓܘ ܬܗܪܢ ܝܗܘܐ، ܒܫܡܐ ܕSandoz ܡܢ Switzerland. ܚܕ ܚܒܪܐ ܐܝܬ ܗܘܐ ܠܝ ܦܘܠܚܢܐ ܗܘܐ ܬܡܐ. ܐܬܐ ܠܗ ܩܬܝ ܐܡܝܪܗ، ܐܢܐ ܒܛܠܒܢ ܚܕ ܦܪܨܘܦܐ ܕܫܓܪܕ ܐܘܐ. ܐܝܓܗ ܐܢܐ 3 ܫܢ̈ܐ، 4 ܫܢ̈ܐ ܡܢ ܩܕܡ ܕܐܢܝ ܫܓܪܕ. ܐܡܝܪܗ ܐܢܐ ܡܪܝܙܢ ܩܕ ܐܢܬ ܒܠܒܠܝ ܠܘܟ ܥܠ Switzerland. ܬܠܬܐ ܝܪ̈ܚܐ ܬܡܐ، ܦܠܚܬ ܓܘ ܕܗܝ، ܝܥܢܝ ܒܬ ܥܒܕ ܓܘ ܕܗܝ drug company، ܩܕ ܕܪܡܢܢ ܛܪܘܣܢ. ܥܒܕ part of research، ܠܫܢܐ ܕܦܪܢܣܐ ܒܝܠܦܬ، ܗܪ ܗܝ ܥܕܢܐ، ܡܢ ܬܡܐ ܙܐ ܗܘ ܟܬܒܐ ܒܨܡܢܝ ܠܗ، ܐܡܝܪܝ ܠܗ، ܐܢܐ ܒܥܝܢ ܐܗܐ، ܒܘܬ ܐܬܘܪ̈ܝܐ. ܐܡܝܪܗ ܐܘܐ ܡܢܕܝ ܒܝܠܘܟ ܟܡܐ ܣܟܝܦܐ. ܐܝܢܐ ܐܗܐ ܦܪܣܬ ܡܢܝ ܕܠܐ. ܐܡܝܪܝ ܠܗ، ܡܢ ܩܕܡ ܕܝܝ، ܢܚܐ ܓܘܪܓ ܡܠܟ ܝܘܢܢ ܟܬܝܒܐ ܗܘܐ، thesis ܟܬܝܒܐ ܗܘܐ ܥܠ ܩܢܘܢܐ ܕܐܬܘܪ̈ܝܐ، ܥܠ ܦܪܝܫܐܝܬ ܥܠ ܗܡܘܪܒܝ، ܩܢܘܢܐ ܕܗܡܘܪܒܝ. ܐܚܟܝ ܐܝܢܝ ܗܘܐ ܐܝ thesis ܩܕܡܝܬܐ ܩܕ ܒܘܬ ܐܬܘܪ̈ܝܐ ܗܡܙܡ. ܐܢܐ ܐܡܝܪܝ ܠܗ ܒܥܝܢ ܡܬܢ ܐܗܐ ܦܝܫܐ ܓܘ archives ܕuniversity، archives ܕmedical school، ܐܗܐ ܦܝܫܐ ܬܡܐ. ܕܢܝܐܝܠ ܓܪܝܣܦܝ ܕܩܬܝ ܐܝܢ type. ܐܗܐ ܝܠܗ، ܐܢܐ ܡܢ ܒܬܪ ܦܪܩܬܐ ܐܣܝܘܬܐ ܚܫ ܠܝ ܥܠ ܗܡܕܢ. ܓܘ ܡܪܣܚܢܐ ܕܐܡܪܝܟܝ̈ܐ، ܝܥܢܝ، ܐܢ ܕܟ ܩܪܝ ܗܘܐ ܠܗ ܒܝܡܪܣܬܢ ܡܣܝ، ܬܡܐ ܬܪܝ ܫܢ̈ܐ ܦܠܓܐ ܐܢܐ ܦܠܝܚܢ ܬܡܐ ܓܘ missionary hospital. ܐܚܢܢ ܡܢ ܣܘܪܝܬܢ، ܐܬܘܪ ܐܡܝܪܗ ܦܪܣܒܝܬܪܝܐ، ܡܢ ܣܘܪܝܬܢ ܐܚܢܢ ܩܘܪܒܐ ܒܝܚ ܡܢ ܕܐܢܝ ܡܫܢܪ̈ܐ ܕܐܡܪܝܟܝ̈ܐ. ܘܡܢ ܣܘܪܝܬܢ ܪܒܐ ܩܘܪܒܐ ܒܝܚ ܡܢܗ، ܐܢܐ ܗܡܫܐ ܓܘ ܠܒܝ ܗܘܐ ܟܬܢܐ ܐܢܐ ܒܥܝܢ ܚܕܟܡܐ ܫܢ̈ܐ ܕܚܝܘܬܝ ܡܘܪܢ ܠܗܘܢ ܐܝܟ ܚܕ ܡܫܢܪ. ܐܝ ܦܪܣܬ ܝܗܘܐ ܩܬܝ ܕܐܘܢܝܬܐ ܐܬܐ ܠܗ ܩܕ ܐܢܐ ܐܙܠܢ ܬܡܐ. ܠܐܟܐ ܚܕ ܟܠܦܬ ܝܠܗ ܐܡܪܝܟܝܬܐ، ܐܗܐ ܝܠܗ ܕܟܬܘܪ ܪܝܣ، ܚܕ ܝܘܒܐ ܕܠܙܪ ܣܦܝܟ ܬܚܪܐ ܕܬܡܐ ܐܘܠܓܐ ܒܝܬܘ. ܐܗܐ family ܐܬܝܐ ܗܘܐ، ܐܗܐ ܝܗܘܐ ܕܟܬܘܪ ܫܡܗ ܝܗܘܐ ܗܘܡܪ ܪܝܣ، ܐܗܐ ܐܬܝܐ ܗܘܐ ܠܗܡܕܢ، ܘܒܫܢ̈ܐ ܦܠܚ ܠܗ ܟܠ ܐܢܝ ܝܠܘܕ̈ܐ ܙܘܝܓܐ ܗܘܐ ܓܘ ܗܡܕܢ. ܟܠ ܕܐ ܫܡܢ̈ܐ ܥܠ ܕܐܢܝ tiles ܬܡܐ ܒܚܙܝܐ ܝܬܘܢ ܫܡܢ̈ܐ ܕܝܠܘܕ̈ܐ ܦܪܣܝ ܟܬܝܒܐ ܝܠܗ. ܚܕܟܡܐ ܐܝܬܢ ܐܢܫ̈ܐ ܩܕ ܟܬܢܝ ܣܡܝ ܩܐ ܕܐܢܝ ܡܫܚܕܢ̈ܐ، ܝܥܢܝ ܐܢܝ ܡܫܢܪ̈ܐ. ܐܝܢܐ ܕܡܓܕ ܝܗܘܐ ܐܢܫ̈ܐ ܕܘܟܢ ܓܢܝ. ܟܠ ܫܢ̈ܐ ܚܝܝܗܝ ܓܘ ܐܝܪܢ ܡܘܪܐ ܠܗܘܢ، ܝܠܘܕ̈ܐ ܓܘܪܘܣ ܠܗܘܢ، ܗܘܐ ܠܗܘܢ ܬܡܐ، ܓܘܪܘܣ ܠܗܘܢ ܬܡܐ. ܐܢܐ ܟܠ 4 ܫܢ̈ܐ ܝܢ 5 ܫܢ̈ܐ ܟܐ ܦܠܚܝ ܗܘܘ ܚܕ ܫܢܬܐ furlough ܟܐ ܐܙܠܝ ܗܘܘ، ܟܐ ܐܙܠܝ ܗܘܘ ܡܢܝܚܬܐ ܩܐ. ܐܢܐ ܐܙܠܝ ܗܘܘ ܬܡܐ ܟܐ ܚܕܪܝ ܗܘܘ ܓܘ ܥܘܡܪ̈ܢܐ، ܟܐ ܡܫܚܕܝ ܗܘܘ ܓܘ ܥܘܡܪ̈ܢܐ، ܩܕ ܡܕܥܝ ܗܘܘ ܣܢܝܩܘܝܬܐ ܕܐܢܝ ܡܢܕܝ hospital ܕܐܡܪܝܟܝ̈ܐ ܟܡܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܡܣܟܢ̈ܐ، ܘ ܟܐ ܛܠܒܝ ܗܘܘ ܗܝܪܬܐ، ܘܕܡܓܕ ܗܝܪܬܐ ܟܐ ܡܛܝܐ. ܕܟܬܘܪ ܪܝܣ، ܥܕܢܐ ܕܐܢܐ ܬܡܐ ܝܘܢ ܗܘܐ ܚܫ ܠܗ ܚܕ ܫܢܬܐ ܚܘܪܙܐ ܕܥܪܗ. ܕܥܪܗ ܐܬܐ ܠܗ ܗܘܡܙܡ ܠܢ، ܐܚܢܢ ܒܪܫܘܢܐ ܫܡܥܚ ܗܘܐ ܠܡܪܕܘܬܐ ܕܥܘܕܠܐ ܗܡܙܡܚ ܗܘܐ. ܐܡܝܪܝ ܡܘܕܝ ܡܢܕܝ ܣܘܕܢܐ ܐܝܬܠܘܟ، ܕܟܪܐ ܣܘܕܢܐ؟ ܐܡܝܪܗ ܚܫܢܐ ܚܕ ܥܘܡܪܐ، ܐܚܢܢ ܬܡܐ ܓܘ ܗܡܕܢ ܣܢܝܩܐ ܕܚܕ X-ray ܕܚܬܚ ܗܘܐ، ܡܢܕܝ X-ray machine ܕܚܬܚ. ܐܡܝܪܗ ܚܫܢ ܗܘܐ ܓܘ ܚܕ ܥܘܡܪܐ ܓܘ ܡܢܗܬܢ، ܩܕ ܪܒܐ ܡܪܐ ܙܘܙ̈ܐ ܗܘܐ، ܚܫܢ ܗܡܙܘܡܢ. ܐܡܝܪܗ ܐܢܐ ܬܡܐ ܐܬܐ ܠܝ ܟܠܝܢ ܠܥܠ ܗܡܙܘܡܢ، ܚܕ ܒܟܬܐ ܝܬܝܒܬܐ ܗܘܐ ܩܕܡܝ، ܟܠܗ ܓܘܪܝ ܬܦܪܐ ܒܕܡܝܐ ܗܘܐ ܪܒܐ، ܪܒܐ ܡܪܐ ܕܒܠܬ ܠܗ. ܐܡܝܪܗ ܐܝܐ ܗܝܢܘ ܗܪ ܗܕܟܐ ܕܘܙ ܥܠܕܝ. ܚܕܟܡܐ ܕܪܩܢܐ ܬܡܐ ܫܘܩ ܒܚܕ smile ܕܐܝܬ ܗܘܐ ܠܗ. ܐܡܝܪܝ ܐܗܐ ܒܬ ܗܘܝܐ ܡܪܐ ܙܘܙ̈ܐ، ܐܗܐ ܡܘܡܟܢ ܒܥܝܐ X-ray ܕܒܥܝܐ ܚܙܘܢܚ ܠܗ، ܐܗܐ ܒܬ ܕܘܟܢ. ܐܡܝܪܗ ܥܕܢܐ ܐܢܐ ܨܠܐ ܠܝ ܐܝܢ ܩܕܡܝܬܐ، ܗܘ ܓܪܓܐ ܩܕܡܝܐ ܐܬܐ ܠܗ. ܐܬܐ ܠܗ ܩܕܡܝܐ، ܐܡܝܪܗ ܐܢܐ ܕܚܫ ܠܝ ܐܚܢܢ ܒܕܗܘ ܗܝܒܝ ܩܕ ܒܙܒܢܐ ܠܗ. ܐܬܐ ܠܗ ܐܡܝܪܗ Doctor Rice, where did you buy your tie? ܘܐܗܐ ܝܗܘܐ ܩܐ ܕܝܢ ܚܕ ܡܢܕܝ ܡܓܚܟܢܐ، ܚܕܟܡܐ ܥܕܢܬ̈ܐ ܟܡܐ ܕܚܪܚ ܗܘܐ ܓܚܟܐ. ܪܝܣ ܐܬܝ ܠܗ ܠܐܟܐ ܫܘܬܦܘܬܐ ܗܡܙܘܡܢ ܗܘܐ ܒܘܬ ܡܢܚܐ ܕܪܒܝ ܘܝܠܝܡ. ܐܦܢ ܒܬܪ ܦܪܩܬܐ ܕܗܡܙܡܬܝ ܨܠܐ ܠܝ ܠܬܚܬ، ܬܪܝ ܚܢܝܡ̈ܐ ܐܬܐ ܠܗܘܢ، ܗܪ ܚܕ ܟܐ ܫܒܩ ܐܠܝ ܟܠܝܐ، ܒܣܦܪܐ ܗܘܐ ܐܢܝ ܕܐܢܐ ܗܡܙܘܡܐ ܝܘܢ ܡܢܗ، ܐܙܠܝ. ܐܢܝ ܦܪ̈ܨܘܦܐ ܚܫ ܠܗܘܢ، ܐܢܝ ܬܪܝ ܦܪ̈ܨܘܦܐ ܐܬܐ ܠܗܘܢ، ܡܚܪܝܬܐ ܠܐܟܐ ܝܬܘܢ، ܐܢܐ ܪܒܐ ܡܘܒܣܡܢ ܒܝܘܟܘܢ. ܐܬܐ ܠܗܘܢ ܐܡܝܪܗܘܢ، ܕܟܬܘܪ ܦܘܠܝܣܝܢ، ܐܢܐ ܟܬܒ̈ܘܟ ܡܝ ܟܣܒܝ. ܒܐܘܕܝ ܙܒܢܐ ܟܬܒ̈ܝ ܚܝܢ. ܐܗܐ ܚܕ ܫܟܠܐ ܝܠܗ، ܠܝܬ ܠܢ ܙܒܬܘܬܐ ܕܝܢ ܝܐ ܦܪ̈ܛܝܐ، ܐܚܢܢ ܦܪ̈ܛܝܐ ܝܐ ܗܣܩܢ. ܐܢܐ ܝܗܘܐ ܥܘܡܪܐ ܕܗܡܕܢ، ܩܬܘܠܝܩܝܐ، ܚܕ ܥܘܡܪܐ ܚܕܬܐ ܒܢܝܐ ܝܗܘܐ. ܘܐܗܐ ܫܟܠܐ ܐܢܐ ܠܐܟܐ ܡܚܙܘܝܐ ܝܘܢ، ܣܒܒ ܩܐ ܕܝܝ ܪܒܐ ܒܣܝܡܘܬܐ ܐܝܬ ܠܝ ܒܕܐܗܐ ܫܟܠܐ، ܦܪܝܫܐܝܬ ܩܐ ܐܚܘܢܘ̈ܬܢ ܩܬܘܠܝܩܝ̈ܐ. ܐܝܬܢ ܚܕܟܡܐ ܦܪ̈ܨܘܦܐ ܠܐܟܐ ܩܕ ܝܕܥܝܬܘܢ ܠܗܘܢ، ܐܘܐ ܝܗܘܐ ܩܫܐ ܝܘܚܢܢ ܩܕ ܗܘܐ ܠܗ ܡܪܝ ܝܘܚܢܢ ܓܘ ܥܘܡܪܐ، ܠܐܟܐ ܐܗܐ ܝܠܗ ܡܢܕܝ ܕPope، ܝܐ، ܡܢܕܝ ܕPope. ܐܗܐ ܝܠܗ ܡܪܝ ܙܝܥܐ ܕܫܬܘ، ܘܐܘܐ ܙܐ ܘܪܝ، ܘܝܠܗ ܒܚܙܝܐ، ܥܠ ܘܪܝ ܐܝܬܢ ܡܪܝ ܦܘܠܘܣ ܫܝܚܘ، ܚܕ ܡܢܕܝ ܬܡܐ. ܘܐܗܐ ܝܠܗ ܪܒܝ ܐܝܣܚܩ ܐܘܪܫܘ، مدير مدرسة ܓܘ ܗܡܕܢ. ܐܢܐ ܙܐ ܠܐܟܐ ܕܦܢܘ ܩܐ ܕܝܢ ܫܝܬܐ ܚܫܒܐ ܬܡܐ. ܐܚܝ، ܩܐ ܫܝܬܐ ܬܫܥܝܬܢܝܐ ܘܐܡܪܝ ܪܒܐ ܩܬܘܠܝܩܝ̈ܐ ܡܒܣܡܝ ܚܙܝ ܠܗܘܢ ܐܦ. ܗܡܕܢ، ܓܘ ܗܡܕܢ، ܥܘܡܪܐ ܕܦܪܣܒܝܬܪܝܐ ܒܠܫܢܐ ܦܪܣܝ. ܟܐ 5% ܝܗܘܐ ܐܬܘܪ̈ܝܐ، ܐܚܪ̈ܢܐ ܝܗܘܐ ܠܐ ܐܬܘܪ̈ܝܐ. ܘܐܗܐ ܝܗܘܐ ܫܘܬܐܣܐ ܕܓܒܢܬܐ ܕܥܘܡܪܐ ܕܗܡܕܢ. ܘܠܐܟܐ ܒܚܙܝܬܘܢ ܝܘܒܪ ܕܠܙܪ ܗܪ ܗܕܟܐ ܠܚܘܝܡܐ ܣܘܕܢܐ. ܡܘܣܩܠ ܟܕܪܢ. ܘܠܐܟܐ ܚܕ ܡܝܩܪܬܐ ܐܘܠܓܐ، ܚܢܝܡܐ ܐܘܠܓܐ ܣܠܡܣܝ، ܠܐ ܝܠܗ ܠܐܟܐ، ܐܝܢܐ ܐܝ ܝܗܘܐ ܡܠܦܢܬܐ ܕܐܢܝ ܡܫܢܪ، ܟܐ ܡܠܦܐ ܠܗܘܢ ܠܫܢܐ ܦܪܣܝ. ܠܐܟܐ ܝܠܗ ܪܒܝܟܐ، ܐܗܐ ܝܠܗ ܕܟܬܘܪ ܓܢܐ، ܓܘܪܚ. ܕܟܬܘܪ ܓܢܐ ܐܝܒܙ، ܡܝܩܪܬܐ ܪܒܝܟܐ ܡܢ ܠܘܣ ܐܢܓܠܣ ܐܬܝܬ ܠܗ، ܐܗܐ ܝܗܘܐ ܓܢܐ، ܓܘܪܚ ܐܝܕܢ. ܐܢ ܐܬܐ ܠܝ ܚܙܐ ܠܝ ܠܐܟܐ ܐܝܬܢ ܩܘܪܒܐ 40، 50 ܓܒܢܩܐ ܐܬܘܪܝܐ. ܥܘܡܪܐ ܦܪܣܝ ܒܓܠܐ ܠܫܢܐ، ܐܡܪܝ ܬܝܡܘܢ، ܚܕ ܡܓܘܡܐ ܠܝ ܐܡܪܝ ܬܝܡܘܢ، ܐܢܐ ܒܥܝܢ ܐܬܢ ܗܡܙܡܢ ܩܐ ܕܝܘܟܘܢ. ܐܬܐ ܠܝ ܗܡܙܡ ܠܝ ܐܡܪܝ ܩܡܘ ܠܫܢܐ ܠܐ ܝܬܘܢ ܒܝܠܦܐ؟ ܟܠܗ ܐܡܪܘܢ ܒܝܠܦܚ. ܟܠܙ ܡܘܬܒܐ ܠܢ ܬܡܐ. ܐܢܐ ܠܐ ܝܘܢ ܓܘ detail ܟܠܙ، ܬܡܐ ܕܐ ܚܕ ܡܪܝܫܐ ܪܒܐ ܓܘܪܐ ܩܐ ܕܝܝ ܝܠܗ، ܫܘܬܐܣܐ ܕܐ ܟܠܙ. ܐܝܢܐ ܠܝܦ ܠܗܘܢ. ܐܢܝ ܗܘ ܡܢܕܝ ܐܚܪܢܐ ܕܠܐܟܐ ܝܗܘܐ، ܐܢܐ ܩܪܐ ܠܝ ܩܐ ܕܗܘ ܓܒܐ ܕܐܘܡܬܢ ܚܙܡܢ ܒܒܐ ܒܛܠܓܢ. ܩܬܘ ܐܡܪܝ ܒܒܐ، ܐܢ ܒܣܡܐ ܠܘܟ ܚܕܟܡܐ ܟܬܒ̈ܐ ܬܙܐ ܦܘܠܛܐ ܠܗ ܡܠܦܬܐ ܕܠܫܢܐ. ܐܡܪܝ ܒܒܐ، ܐܢܝ ܟܬܒ̈ܐ، ܚܕܟܡܐ ܟܬܒ̈ܐ ܩܐ ܕܝܢ ܫܕܪ. ܚܕ ܓܘ operating room ܝܘܚ ܗܘܐ، ܐܢܐ ܡܢ ܕܐܗܐ ܕܟܬܘܪ ܪܝܣ ܡܘܝܕܐ ܠܗ، ܓܘ operating room ܝܘܚ ܗܘܐ، ܚܙܐ ܠܢ ܐܬܐ ܠܗܘܢ nurse ܐܡܪܘܢ ܕܟܬܘܪ ܦܘܠܝܣܝܢ، ܚܕ ܡܢ ܕܐܢܝ bus driver ܐܝܬܢ ܐܢܝ ܕܘܢ ܬܗܪܢ ܟܐ ܐܙܠܝ ܗܘܘ ܠܡܕܝܢܬ̈ܐ ܐܚܪ̈ܢܐ، ܬܪܣܝ ܗܘܘ ܡܢܕܝܢ̈ܐ ܐܚܪ̈ܢܐ. ܐܡܪܘܢ ܚܕ ܡܢ ܕܐܢܝ ܐܬܐ ܠܗ ܕܦܢܐ ܥܠ ܬܪܥܐ ܕhospital، ܚܕ bag ܡܘܝܐ ܠܗ ܩܬܘܟ، ܠܐ ܝܠܗ ܝܗܒܐ ܩܬܢ. ܐܡܪܐ آقای بابا بدلاچین گفته به دست خودش بده. ܩܐ ܕܝܝ ܡܢ ܟܡܐ ܕܐܡܪܝ ܒܒܐ ܚܘܫ ܫܩܘܠ ܠܗ. ܐܘܢ ܐܬܐ، ܠܐ ܡܕܡܘܝ ܒܝܕܐ ܒܒܐ ܩܐ ܕܐܗܐ ܐܢܫܐ. ܐܝܬ ܟܠܢ مسافر، ܟܠ bus ܟܠܝܬܐ ܒܣܦܪܐ ܬܡܐ. ܒܥܝܐ ܐܙܠܝ ܡܬܝ ܫܘܠܢ، anyway, make it short. ܐܗܐ ܗܩܝܬܐ ܕܬܡܐ. ܐܗܐ ܡܕܪܫܬܐ ܗܠ ܫܢܬܐ 1963 ܩܕ ܐܢܐ ܬܡܐ ܝܘܢ ܗܘܐ، ܦܝܫܠܗ ܡܢ ܒܬܪ ܕܐܝ ܒܚܫܒܢ ܐܚܪܢܐ ܡܓܒܘܪ ܗܘܝܢ ܕܘܝ. ܡܢ ܗܡܕܢ ܬܪܝ ܫܢ̈ܐ ܦܓܪܐ ܦܠܚ ܠܝ ܓܘ ܗܡܕܢ، ܚܫ ܠܝ ܥܠ ܐܡܪܝܟܐ، ܐܬܐ ܠܝ ܐܡܪܝܟܐ. ܐܬܐ ܠܝ ܐܡܪܝܟܐ، ܚܫ ܠܝ ܐܝܟ ܡܘܕܟܪܐ، ܚܫ ܠܝ University Pittsburgh، ܟܡܐ ܫܢ̈ܐ ܬܡܐ ܗܘܐ residency، ܬܪܝ fellowship ܫܩܠ ܠܝ. ܐܢܐ ܚܫ ܠܝ University of Chicago. ܚܫ ܠܝ University of Chicago ܦܘܠܚܢܐ، ܟܐ ܐܙܠܢ ܥܘܡܪ̈ܢܐ ܦܪ̈ܝܫܐ ܕܝܢ. ܡܠܝ ܗܘܐ ܝܠ̈ܐ ܣܘܪ̈ܝܐ. ܟܠ ܗܡܙܘܡܐ English ܡܢ ܝܕܥ ܠܗ. ܚܕ ܡܩܬܠܝ ܡܪܝ، ܚܕ ܡܩܒܪܬܐ، ܐܘܬܐ ܚܕ ܡܢܕܝ ܡܬܐ، ܚܕ ܡܕܪܫ ܠܙܡ ܡܬܐ. ܚܕ ܡܩܒܪܬܐ ܒܨܡ ܠܢ ܠܘܒܠܢ ܓܘ ܕܐܢܝ ܥܘܡܪ̈ܢܐ، 150 ܓܢܬ̈ܐ ܫܒܬܐ ܐܚܪܬܐ ܐܬܐ ܠܗܘܢ ܐܣܟܘܠܝ̈ܐ. ܘܐܚܢܢ ܐܗܐ ܡܕܪܫܬܐ ܚܘܡܝܐ ܠܢ، ܠܐ ܐܙܠܢ ܪܒܐ ܒܪܐ، ܪܒܐ ܚܪܓܐ ܕܩܐ ܕܝܝ ܦܘܠܛ ܠܗܘܢ. Finally ܓܘ ܚܕ university ܩܐ ܕܝܢ ܕܘܟܬܐ ܝܗܒܠ ܠܗܘܢ، ܓܘ ܚܕ college ܕܥܒܕܢܐ، ܕܘܟܬܐ ܝܗܒܠ ܠܗܘܢ ܚܘܪܝ، ܫܡܐ ܟܘܡܐ ܕܒܥܝܚ ܡܦܠܚܚ ܬܡܐ، ܕܘܟܬܐ ܕܚܘܪܝ، parking ܡܢܕܝܢ̈ܐ، ܪܒܐ ܚܕܝ ܗܘܐ ܩܕ ܐܚܢܢ ܐܝܬ ܝܠ̈ܐ ܣܘܪ̈ܝܐ ܗܕܟܐ ܓܘ ܕܗܝ college ܒܚܕܪܐ ܒܡܢܕܝ. ܐܗܐ ܡܕܪܫܬܐ ܡܘܬܒܠܢ. ܐܝܢܐ ܡܢ ܩܕܡ ܕܐܗܐ ܓܪܓ ܐܢܐ ܐܗܐ ܡܢܕܝ ܡܕܟܪܢ ܒܐܡܪܐ ܐܗܐ ܗܘܐ. ܫܢܬܐ 1967 ܚܫ ܠܝ ܠܫܝܟܓܘ. ܬܠܬ ܫܘܬܦܝܬ̈ܐ ܐܝܬ ܗܘܐ ܠܢ ܓܘ ܫܝܟܓܘ. ܐܢܝ ܬܠܬ ܫܘܬܦܝܬ̈ܐ ܗܝ ܒܘܬ political reasons ܒܥܝ ܗܘܐ ܩܪܒܢܝ ܗܘܐ ܡܢ ܪܘܠܝܕܐ. ܐܢܝ ܓܡܥܝܬ̈ܐ ܥܒܕ ܗܘܐ ܡܢܕܝ، ܛܠܒ ܠܗܘܢ ܐܝܟ ܚܕ advisor، ܚܕ ܡܠܘܟܐ ܐܚܪܢܐ، ܠܝܬ ܗܘܐ ܠܝ ܐܢܐ ܗܕܐ ܡܢܕܝ ܟܐ ܚܡܠܢ ܗܘܐ. ܐܬܢ ܬܡܐ ܓܡܥܝܬ̈ܐ، ܐܢܐ ܡܘܚܫܚ ܠܝ ܬܡܐ، ܐܡܪܝ okay، ܕܘܠܗ ܚܘܝܕܐ ܒܐܬܝܐ، ܗܘ ܫܘܠܐ ܩܕܡܝܐ ܬܝܡܘܢ ܥܒܕܚ ܠܗ ܐܗܐ ܝܠܗ ܩܕ ܫܢܬܐ ܕܐܬܝܐ ܒܬܪ ܟܡܐ ܝܪ̈ܚܐ ܗܘܝܐ ܗܘܐ، ܓܘ، ܥܒܕܚ ܒܘܬ ܪܫ ܢܝܣܢ. ܒܘܬ ܪܫ ܢܝܣܢ ܕܥܕܢ ܚܝܫܢ ܗܘܐ ܠܫܝܟܓܘ، 50 ܫܢ̈ܐ ܕܫܘܬܐܣܐ ܕܫܝܟܓܘ ܗܘܐ، ܚܕ ܐܪܚܘܬܐ ܗܘܐ ܬܡܐ، ܡܢܚܐ ܓܘܢ ܢܡܪܘܕ ܝܗܘܐ ܡܚܕܪܢܐ ܕܚܘܪܙܐ. ܩܐ ܕܝܝ ܦܪܣܬ ܝܗܒܠܗ ܐܢܐ ܗܡܙܡܢ ܒܘܬ ܪܫ ܢܝܣܢ، ܘܐܢܢܩܝܘܬܐ ܕܪܫ ܢܝܣܢ. ܩܕ ܐܚܢܢ ܓܪܓ ܐܝ ܐܢܝ ܝܘܡܢ̈ܐ ܐܘܡܬܢܝ̈ܐ ܚܕ ܢܛܪܚ ܠܗܘܢ. ܐܢܐ ܬܡܐ ܗܡܙܡ ܠܝ ܒܘܬ ܕܐܝܢ، ܓܘ ܓܡܥܝܬ̈ܐ ܐܡܪܝ ܬܝܡܘܢ ܥܒܕܚ ܠܗ ܐܗܐ، ܘܠܐܟܐ ܫܢܬܐ ܕ1968، ܓܘ ܐܢܝ ܬܠܬ ܫܘܬܦܝܬ̈ܐ ܡܢ ܐܘܝܕܠܐ ܥܒܝܕ ܠܗܘܢ ܪܫ ܢܝܣܢ. ܚܕܐ ܠܐܟܐ ܝܠܗ Assyrian American Association، ܐܚܪܬܐ Assyrian National Effort، ܐܚܪܬܐ ܕܐ ܝܠܗ Social Club. ܘܝܠܝܡ ܒܪܕܐ ܠܐܟܐ ܝܠܗ ܚܕ ܡܢ ܕܐܢܝ ܗܕܡ̈ܐ ܕܐ Assyrian National Effort ܝܠܗ. ܐܗܐ ܫܢܬܐ 68 ܐܢܝ ܐܚܢܢ ܪܘܫܡܐܝܬ ܓܘ ܡܢܕܝ ܓܘ ܫܝܟܓܘ، ܐܢܝ ܫܘܬܦܝܬ̈ܐ، ܪܫ ܢܝܣܢ ܡܘܥܒܪܢ ܓܘ ܚܘܪܙܐ. ܘܠܐܟܐ ܓܘ ܕܐܗܐ ܚܘܪܙܐ ܐܝܬ ܗܘܐ، ܗܘ ܚܘܪܙܐ ܠܡܕܐ ܟܡܐ ܡܩܪܝܢܐ ܝܠܗ، ܐܝܢܐ ܓܘ ܕܗܝ ܐܪܚܘܬܐ، ܐܪܚܐ ܕܐܝܩܪܐ، ܐܪܚܝܬܐ ܕܐܝܩܪܐ ܝܗܘܐ ܙܪܝܦܐ ܚܢܢ ܒܟܬܐ ܕܐܓܐ ܦܛܪܘܣ. ܘܪܒܝ ܘܝܠܝܡ ܕܢܝܐܝܠ ܙܐ ܝܗܘܐ ܗܡܙܡܢܐ ܓܘ ܕܗܘ ܠܝܠܐ. ܐܝܬܠܢ ܕܟܪܐ ܒܣܝܡܐ ܡܢ ܕܐܝܐ، ܐܝܢܐ ܘܕܐܝܐ ܒܕܐܗܐ ܡܢ ܕܗܝ ܥܕܢܐ ܪܫܐ ܕܢܝܣܢ ܦܝܫܠܗ ܙܘܝܚܐ ܕܪܫ ܢܝܣܢ ܦܝܫ ܥܒܪܗ ܓܘ ܟܠ ܡܕܝܢܬ̈ܐ ܕܐܡܪܝܟܐ ܘܕܘܟܢ̈ܐ ܐܚܪ̈ܢܐ. ܐܝܬ ܗܘܐ ܠܢ ܡܕܪܣܐ ܝܗܘܐ ܩܘܪܒ ܐܗܐ ܡܕܪܣܐ ܓܘ ܫܝܟܓܘ ܫܘܬܐܣܢ، ܐܝܟ ܐܡܪܝ ܙܘܕܐ ܡܢ 150 ܐܝܬ ܗܘܐ، ܒܣ ܕܒܝܩܢ ܗܘܐ ܩܬܝܗܝ، ܒܣ ܒܠܒܠܡܢܝܐ ܠܗܘܢ ܡܢ ܒܬܘ̈ܬܝܗܝ ܘܫܟܐ ܘܫܟܐ. ܐܝܢܐ ܚܕ ܡܢܕܝ ܩܘܒܡ ܠܗ، ܡܢܝܢܐ ܕܐܣܟܘܠܝ̈ܐ ܒܨܪ ܠܗ، ܠܐ ܝܠܗ ܟܕܝܢ، ܐܝܢܐ ܐܢܝ ܥܕܢܐ ܕܐܣܟܘܠܝ̈ܐ ܒܨܪ ܠܗܘܢ ܐܗܐ ܗܘܐ ܠܐܟܐ ܚܕܟܡܐ ܦܪ̈ܨܘܦܐ، ܐܚܬܘܢ ܠܐ ܦܠܝܛ. Anyway، ܠܐܟܐ ܝܗܘܐ ܪܒܝ ܘܝܠܝܡ ܕܢܝܐܝܠ، ܚܕ ܝܘܡܐ ܐܬܐ ܠܗ، ܚܕ ܡܢ ܪܒܝ ܗܘܐ ܟܐ ܗܡܙܡ ܗܘܐ ܬܡܐ. ܐܗܐ ܝܠܗ ܡܝܩܪܐ ܙܝܥܐ ܒܝܬ ܙܝܥܐ، ܪܒܝ ܙܝܥܐ ܒܝܬ ܙܝܥܐ، ܠܐ ܝܬܘܢ ܫܡܥܐ ܫܟܠ. ܐܗܐ ܡܢܕܝ ܓܘ ܡܕܪܣܐ ܝܬܝܒܐ ܗܡܙܘܡܐ. ܡܕܪܫܬܐ ܡܢܝܢܐ ܒܨܪ ܠܗ، ܥܒܘܕܝܬ̈ܐ ܚܕܟܡܐ ܒܨܪ ܠܗܘܢ. ܐܢܐ ܐܡܪܝ ܢܝܫܐ ܕܝܢ ܝܗܘܐ ܚܡܝܬܐ ܕܠܫܢܐ. ܐܗܐ ܝܗܘܐ ܗܘ dictionary ܕܡܪܝ ܬܐܘܡܐ ܥܒܕܘ، ܩܕ ܐܢܐ ܒܨܡܢ ܠܗ. ܘܐܗܐ dictionary ܐܢܐ ܚܙܝܢ ܗܘܐ ܓܘ ܐܦܝܣܐ ܕܕܟܬܘܪ ܐܫܪ ܡܘܪܕܚܢ. ܫܢܬܐ ܕ1954 ܚܙܝܘܢ ܠܗ. ܘܒܥܝܢ ܛܒܘܝܐ ܡܢ ܬܡܐ ܗܠ 1978 ܠܐ ܢܘܫܟܚ. ܗܠ ܚܣܝܘܬܐ ܕܡܪܝ ܐܦܪܝܡ ܚܡܝܣ ܐܬܐ ܠܗ ܠܫܝܟܓܘ، ܘܐܘܢ ܗܘ copy ܕܐܝܬ ܗܘܐ ܠܗ ܝܗܒ ܠܗ ܩܬܝ، ܘܐܗܐ reprint ܥܒܕ ܠܢ ܐܘܐ ܟܬܒܐ. ܫܢܬܐ ܕ1978. ܫܢܬܐ ܕ1982، ܐܗܐ ܟܬܒܐ ܕܓܪܡܛܝܩܐ ܕܝܘܚܢܢ ܡܘܫܐ ܩܕ ܝܗܘܐ editor ܕܟܘܟܒܐ ܓܘ ܐܘܪܡܝ، ܐܘܢ ܟܬܝܒܐ، ܐܗܐ ܒܨܡ ܠܢ ܪܫܐ. ܐܗܐ ܗܕܐ ܝܗܘܐ dictionary ܡܢܕܝ، ܬܘܪܨܡܢ ܕܡܪܝ ܬܐܘܡܐ ܥܒܕܘ. ܐܘ ܐܢܐ ܐܙܠܝ ܗܘܐ ܚܕ ܟܬܒܐ ܩܐ ܚܠܬܝ ܒܘܫ ܬܘܢܝܬܐ، ܐܝܬ ܗܘܐ ܠܗ ܟܬܝܒ̈ܬܐ ܓܘܗ، ܓܘܡܠ̈ܐ ܘܦܘܪܦܘܠܐ. ܐܢܐ ܬܠܬܐ ܟܬܒ̈ܐ ܫܢܬܐ ܕ1982 ܒܨܡܢ ܠܗ. ܐܗܐ ܝܠܗ ܟܬܒܐ ܕFlickering Light of Asia. ܐܗܐ ܝܠܗ، ܫܪ ܪܒܐ ܡܢܘܟܘܢ ܐܗܐ ܒܝܕܥܝܐ ܝܬܘܢ، ܝܠܗ ܟܬܝܒܐ ܒܝܕ ܩܫܐ ܝܘܠ ܘܪܕܐ. ܒܟܬܒܐ ܝܠܗ ܒܘܬ ܩܕܡܝܬ̈ܐ ܓܘ ܐܘܪܡܝ ܗܘܐ ܠܗܘܢ. ܐܗܐ ܟܬܒܐ ܐܢܐ ܙܥܘܪܐ ܝܘܢ ܗܘܐ، ܫܢܬܐ ܕ1939 ܗܕܟܐ، ܪܙܐ ܫܐ ܪܒܐ ܐܚܪܢܐ ܗܘܐ ܠܗ ܒܙܠܡܐ ܠܕܝܢ ܐܬܘܪ̈ܝܐ. ܚܕ ܚܒܪܐ ܡܘܝܐ ܠܗܘܢ، ܐܡܝܪܗܘܢ ܚܝܫܢܐ ܒܬ ܦܬ ܚܕܟܡܐ ܐܬܘܪ̈ܝܐ ܓܘ ܟܪܡܢܫܐ ܛܘܝܐ ܝܢܐ، ܒܬ ܐܬܝ ܒܝܬ ܕܝܘܟܘܢ ܕܒܬ ܛܥܝ ܠܗ. ܐܗܐ ܟܬܒܐ ܒܒܝ ܐܝܬ ܗܘܐ ܠܗ، ܡܘܬܝ ܠܗ ܓܘ ܒܘܚܪܝ، ܣܬܘܐ ܗܘܐ. ܡܘܬܝ ܠܗ ܓܘ ܒܘܚܪܝ ܡܘܩܕ ܠܗ ܥܡ ܟܬܒܐ ܐܚܪܢܐ. ܘܒܟܝܐ ܗܘܐ ܩܕ ܐܢܐ ܒܩܘܕܐ ܝܠܗ. ܐܢܐ ܐܡܝܪܢ ܡܐ ܚܕ ܝܘܡܐ ܐܢܐ ܐܗܐ ܟܬܒܐ ܡܚܢܐ. ܐܗܐ ܗܕܐ ܟܬܒܐ ܐܚܪܢܐ ܫܢܬܐ ܕ1990 ܦܝܫ ܠܗ ܒܨܡܢܐ. Professor Coakley. Professor Coakley، ܪܒܝ ܡܠܦܢܐ ܗܢܝܒܠ ܨܦܝܝ ܟܕܥ ܠܗ. Doctor Coakley ܐܬܐ ܗܘܐ ܠܫܝܟܓܘ، ܐܬܐ ܠܗ ܚܕܐ ܗܡܙܡܬܐ ܝܗܒ ܠܗ، ܝܠܐ ܐܬܘܪ̈ܝܐ ܪܒܐ ܩܛܠ ܠܗܘܢ ܒܝܗ. ܚܕܟܡܐ ܐܝܬ ܗܘܐ، ܠܐ ܝܕܥܢ ܓܕܝܕܐ ܡܘܕܝ ܝܗܘܐ. ܘܐܝܕܢ ܦܠܛܐ ܗܘܐ ܐܢܐ ܐܗܐ ܟܬܒܐ ܝܗܒ ܠܝ ܩܬܗ. ܐܗܐ copy. ܩܪܐ ܠܗ ܩܬܝ. ܐܡܝܪܗ ܐܗܐ Reverend ܝܘܠ ܘܪܕܐ ܐܝܡܢ ܡܝܬ ܠܗ، ܐܝܟܐ ܛܘܡܪܢܐ، ܐܝܟܐ ܡܢܕܝ ܝܠܗ. ܐܢܐ ܡܕܟܘܪܐ ܝܘܢ ܡܘܕܥܢܘܟܘܢ ܩܕ ܐܚܢܢ ܐܬܘܪ̈ܝܐ ܟܡܐ ܚܕܟܡܐ ܥܕܢܬ̈ܐ ܠܝܬ ܠܢ ܩܕܪܐ ܩܐ ܐܢܫ̈ܐ ܦܠܝܚ̈ܐ ܝܢܐ. ܐܢܐ ܛܘܒܝ ܠܝ ܠܐ ܡܘܫܟܚ ܠܝ. ܡܢ ܡܘܬܒܐ، ܡܢ Federation ܕܐܡܪܝܟܐ ܒܘܩܪܝ، ܩܐ ܟܠ ܡܕܝܢܬܐ ܒܢܘܫܗ ܒܢܘܫܗ ܒܘܩܪܝ، ܒܝܕܥܝܐ ܝܬܘܢ ܩܫܐ ܝܘܠ ܡܘܕܝ ܫܢܬܐ ܡܝܬ ܠܗ ܝܢ ܩܘܪܒܐ ܒܬ ܩܘܪܒܝ، ܠܝܬ ܗܘܐ ܚܒܪܐ. ܘܐܗܐ ܟܬܒܐ ܐܢܐ ܟܡܐ ܝܪ̈ܚܐ ܡܘܪܩ ܠܗܘܢ ܗܘܐ ܩܕ ܐܢ ܐܗܐ information ܐܢܐ ܫܩܠܢ ܗܘܐ ܠܐ ܡܬܢ ܗܘܐ ܠܗ ܓܘ ܟܬܒܐ، ܟܬܒܚ ܗܘܐ ܒܘܬ ܟܬܒܐ. ܘCoakley ܥܓܘܒܐ ܗܘܐ، ܕܐܟ Professor Coakley، ܩܕ ܕܐܟܝ ممكن ܝܠܗ ܐܢܫ̈ܐ ܠܐ ܝܕܥܝ ܒܘܬ ܕܐܗܐ ܡܢܕܝ. ܐܗܐ ܕܝܠܗ ܬܘܪܨܡܢ ܕܡܢܚܐ ܢܡܪܘܕ ܣܝܡܘܢܘ، ܫܡܫܐ ܐܬܘܪ ܡܘܕܟܪܐ ܒܘܬ ܕܝܗ، ܐܬܐ ܠܗ ܠܐܟܐ ܠܐܡܪܝܟܐ، ܒܨܡܢܬܐ ܕܥܒܕܐ ܢܦܠ ܠܗ ܩܕܠܝ. Anyway. ܐܗܐ ܒܘܬ ܕܐܗܐ ܡܓܠܬܐ. ܗܘ ܡܢܕܝ ܕܐܕܝܐ Francis ܪܒܐ ܬܘܢܝܐ ܝܠܗ. ܪܒܐ ܚܩܪ. ܐܢ ܐܕܝܐ ܐܢܐ ܒܥܝܢ ܩܐ Francis ܩܪܢ. ܬܪܝ ܡܢܝܢ̈ܐ ܩܕܡܬܐ ܩܕ ܦܠܛܐ ܗܘܐ، Doctor Edward ܥܒܕܝܫܘܥ، ܚܙܝܐ ܠܘܟܘܢ ܪܒܐ ܨܦܝܝ ܙܥܘܪܐ، ܘܝܩܪܬܐ ܐܪܝܢ ܐܝܫܥܝܐ ܓܘ ܕܗܘ ܡܢܝܢܐ ܩܕܡܝܐ ܐܝܬ ܠܗ ܚܕ article، ܝܥܢܝ ܐܝܕܢ ܬܙܐ ܫܘܪܐ ܠܗ ܟܬܒܬܐ. ܣܪܓܘܢ ܗܣܘ ܩܕ ܡܢ ܫܝܟܓܘ ܐܬܐ ܠܗ، ܠܐܟܐ ܠܐ ܝܠܗ ܝܬܝܒܐ، ܣܪܓܘܢ ܗܣܘ، ܐܬܘܪ ܗܘܡܙܡ ܠܗ ܒܘܬ ܕܝܗ، ܗܪ ܥܕܢܐ ܓܘ ܡܢܕܝ. ܬܪܝ ܡܢܝܢ̈ܐ ܦܠܝܛ ܠܗܘܢ ܟܠܝ ܠܗ ܡܓܠܬܐ، ܗܠ Francis ܘܪܒܝ ܕܢܝܐܝܠ ܒܢܝܡܝܢ ܫܘܬܐܣ ܠܗܘܢ ܓܘ ܡܓܠܬܐ، ܡܓܠܬܐ ܫܘܪܐ ܠܗ ܓܪܘܘܣܐ ܒܬܪ ܬܪܝ ܫܢ̈ܐ ܐܢܐ ܥܒܪܝ، ܝܥܢܝ ܛܠܒ ܠܗܘܢ ܡܢܝ، ܣܒܒ ܡܓܠܬܐ ܦܝܫܬܐ ܫܒܩܬܐ ܒܢܘܫܗ، ܩܐ ܕܝܝ ܡܘܬܒܐ ܠܗܘܢ ܒܩܕܠ ܕܝܝ ܗܘܢ ܗܘܐ ܩܐ ܕܐܗܐ. ܐܝܢܐ ܩܐ ܕܝܘܟܘܢ ܬܢܐ ܚܕ ܚܩܪܐ، ܪܒܐ ܐܢܫ̈ܐ ܕܚܙܐ ܠܗ ܪܒܐ ܟܐ ܚܩܪܝ ܠܗ. ܐܝܢܐ ܐܚܟܝ ܟܠܝܡܘܢ ܬܢܘܟܘܢ ܚܕ ܡܢܕܝ. ܓܘ ܡܢ ܟܠܗ ܫܘܬܦܘܝܬ̈ܐ ܕܓܘ ܐܡܪܝܟܐ، ܟܠܗ ܫܘܬܦܘܝܬ̈ܐ ܕܒܕܪ ܡܢ ܐܡܪܝܟܐ، ܚܕܐ ܫܘܬܦܘܬܐ ܗܕܡܝܘܬܐ ܕܡܓܠܬܐ ܠܐ ܝܗܘܐ ܫܩܠܬܐ. ܘܕܡܓܕ، ܕܡܓܕ، ܠܐ ܐܚܟܝ ܡܥܓܒܢܬܐ ܝܠܗ، ܐܝܢܐ ܡܦܫܡܢܬܐ ܝܠܗ. ܟܠܗ ܗܘܝܐ ܝܢܐ ܡܢ ܕܗܝ ܕܣܬܐ ܬܪܝ ܕܐܢܫ̈ܐ، ܬܪܝ ܐܢܫ̈ܐ ܩܕ credit ܫܩܠܝ. ܒܝܕܥܝܬܘܢ، ܕܡܓܕ ܠܐ ܝܠܗ ܡܥܢܝܐ ܗܘܝ ܒܣ ܐܝܟ ܒܣ. ܐܝܢܐ ܐܝܬ ܗܘܐ ܠܢ ܐܢܐ ܪܒܐ ܩܒܠܬܐ ܐܝܬ ܗܘܐ ܠܢ. ܟܠܗ ܐܢܝ ܚܕܟܡܐ ܫܘܬܦܝ̈ܬܐ ܒܪܚܫܐ ܕconvention 40، 50 ܫܘܬܦ، ܚܕ ܡܢܝܗܝ، ܚܕ copy ܡܢ ܕܐܗܐ ܠܐ ܝܠܗ ܫܩܝܠܐ. ܐܚܟܝ ܗܘܐ ܓܘ ܕܗܝ AUA Foundation، ܐܢܝ ܕܫܩܠܝ ܗܘܘ ܠܗ، ܐܝܡܢ ܟܡܬܝ ܗܘܘ ܠܗ، ܐܘ ܟܛܫܝ ܗܘܘ ܠܗ، ܐܢ ܐܚܪ̈ܢܐ ܟܠܗ ܬܡܐ ܗܘܘ، ܡܓܠܝܬ̈ܐ ܐܚܪ̈ܢܐ، ܐܝ ܟܛܫܝ ܗܘܘ ܠܗ، ܠܐ ܡܪܙܝ ܗܘܘ ܠܗ. Anyway. ܐܕܝܘܡ ܩܡܘ ܗܡܙܘܡܐ ܝܘܢ ܗܕܟܐ؟ ܗܠ ܕܐܢܝ ܫܢ̈ܐ ܐܚܪ̈ܝܐ، ܓܘ ܕܐܢܝ ܡܢܕܝܢ̈ܐ ܫܕܘܪܐ ܝܢܐ ܓܘ ܒܝܬܘܟ، ܐܗܐ ܒܝܬܐ ܙܒܢ ܠܗ investment ܓܘ ܕܐܗܐ building، ܘܐܕܝܘܡ investment ܠܐܟܐ ܓܘ ܕܐܢܝ stock، ܐܗܐ ܐܘ. ܐܢܐ ܟܐ ܝܗܘܐ ܐܢܐ garbage mail ܒܝܬܐ. ܐܕܝܐ ܒܝܕܥܝܬܘܢ ܚܕܝ ܡܘ ܝܠܗ ܒܐܬܝܐ؟ ܐܡܪܐ ܓܘ ܩܛܝ ܒܚܝܠܘܟ، ܐܝܕܐ ܡܝܬ ܠܘܟ، ܒܥܝ ܛܡܪܚ ܠܘܟ ܝܐ ܡܩܕܚ ܠܘܟ. ܒܘܬ ܕܐܗܐ ܥܕܢܐ ܩܘܪܒܢܬܐ ܝܠܗ، ܒܘܬ ܕܐܗܐ ܝܠܗ ܐܢܐ ܪܒܐ، ܠܐ ܐܚܟܝ ܒܦܫܝܛܘܬܐ، ܐܝܢܐ ܒܩܫܝܘܬܐ ܗܡܙܘܡܐ ܝܘܢ، ܫܪܪܐ ܓܪܦܫ ܬܘܢܝܐ. ܐܗܐ ܝܠܗ ܒܘܬ ܐܚܘܢܘ̈ܬܢ ܝܥܩܘܒܝ̈ܐ، ܐܚܘܢܘ̈ܬܢ ܡܥܪܒܝ̈ܐ. ܐܗܐ ܝܠܗ ܚܕ ܡܢ ܕܐܢܝ ܦܛܪܝܪܟܐ ܐܚܪܝܐ، 1957 ܡܘܢܝܚ ܠܗ. ܐܝܓܢܬܝܘܣ ܐܦܪܝܡ ܪܣ. ܐܗܐ ܝܗܘܐ ܚܕ ܦܛܪܝܪܟܐ، ܚܕ ܦܪܨܘܦܐ ܪܒܐ ܝܠܝܦܐ، ܪܒܐ ܟܬܒ̈ܐ ܟܬܝܒܐ. ܚܕ ܡܢ ܟܬܒ̈ܗ ܒܘܫ ܫܦܝܪܐ، ܒܘܫ ܡܢܕܝ ܝܠܗ ܐܗܐ ܟܬܒܐ. History of Syriac Literature and Science، ܠܫܢܐ ܕܥܪܒܝ ܝܠܗ ܬܡܐ، كتاب اللؤلؤ المنثور في تاريخ العلوم والآداب السريانية. ܐܗܐ ܪܒܐ ܫܦܝܪܐ ܟܬܒܐ ܟܬܝܒܐ ܝܠܗ، ܐܚܟܝ ܟܠ ܡܢܕܝ ܟܬܝܒܐ ܝܠܗ ܒܘܬ ܥܕܬܐ ܕܝܥܩܘܒܝ̈ܐ. ܘܓܢܗ ܕܓܢܗ ܐܡܪܐ ܐܢܐ ܗܝܟ ܡܢܕܝ ܠܐ ܡܕܟܘܪܐ ܒܘܬ ܥܕܬܐ ܕܢܣܛܘܪ̈ܢܝܐ. ܬܪܓܡܢܐ ܕܐܗܐ ܟܬܒܐ ܝܠܗ ܡܬܝ ܡܘܣܐ، ܠܐܟܐ، ܕܘܠ ܠܐܟܐ. ܡܬܝ ܡܘܣܐ. ܕܟܬܘܪ ܣܪܓܘܢ ܗܣܘ ܨܦܝܝ ܕܟܪܘ ܠܗ. ܡܬܝ ܡܘܣܐ ܐܬܐ ܠܗ ܦܝܫ ܠܗ ܟܝܕܐ ܥܠ ܫܝܟܓܘ ܒܚܕ ܦܪܨܘܦܐ ܓܘ ܫܟܠܐ ܡܚܙܢܐ. ܘܐܬܐ ܠܗ ܬܡܐ ܩܐ ܕܗܝ Academy Society ܐܝܬ ܗܘܐ ܠܢ ܚܕ ܗܡܙܡܬܐ ܝܗܒܠ ܠܗ، ܐܝܬ ܗܘܐ ܠܢ ܓܡܥܝܬ̈ܐ. ܚܕ ܡܢ ܕܐܢܝ ܓܡܥܝܬ̈ܐ ܠܐܟܐ ܝܠܗ، ܠܐܟܐ ܒܚܙܝܬܘܢ ܚܕܟܡܐ ܦܪ̈ܨܘܦܐ، ܐܗܐ ܕܘܠܗ ܡܢܚܐ ܕܪܒܝ ܕܢܝܐܝܠ ܒܢܝܡܝܢ، ܐܗܐ ܝܘܐܒ ܒܢܝܡܝܢ ܐܚܘܢܗ، ܐܗܐ ܝܠܗ ܫܡܗ ܕܟܬܘܪ ܘܠܝܕ ܗܢܕܘ، ܐܗܐ ܚܕ ܡܢ ܕܐܢܝ ܝܥܩܘܒܝ̈ܐ ܝܗܘܐ ܩܕ ܗܘܐ ܩܬܘܠܝܩܝܐ. ܚܕ ܡܢ ܐܢܫܐ ܪܒܐ ܦܪܨܘܦܐ ܕܘܟܢܐ، ܐܗܐ ܝܠܗ ܐܚܘܢܢ ܣܪܓܘܢ ܗܣܘ. ܠܐܟܐ ܐܬܝܐ ܝܠܗ. ܘܠܐܟܐ ܕܟܬܘܪ ܐܘܕܝܫܘ ܚܘܫܒܐ، ܠܐܟܐ ܝܠܗ ܥܒܕܘܠܡܣܝܚ ܣܥܕܝ، ܚܕܟܡܐ ܡܢܘܟܘܢ ܫܡܝܥܐ ܝܬܘܢ ܒܘܬ ܕܝܗ. ܐܗܐ ܝܠܗ ܕܟܬܘܪ، professor ܡܬܝ ܡܘܣܐ. ܐܗܐ ܕܐܢܝ ܠܐܟܐ ܟܣ. ܐܗܐ ܠܐܟܐ ܫܟܠܐ ܒܚܙܝܐ ܝܘܚ ܐܚܢܢ ܬܪܝ ܝܬܝܒܐ. ܡܬܝ ܡܘܣܐ ܒܪܘܢܗ ܝܬܝܒܐ University Chicago ܟܬܒܢ ܗܘܐ ܠܗ، ܐܝܢܐ ܬܦܩ ܠܝ ܒܒܒܐ ܠܐܟܐ ܡܢ ܩܕܡ ܐܢܐ ܟܬܒܬܐ ܐܚܟܝ ܝܘܚ ܫܩܝܠܐ ܚܣܦܐ ܒarticle ܟܬܒܐ. ܡܢ ܡܬܝ ܡܘܣܐ ܗܘܐ ܠܢ ܚܕ ܬܦܩܬܐ ܦܪܨܘܦܝܬܐ، ܬܪܝ ܓܢܬ̈ܐ. ܐܢܐ ܡܘܝܐ ܠܝ ܚܕ ܫܟܠܐ ܩܬܘ ܡܘܚܙܐ ܠܝ. ܐܗܐ ܫܟܠܐ ܝܗܘܐ ܗܠܢ ܬܘܡܣ، ܥܠܒܠܘܟܘܢ ܝܠܗ، ܝܗܘܐ reporter، White House reporter، ܐܝܟ ܕܐܡܪܬ ܫܢ̈ܐ ܗܘܐ، ܘܐܝܢܝ ܝܗܘܐ ܓܘܪܬܐ ܕܐܢܝ reporters، ܗܘ ܒܘܩܪܐ ܩܕܡܝܐ ܗܡܫܐ ܗܠܢ ܬܘܡܣ ܟܬܒܐ ܝܗܘܐ. ܐܝܢܝ ܚܕ ܕܐܢܝ ܣܘܪܝܝܐ ܝܥܩܘܒܝܐ. ܫܟܠܐ ܐܝܬ ܗܘܐ ܠܗ، ܟܠܝܬܐ ܠܗ ܩܐ ܚܕ ܥܘܡܪܐ، ܩܕ ܗܘ ܥܘܡܪܐ ܓܘܗ ܓܘܪܘܣ ܠܗ، ܐܡܪܐ، Assyrian Orthodox Church. ܫܟܠ diamond ܡܘܚܙܐ ܠܝ ܩܬܗ، ܐܡܪܝ ܡܬܝ، ܩܡܘ ܫܘܚܠܦ ܠܘܟܘܢ ܐܫ؟ ܡܬܝ ܡܘܣܐ ܓܘ ܡܘܨܠ ܝܗܘܐ lawyer. ܐܡܝܪܗ ܦܛܪܝܪܟܐ ܩܐ ܕܝܝ ܘܩܐ ܕܗܘ ܚܒܪܝ، ܚܕ ܚܒܪܘ ܐܚܪܢܐ ܫܡܗ ܡܚܠܛܐ ܠܐ ܝܠܗ ܡܕܟܪܐ. ܐܡܝܪܗ ܩܐ ܕܝܢ ܩܪܝ ܠܗ، ܚܫ ܠܢ ܥܠ ܕܡܣܩܘܣ. ܐܗܐ ܦܛܪܝܪܟܐ ܓܢܗ ܕܗܘ ܡܘܨܠܡܢܐ ܝܠܗ. ܚܫܒܢ ܐܢ ܠܐ ܝܘܢ ܒܚܠܛܐ ܫܡܗ ܩܕܡܝܐ ܕܣܢܚܝܪܝ ܝܠܗ. ܐܡܝܪܗ ܦܛܪܝܪܟܐ، ܐܡܝܪܗ ܩܐ ܕܝܢ، ܚܘܫܘܢ ܓܘ ܟܠܗ ܥܘܡܪ̈ܢܐ ܕܥܕܬܐ ܕOrthodox، Jacobite ܡܢܕܝ، ܐܡܝܪܗ ܚܘܫܘܢ ܓܘ ܕܐܢܝ ܥܘܡܪ̈ܢܐ ܗܡܙܡܘܢ. ܘܡܘܕܘܢ ܩܕ ܐܢܝ ܫܡܢ̈ܐ ܓܪܓ ܦܝܫܝ ܫܘܚܠܦܐ. ܐܡܪܐ ܐܬܐ ܠܢ ܐܡܪܝܟܐ، ܟܠ ܐܢܝ ܥܘܡܪ̈ܢܐ ܚܕܝܪܐ ܠܢ، ܗܡܙܡ ܠܢ ܬܡܐ. ܚܫ ܠܢ ܥܠ ܥܝܪܩ، ܟܠ ܥܘܡܪ̈ܢܐ ܚܕܝܪܐ ܠܢ. ܚܫ ܠܢ ܥܠ ܣܘܪܝܐ، ܟܠ ܥܘܡܪ̈ܢܐ ܚܕܝܪܐ ܠܢ. ܚܫ ܠܢ ܥܠ ܠܒܢܢ، ܟܠ ܥܘܡܪ̈ܢܐ ܒܫܡܐ ܫܘܚܠܦܐ. ܐܡܝܪܝ ܐܕܝܐ ܐܚܢܢ ܬܪܝ ܟܠܝܚ ܓܘ ܐܝܕܠܐ، ܩܡ ܐܝܕܠܐ، ܚܙܝܐ ܓܘ ܐܝܕܠܐ. ܐܡܝܪܝ ܩܬܝ، honestly ܬܢܝ ܩܬܝ، ܡܘܕܝ ܝܗܘܐ ܚܫܒܬܘܟ؟ ܘܩܡ ܟܠܘܟܘܢ ܬܢܘܝܢ، ܐܢܝ ܚܒܪ̈ܢܐ ܬܢܘܝܢ ܐܬܘܬܐܝܬ ܕܘܙ ܝܢܐ. ܡܬܝ ܡܘܣܐ ܐܡܝܪܗ ܪܒܐ، it was a mistake. ܐܡܝܪܗ it was a big mistake ܩܕ ܥܒܕ ܠܢ. ܐܢܐ ܚܕ ܡܢ ܚܕܟܡܐ ܡܢ ܕܐܢܝ ܐܚܘܢܘ̈ܬܢ ܝܥܩܘܒܝ̈ܐ ܬܘܢܝܢ ܗܘܐ ܩܬܝ، ܐܢܐ ܐܚܟܝ ܣܒܒ ܠܝܬ ܗܘܐ ܚܕ documentation، ܐܢܐ ܒܥܝ ܗܘܐ copy ܕܝܗ ܐܢܝ ܚܒܪ̈ܢܐ. ܣܒܒ ܝܕܥܝܬܘܢ ܐܝܬ ܐܕܝܐ ܕܝܢܐ ܥܪܒ، ܠܐ ܐܚܟܝ ܡܢܕܝ ܗܘܝܢܐ ܐܪܡܝܐ. ܡܢܝ ܛܠܒ ܠܗܘܢ ܚܕ ܓܘܪܐ ܐܢܐ ܐܗܐ ܡܢܕܝ ܡܘܕܢ ܗܘܐ. ܦܪܣܬ ܠܐ ܝܠܗ ܗܘܝܬܐ ܒܟܬܒܬܐ ܡܘܕܢ ܗܘܐ، ܐܝܢܐ ܓܘ ܕܐܗܐ ܝܘܡܐ ܗܡܙܡܘܢ ܐܗܐ ܡܢܕܝ. ܐܢܝ ܒܪܚܫܢܐ، ܐܢܝ tape ܐܢܫ̈ܐ ܐܚܪ̈ܢܐ ܒܚܙܝܐ ܝܢܐ ܘܐܢܝ ܠܐ ܒܝܕܥܝ. ܐܝ ܥܕܢܐ ܟܐ ܡܨܝ ܬܢܝ ܩܕ ܐܢܐ ܡܬܝ ܡܘܣܐ ܐܗܐ ܗܘܝܬ ܠܗ ܝܗܒܠܬܝ ܫܩܠܬܝ. ܗܘܐ ܠܗܘܢ ܚܕ ܡܒܘܥܐ، ܗܘ ܐܢܫܐ ܕܚܫ ܠܗ ܡܘܫܚܬ ܠܗ ܫܚܠܦܝ ܠܗܘܢ، ܐܬܝܐ ܝܠܗ ܦܫܝܡܐ ܝܠܗ، ܪܒܐ ܝܠܗ ܦܫܝܡܐ ܝܠܗ، ܐܡܪܐ ܚܠܛܐ ܪܒܐ ܓܘܪܐ. ܚܕܟܡܐ ܦܪܝܚ ܠܗ ܐܝܢܐ ܐܗܐ message ܐܢܐ ܓܪܓ ܡܢܛܢܗ ܩܐ ܡܠܬ ܕܝܢ. ܚܕܟܡܐ ܡܢ ܓܪܓܐ ܕܐܘܪܝܬܐ ܩܕ ܐܢܐ ܪܒܐ ܟܐ ܡܚܒܢ ܠܗܘܢ، ܠܐ ܚܕܝܪ ܠܗܘܢ ܩܬܘܟܘܢ. ܐܗܐ ܡܢ ܟܬܒܐ ܕܐܪܡܝܐ ܝܠܗ. ܐܪܡܝܐ ܐܡܪܐ ܐܢܐ ܝܢܐ ܚܒܪ̈ܐ ܕܟܬܒܐ ܕܫܘܕܪ ܠܗ ܐܪܡܝܐ ܢܒܝܐ ܡܢ ܐܘܪܫܠܡ، ܟܣ ܣܗܡܐ ܦܝܫܐ ܕܚܘܪܕܩܢܐ ܕܓܠܘܬܐ، ܘܠܟܣ ܟܗܢ̈ܐ، ܘܟܣ ܢܒܝ̈ܐ، ܘܠܟܣ ܟܠܗ ܛܝܦܐ ܕܢܘܒܠܗ ܒܓܠܘܬܐ ܢܒܘܟܕܢܨܪ ܡܢ ܐܘܪܫܠܡ ܥܠ ܒܒܠ. ܐܗܐ ܐܢܓܠܝܣܘ ܝܠܗ، ܩܐ ܕܐܢܝ ܠܐ ܝܕܥ ܠܗܘܢ ܐܢܐ ܡܘ ܐܡܪܢ، ܐܗܐ ܐܢܓܠܝܣܘ ܝܠܗ. ܐܢܐ ܝܗܘܕܝ̈ܐ ܐܝܟ ܩܪܝ ܠܗ Babylonian captivity. ܐܢܐ ܟܐ ܩܪܢ ܠܗ Babylonian prosperity. ܒܒܠܝ̈ܐ ܠܐ ܝܗܘܘ captive ܬܡܐ، ܐܬܐ ܠܗܘܢ ܝܘܠܦܢܐ ܫܠܦ ܠܗܘܢ، ܠܫܢܐ ܠܦ ܠܗܘܢ، ܗܠ ܐܕܝܐ ܕܐܢܝ ܐܬܘܬ̈ܐ ܕܟܬܒܝ ܠܗ ܒܝܗ ܟܐ ܩܪܝ ܠܗܘܢ ܐܬܘܬ̈ܐ ܕܐܫܘܪܝ، ܬܡܐ ܟܬܒ ܠܗܘܢ ܟܬܒ̈ܐ، ܗܠ ܕܐܝ ܟܬܒܐ ܠܗܘܢ ܓܘ ܒܝܬܐ ܡܠܟܝܐ، according to the Bible، ܕܢܝܐܝܠ ܐܢܝ ܟܠܗ ܥܒܪ ܠܗܘܢ ܓܘ ܒܝܬܐ ܡܠܟܝܐ. ܒܣ ܐܢܝ ܠܐ ܝܗܘܘ ܬܡܐ captive، ܠܐ ܝܗܘܘ ܝܣܝܪ̈ܐ. ܐܢܝ ܐܬܐ ܠܗܘܢ ܬܡܐ ܫܘ ܡܢܕܝ. ܐܪܡܝܐ ܐܡܪ ܠܗ ܒܢܝܡܘܢ ܒܬ̈ܐ. ܐܕܝܘܡ ܐܢܐ ܕܘܢ ܒܝܗ ܩܫܐ. Okay؟ ܫܩܠܬܐ ܕܘܢ. ܐܪܡܝܐ ܐܡܪܐ ܒܢܝܡܘܢ ܒܬ̈ܐ، ܬܘܒܘܢ. ܘܢܨܒܘܢ ܓܢܢ̈ܐ، ܝܥܢܝ ܟܪ̈ܡܢܐ. ܐܟܘܠܘܢ ܛܥܘܢܝܬ̈ܐ. ܐܪܡܝܐ ܐܡܪܐ ܦܠܘܚܘܢ. ܦܠܘܚܘܢ، ܒܢܝܡܘܢ ܒܬܘܟܘܢ، ܢܨܒܘܢ ܓܢܬ̈ܐ، ܐܟܘܠܘܢ ܡܢܝܗܝ، ܡܢ ܛܥܘܢܝܬ̈ܐ. ܠܐ ܝܠܗ ܒܐܡܪܐ ܚܘܫܘܢ ܥܠ welfare. ܠܐ ܝܠܗ ܒܐܡܪܐ ܥܝܢܘܟܘܢ ܗܘܝܐ ܠܒܪܓܫܐ ܕܒܢܬܪܢܐ ܡܢ ܣܘܦܪܐ ܕܢܘܟܪܝܐ ܘܐܚܬܘܢ ܗܘܝ ܠܘܟܘܢ ܬܘܪܣܝܐ. ܦܠܘܚܘܢ. ܒܐܡܪܐ ܫܩܘܠܘܢ ܒܟܬܬ̈ܐ. ܡܠܬ ܠܗܘܢ ܒܢܘܢ̈ܐ ܘܒܢܬ̈ܐ. ܫܩܘܠܘܢ ܩܐ ܒܢܘܢܘܟܘܢ ܒܟܬܬ̈ܐ، ܘܒܢܬܘܟܘܢ ܗܒܠ ܠܗܘܢ ܐܢܫ̈ܐ، ܝܥܢܝ ܡܓܒܪܘܢ ܠܗܘܢ. ܘܝܠܕܝ ܒܢܘܢ̈ܐ ܘܒܢܬ̈ܐ، ܘܙܘܕܘܢ ܬܡܐ ܘܠܐ ܒܨܪܝ. ܐܕܝܘܡ ܐܚܢܢ ܒܚܙܝܐ ܝܘܚ ܚܕ ܝܗܘܕܝܐ ܠܝܬܢ ܗܘܐ welfare. ܐܕܝܘܡ ܒܚܙܝܐ ܝܘܚ ܝܗܘܕܝ̈ܐ ܝܘܡܐ ܩܐ ܝܘܡܐ ܒܘܫ ܒܙܝܕܐ ܝܢܐ. ܐܚܢܢ ܐܢܐ ܩܡܘܕܝ ܡܢ ܟܬܒܐ ܩܕܝܫܐ ܠܐ ܝܘܚ ܦܠܘܛܐ ܗܡܙܡܚ ܒܘܬ ܕܝܗ؟ 2500 ܫܢ̈ܐ ܡܢ ܩܕܡ ܐܕܝܐ ܐܪܡܝܐ ܟܬܝܒܐ ܝܠܗ ܩܐ ܡܠܬܗ. ܩܡܘ ܠܐ ܝܘܚ ܒܝܠܦܐ؟ ܐܗܐ ܡܢܕܝ Rudolph، Professor Rudolph Mettzler، ܪܒܝ ܗܢܝܒܠ ܨܦܝܝ ܟܛܝ. Rudolph Mettzler ܚܕ ܟܬܒܐ ܟܬܝܒܐ ܝܠܗ ܒܠܫܢܐ ܕܠܡܣܬܐ. ܐܝܢܐ ܬܘܪܓܡܐ، title ܕܟܬܒܐ ܝܠܗ The History of Late Classical Syriac and Assyrian Literature. ܐܗܐ ܟܬܒܐ ܟܬܝܒܐ ܝܠܗ 1976، 42 ܫܢ̈ܐ ܡܢ ܩܕܡ ܐܕܝܐ. ܡܪܐ described his assessment of the literary achievement of the Assyrian people as, even with their tragic history, their internal divisions, and lamented dispersal to the four corners of the world, it would be difficult to find another small nation with the literary productivity to compare to the Assyrians. Amazing, ܠܐ ܝܠܗ؟ Amazing. ܐܗܐ ܝܠܗ 42 ܫܢ̈ܐ ܡܢ ܩܕܡ ܐܕܝܐ. ܡܘܕܝ ܐܕܝܐ؟ ܗܘܝܬܘܢ ܒܣܝܡ̈ܐ ܐܣܝܐ ܦܘܠܝܣܝܢ. ܐܝܬܠܝ ܗܒܝ ܐܗܐ ܪܡܫܐ ܠܐ ܗܘܐ ܚܕ ܕܟܪܐ ܡܢ ܚܕ legacy ܓܘܪܬܐ، ܗܘܝܐ ܫܪܝܬܐ ܕܚܕ legacy ܚܕܬܐ ܒܝܕ ܕܝܘܟܘܢ ܦܪ̈ܨܘܦܐ ܩܕ ܠܐܟܐ ܝܬܝܒܐ ܝܬܘܢ.